ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܘܗܪ ܓܘ ܫܘܪܝܐ ܕܚܘܪܙܐ، ܐܕܝܐ ܐܝܬܠܝ ܦܪܣܬ ܒܪܟܢ ܝܘܡܐ ܕܚܕܒܫܒܐ ܕܐܘܫܥܢܐ ܥܠ ܟܠܘܟܘܢ. ܗܘܐ ܒܪܝܟܐ ܐܗܐ ܝܘܡܐ، ܗܘܝܬܘܢ ܦܨܝܚܐ، ܚܕܝܐ ܘܣܠܡܬ. ܘܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܐܢܐ ܠܐ ܝܘܢ ܒܢܘܫܝ، ܘܓܘ ܥܡܝ ܝܠܗ ܡܝܩܪܐ ܣܡܝܪ ܚܘܫܒܐ، ܘܐܚܢܢ ܡܘܕܠܐ ܒܬ ܡܪܚܛܚ ܠܗ ܚܘܪܙܐ ܕܐܕܝܘܡ، ܘܗܡܘܢܐ ܝܘܢ ܟܠܘܟܘܢ ܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܗܐ ܒܪܢܡܐ ܕܐܕܝܘܡ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܘܠܐܟܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܟܠ ܚܘܪܙܐ ܕܗܓܝܢܐ ܕܐܬܘܪܝܐ ܚܝܐ ܩܕ ܒܐܬܝܐ ܝܢܐ ܠܐܝܬܘܬܐ، ܒܐܬܝܐ ܝܢܐ ܒܡܨܝܘܬܐ ܘܒܣܢܕܬܐ ܕܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕEngland. ܘܟܠ ܒܪܢܡܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ page ܕFacebook ܒܫܡܐ ܕܗܓܝܢܐ ܐܬܘܪܝܐ، ܥܠ website ܗܓܝܢܐ ܐܬܘܪܝܐ.com، ܘܗܡ ܗܕܐ ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܕܝܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܘܟܘܢ ܦܪ̈ܓܢܢ ܡܘܚܒ̈ܐ ܕܪܝܢ ܫܠܡܐ ܥܠ ܪܒܝ ܣܡܝܪ، ܘܫܒܩܢܘܟܘܢ ܥܡ ܡܝܩܪܐ ܣܡܝܪ ܚܘܫܒܐ. ܘܡܢ ܒܬܪ ܗܕܐ ܟܝܕܚ ܠܗ ܐܪܚܢ ܡܘܚܒܐ ܓܘ ܚܘܪܙܢ. ܗܩܬ ܪܒܝ ܣܡܝܪ. ܒܢܝ̈ ܐܘܡܬܝ ܚܒܝܒ̈ܐ، ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܦ ܐܢܐ ܡܢ ܓܒܐ ܕܓܢܝ ܡܩܪܘܒܢ ܚܕ ܫܠܡܐ ܩܬܘܟܘܢ، ܘܐܚܢܢ ܐܡܝܢܐܝܬ ܚܕܝܐ ܝܘܚ ܕܬܦܩܚ ܒܝܘܟܘܢ ܓܘ ܚܘܪܙܐ ܦܪܝܫܐ. ܦܩܕ ܡܝܩܪܬܐ ܓܢܐ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܟܝܕܚ ܠܗ ܐܪܚܢ ܡܘܚܒܐ، ܐܪܚܐ ܕܐܝܩܪܐ ܕܐܕܝܘܡ ܕܚܘܪܙܐ ܕܗܓܝܢܐ ܐܬܘܪܝܐ، ܡܝܩܪܐ ܪܘܠܢܕ ܒܝܓܡܘܦ، ܐܘ ܕܝܠܗ ܥܒܪܢܐ ܕܡܕܝܢܬܐ ܕܡܘܣܟܘ، ܝܠܗ ܥܒܘܕܐ ܟܫܝܪܐ ܐܘܡܬܢܝܐ. ܘܡܝܩܪܐ ܪܘܠܢܕ ܒܝܓܡܘܦ، ܫܠܡܐ ܥܠܘܟܘܢ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܦܪ̈ܓܢܢ ܡܘܚܒ̈ܐ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܘܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܒܫܝܢܐ ܒܛܒܬܐ، ܫܠܡܐ ܥܠܘܟܘܢ ܓܫܩܢ̈ܐ ܘܫܡܥܢ̈ܐ ܘܚܙܝܢ̈ܐ ܡܘܚܒ̈ܐ ܕܐܗܐ ܚܘܪܙܐ ܒܪܝܟܐ. ܡܢܕܝ ܩܕܡܝܐ ܛܥܢܢܐ ܕܡܢܬܐ ܝܘܢ ܩܐ ܣܝܘܡܘܬܐ ܕܐܗܐ ܚܘܪܙܐ، ܘܩܐ ܫܘܫܘܝܢܐ، ܩܐ ܟܝܬܐ، ܩܐ ܙܡܝܢܘܬܐ، ܩܕ ܫܪܟܢ ܘܕܝܡܝ ܥܡܘܟܘܢ ܘܗܡܙܡ ܒܘܩܪܐ ܕܒܚܫܒܢ ܠܐ ܗܘܝ ܐܚܟܝ ܦܪܨܘܦܐ ܕܝܝ، ܐܝܢܐ ܒܘܬ ܐܘܡܬܐ ܕܝܢ، ܒܘܬ ܕܗܝ ܐܝܟܢܝܘܬܐ ܕܝܘܚ ܐܚܢܢ ܒܚܝܐ ܓܘܗ، ܘܦܩܕܘܢ ܐܢܐ ܒܟܠ ܪܙܝܘܬܐ، ܒܟܠ ܐܒܝܘܬܐ ܒܬ ܝܗܒܢ ܦܘܢܝܐ ܥܠ ܕܐܢܝ ܒܘܩܪ̈ܐ ܕܐܝܬܠܗܘܢ ܗܢܝܢܐ ܩܬܘܟܘܢ. ܡܝܩܪܐ ܪܘܠܢܕ، ܪܒܐ، ܡܝܩܪܐ ܪܘܠܢܕ، ܪܒܐ ܚܕܘܬܐ ܘܐܝܩܪܐ ܝܠܗ ܩܬܢ ܩܕ ܦܘܩܕ ܠܘܟܘܢ ܠܐܟܐ ܓܘ ܕܐܗܐ ܚܘܪܙܢ ܕܐܕܝܘܡ. ܐܚܢܢ ܐܡܝܢܐܝܬ ܡܫܪܚ ܚܘܪܙܢ ܒܘܬ ܡܕܥܢܘܬܐ ܒܘܬ ܓܢܐ، ܘܗܕܝܐ ܒܛܠܒܢ ܡܢ ܡܝܩܪܘܬܘܟܘܢ ܕܥܒܕܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܡܝܩܪܐ ܪܘܠܢܕ، ܡܐܝܟܐ ܝܠܗ ܫܪܫܘܟܘܢ، ܘܐܝܟܐ ܒܚܝܘܬܘܢ ܐܕܝܐ. ܦܩܕܘܢ. ܒܬ ܚܦܛܢ ܩܕܝܡܐܝܬ ܩܕ ܝܗܒܢ ܓܘܘܒ، ܦܘܢܝܐ ܥܠ ܕܐܗܐ ܒܘܩܪܐ، ܒܚܫܒܢ ܝܠܗ ܐܢܢܩܝܐ ܟܣܠܘܟܘܢ، ܘܠܐ ܡܨܢ ܡܚܒܠܢ ܩܕ ܠܐ ܝܗܒܢ ܐܗܐ ܦܘܢܝܐ. ܐܢܐ ܝܘܢ ܒܪܝܐ ܕܬܦܠܝܣ ܝܢ ܬܒܝܠܝܣܝ ܪܫܝܬܐ ܕܓܘܪܓܣܛܢ، ܓܘܪܓܝܐ، ܒܪܝܐ ܝܘܢ ܡܢ ܐܒܗ̈ܐ ܐܬܘܪ̈ܝܐ. ܐܒܗ̈ܬܐ ܕܝܝ، ܝܥܢܝ ܣܒܘܢܝ ܘܢܢܝ ܘܐܢ ܐܒܗ̈ܬܐ ܕܝܝ، ܐܬܝܐ ܝܢܐ ܠܐܗܐ ܐܬܪܐ ܒܙܒܢ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕ ܣܗܡܐ ܡܢܝܗܝ ܐܬܝܐ ܝܠܗ ܡܢ ܐܬܪܐ ܕܓܝܠܘ، ܦܪܝܫܐܝܬ ܡܢ ܓܝܠܘ ܣܘܪܬܐ، ܡܢ ܒܬܪ ܦܠܫܐ ܩܕܡܝܐ، ܘܐܢ ܐܚܪ̈ܢܐ ܐܬܝܐ ܝܢܐ ܠܓܘܪܓܣܛܢ ܓܘ ܕܪܐ ܕ19، ܐܬܝܐ ܝܢܐ ܡܢ ܐܘܪܡܝ ܘܡܢ ܣܠܡܣ ܘܫܘܬܐܣܐ ܝܢܐ ܓܘ ܕܐܗܐ ܡܕܝܢܬܐ. ܣܗܡܐ ܡܢ ܐܒܗ̈ܬܐ ܕܝܝ ܝܢܐ ܡܢ ܡܬܐ ܕܙܘܝܠܝ ܟܢܕܐ ܝܢ ܟܢܕܐ ܥܬܝܩܬܐ، ܕܝܠܗ ܩܘܪܒܐ ܡܢ ܬܒܝܠܝܣܝ. ܐܝܢܐ ܐܢܐ ܒܪܝܢ ܓܘ ܬܦܠܝܣ ܘܓܘܪܘܣܢ ܬܡܐ، ܘܬܡܐ ܫܩܝܠܢ ܝܘܠܦܢܐ ܥܠܝܐ، ܩܕܡܝܬܐ ܩܪܝܢ ܐܩܘܢܘܡܝܐ ܓܘ ܒܝܬ ܨܘܒܐ ܕܬܦܠܝܣ، ܚܪܬܐ ܩܪܝܢ ܠܫܢܐ ܥܪܒܝܐ، ܬܘܪܓܡܐ ܚܫܝܐ ܟܐ ܐܡܪܝ ܠܗ، ܓܘ ܒܝܬ ܨܘܒܐ ܕܠܫܢܐ ܢܘܟܪܝܐ. ܚܪܬܐ ܚܝܘܬܝ ܢܝܚܐ ܢܝܚܐ ܗܘܐ ܠܗ ܒܓܘܓܐ، ܐܝܟ ܕܝܗܘܐ ܒܓܘܓܐ ܐܡܝܢܐܝܬ ܟܣ ܟܠ ܐܢܝ ܐܢܫ̈ܐ ܕܝܗܘܘ ܦܘܪܩܐ ܒܝܬ ܨܘܒܐ ܘܚܪܬܐ ܫܪܝ ܗܘܘ ܦܘܠܚܢܐ. ܘܦܪܝܫܐܝܬ ܐܢܐ ܫܘܪܐ ܠܝ ܦܠܚܐ ܓܘ ܚܕ ܒܝܬ ܥܬܝܩ̈ܐ ܫܡܗ ܝܗܘܐ ܒܝܬ ܥܬܝܩ̈ܐ ܕܚܒܪܘܬܐ ܕܐܡܘ̈ܬܐ. ܝܘܢ ܗܘܐ ܬܡܐ ܡܫܬܐܠܢܐ ܥܠ ܨܘܒܘ̈ܬܐ ܕܐܬܘܪ̈ܝܐ، ܣܒܒ ܗܝ ܥܕܢܐ ܐܝܬ ܗܘܐ ܚܕܐ ܓܘܓܬܐ ܡܢ ܠܥܠ ܡܨܚ ܬܢܚ ܡܢ ܣܝܥܬܐ ܩܢܛܪܘܢܝܬܐ ܕܓܒܐ ܩܘܡܘܢܝܣܛܝܐ ܕܚܘܝܕܐ ܣܘܒܝܬܝܐ ܗܠܐ ܝܗܘܐ ܦܝܫܐ. ܐܗܐ ܝܗܘܐ ܒܫܢܬܐ ܕ1984، ܗܝܕܢ ܫܘܪܐ ܠܝ ܦܠܚܐ ܓܘ ܕܐܗܐ ܡܘܙܝܘܡ. ܐܝܬ ܗܘܐ، ܗܝ ܥܕܢܐ ܐܝܬ ܗܘܐ ܬܚܡܢܝܬ̈ܐ ܪܒܐ ܩܐ ܗܝܪܬܐ ܩܐ ܡܠܬ ܣܘܪܝܐ، ܩܐ ܩܠܝܠܘܝܬ̈ܐ، ܘܦܪܝܫܐܝܬ ܓܘ ܓܘܪܓܣܛܢ ܫܘܬܐܣ ܠܗܘܢ ܬܠܬ ܣܝܥܬ̈ܐ ܩܕ ܦܠܚܝ ܥܡ ܕܝܘܢܝ̈ܐ، ܐܢܝ ܕܡܢܝܢܐ ܝܗܘܐ ܩܘܪܒܐ ܠ100 ܐܠܦ̈ܐ ܓܘ ܓܘܪܓܣܛܢ. ܗܝ ܥܕܢܐ ܓܘܪܓܣܛܢ ܟܠ ܟܐ ܚܝܝ ܗܘܘ ܓܘܗ ܥܡܪ̈ܢܐ ܕܝܗ ܡܢܝܢܐ ܝܗܘܐ 5,200,000 ܐܠܦ̈ܐ، ܘܝܗܘܘ ܩܘܪܕܝ̈ܐ، 99 ܡܢ ܩܘܪܕܝ̈ܐ ܝܗܘܘ ܕܣܢܝ̈ܐ. ܘܝܗܘܘ ܐܬܘܪ̈ܝܐ ܗܝ ܥܕܢܐ ܝܗܘܐ ܚܕ 6 ܐܠܦ̈ܐ. ܐܗܐ ܣܝܥܬܐ ܝܢ ܩܘܡܝܣܝܐ ܟܐ ܩܪܝ ܠܗ ܫܘܬܐܣ ܠܗ ܡܢܚܬܐ ܐܢܓܠܝܢܐ ܡܝܟܐܝܠܘܒܢܐ ܓܪܝܓܘܠܝܐ، ܐܝ ܕܝܗܘܐ ܡܕܒܪܢܬܐ ܕܦܐܘܐ ܕܐܡܢ̈ܐ ܕܡܕܢܚܐ ܓܘ ܒܝܬ ܥܬܝܩ̈ܐ ܕܡܕܢܚܐ ܓܘ ܓܘܪܓܣܛܢ، ܐܝ ܝܗܘܐ ܡܕܒܪܢܬܐ ܕܐܗܐ ܣܝܥܬܐ. ܐܢܐ ܡܨܢ ܬܢܝܢ إنه ܝܘܢ ܗܘܐ ܐܝܟ ܚܕ contact person، ܐܝܟ ܚܕ ܢܛܪ ܐܪܙܐ ܕܐܗܐ ܣܝܥܬܐ، ܘܦܠܚܢ ܗܘܐ ܓܘ ܕܐܗܐ ܒܝܬ ܥܬܝܩ̈ܐ، ܘܫܘܠܐ ܕܝܝ ܝܗܘܐ ܗܘ ܩܕܡܝܐ ܝܗܘܐ ܦܘܠܚܢܐ ܥܠ ܡܣܪܛܐ ܕܣܗܕܐ ܦܪܝܕܘܢ ܐܬܘܪܝܐ، ܐܢܝ ܕܒܗܝ ܥܕܢܐ ܦܝܫܐ ܗܘܘ ܣܘܦܝܐ ܩܐ ܕܐܗܐ museum. ܘܝܬܝܒܐ ܝܘܚ ܗܘܐ ܬܡܐ ܓܘ ܒܝܬ ܥܬܝܩ̈ܐ ܩܐ ܡܬܚܐ ܕܬܠܬܐ ܝܪ̈ܚܐ ܘܦܠܓܐ ܦܠܝܚܐ ܝܘܢ ܥܠ ܕܐܗܐ ܒܝܬ ܐܪܟܐ ܕܦܪܝܕܘܢ ܐܬܘܪܝܐ. ܟܠ ܣܝܡ̈ܐ ܕܝܗܘܐ ܡܘܡܛܝܐ ܠܐܗܐ ܒܝܬ ܥܬܝܩ̈ܐ ܟܬܝܒܐ ܠܢ، ܥܒܝܕ ܠܢ ܥܠܝܗܝ ܚܕܟܡܐ ܡܢܕܝܢ̈ܐ ܡܐܟ ܩܪܛܐ ܡܢܕܝ ܐܝܟ ܕܝܠܗ ܛܟܣܐ ܕܒܬܝ ܥܬܝܩ̈ܐ، ܘܟܬܝܒ ܠܢ ܩܐ ܛܘܦܣܐ ܫܡܐ ܕܡܫܘܚܬܐ ܒܠܫܢܐ ܪܘܣܢܝܐ، ܒܠܫܢܐ ܐܬܘܪܝܐ، ܒܠܫܢܐ ܓܘܪܓܝܐ، ܟܡܐ ܦܬܘܬ̈ܐ ܝܗܒܠ ܠܢ ܩܬܗ، ܟܐ ܝܗܒܝ ܗܘܘ ܝܥܢܝ ܢܘܡܪܐ، ܝܥܢܝ ܐܢܝ ܡܣܪ̈ܛܐ ܟܐ ܫܩܠܝ ܗܘܘ ܪܘܫܡܝܘܬܐ ܓܘ ܕܐܗܐ ܒܝܬ ܥܬܝܩ̈ܐ. ܐܝܢܐ ܚܪܬܐ ܩܐ ܦܫܡܬܐ، ܐܗܐ ܦܘܠܚܢܐ ܟܠܐ ܠܗ، ܠܐ ܝܗܘܐ ܓܢܗܐ ܕܝܝ ܣܒܒ ܓܢܗܐ ܕܚܕܟܡܐ ܢܩܦܘܬ̈ܐ ܙܘܕܐ. ܡܢܕܪܫ ܐܝܬ ܗܘܐ ܚܕ ܪܢܝܐ ܐܚܪܢܐ ܩܕ ܦܠܚܚ ܗܘܐ ܘܥܒܕܚ ܗܘܐ ܚܕ ܐܠܡܢܚ ܟܐ ܩܪܝ ܠܗ، ܝܢ ܡܓܠܬܐ ܕܣܦܪ̈ܐ ܘܡܚܘܪ̈ܐ ܐܬܘܪ̈ܝܐ ܕܚܝܝ ܗܘܘ ܓܘ ܓܘܪܓܣܛܢ. ܐܝܬ ܗܘܐ ܠܢ ܪܒܐ ܡܠܘܐ ܡܨܚ ܗܘܐ ܥܒܕܚ ܗܘܐ ܐܗܐ ܡܢܕܝ. ܐܝܢܐ ܚܪܬܐ ܦܘܠܝܛܝܩܐ ܓܘܢܝܬܐ ܓܘ ܒܘܩܪܐ ܕܡܠܬܐ ܣܘܪܬ ܩܠܝܠܘܬܐ ܐܘܡܬܢܝܐ ܫܘܚܠܦ ܠܗ. ܐܢܐ ܐܝܡܢ ܫܘܪܐ ܠܝ، ܗܠܐ ܝܗܘܐ ܚܕ ܣܟܪܬܪ ܝܗܘܐ ܐܢܕܪܘܦܘܦ ܗܘ ܕܒܥܝ ܗܘܐ ܥܒܕ ܗܘܐ ܐܗܐ ܡܢܕܝ، ܚܪܬܐ ܗܘ ܫܘܢܝ ܠܗ، ܐܚܬܘܢ ܒܬܟܪܐ ܝܬܘܢ ܥܕܢܐ ܙܒܢܐ ܡܕܒܪܢܐ ܕܚܘܝܕܐ ܣܘܒܝܬܝܐ ܟܠ ܐܢܫ̈ܐ ܣܒ̈ܐ ܝܗܘܘ. ܗܘ ܡܘܢܝܚ ܠܗ ܐܬܐ ܠܗ ܚܕ ܡܢ ܟܪܢܝܢܟܘ ܘܚܪܬܐ ܐܬܐ ܠܗ ܓܪܒܐܟܘܦ. ܡܝܟܐܝܠ ܓܪܒܐܟܘܦ، ܟܠ ܒܝܕܥܝܐ ܝܬܘܢ ܡܢܝ ܝܠܗ. ܘܐܝܡܢ ܕܓܪܒܐܟܘܦ ܐܬܐ ܠܗ ܩܐ ܫܘܠܛܢܐ ܓܘ ܡܘܣܩܘܦ، ܟܠܢ ܒܣܦܪܐ ܝܘܚ ܗܘܐ ܐܕܝܐ ܐܗܐ ܒܪܢܫܐ ܡܘܕܝ ܬܢܐ ܒܘܬ ܒܘܩܪܐ ܐܘܡܬܢܝܐ. ܝܥܢܝ ܒܡܘܕܝ ܐܘܪܚܐ ܐܚܢܢ ܓܘܓܚ، ܝܥܢܝ ܦܠܚܚ ܟܠܢܬܢ. ܐܚܪܢܐ ܝܬܝܒܐ ܝܘܚ ܗܘܐ ܬܡܐ ܒܫܡܥܐ ܝܘܚ ܗܘܐ ܗܡܙܡܬܐ ܕܓܪܒܐܟܘܦ ܡܡܠܠܐ، ܘܥܓܒ ܠܢ ܪܒܐ ܐܝܡܢ ܕܓܪܒܐܟܘܦ ܐܡܝܪܗ ܩܕ ܐܚܢܢ ܗܝܟ ܩܛܪܐ ܠܝܬ ܠܢ ܓܘ ܒܘܩܪܐ ܕܐܡܘܬ̈ܐ، ܘܒܘܩܪܐ ܕܐܡܘܬ̈ܐ ܦܝܫܐ ܝܠܗ ܫܪܝܐ ܩܛܝܥܐ ܗܠܐ ܡܢ ܩܕܡ ܦܠܫܐ ܬܪܝܢܐ ܕܕܘܢܝܐ. ܝܥܢܝ ܒܫܢܬܐ ܕ1937، 38. ܘܗܕܟܐ ܦܠܝܛ ܠܗ ܩܕ ܟܘ ܡܢܕܝ ܠܐ ܝܗܘܐ ܠܙܡ، ܘܚܪܝܫܐ ܟܠܗ ܐܢܐ ܥܒܕܘܬ̈ܐ ܦܝܫ ܠܗܘܢ ܥܒܝܕܐ ܠܗܘܢ، ܝܥܢܝ ܕܒܝܪ ܠܗܘܢ، ܘܐܢܐ ܚܙܐ ܠܝ ܩܕ ܐܚܪܢܐ ܠܝܬ ܗܘܐ ܦܝܫܐ ܚܕ ܡܢ ܦܘܠܚܢܝ ܬܡܐ، ܦܠܝܛ ܠܝ ܡܢ ܕܐܟܐ ܒܝܬ ܥܬܝܩ̈ܐ ܘܫܘܪܐ ܠܝ ܦܠܚܐ ܓܘ ܛܘܩܢܐ ܕܚܫܒܘܢܐ ܓܘ statistics ܡܕܝܢܬܐ ܕܬܦܠܝܣ. ܐܝܢܐ ܬܡܐ ܕܐ ܠܐ ܪܘܦܝ ܠܝ ܫܘܠܢ̈ܐ ܐܘܡܬܢܝ̈ܐ ܣܒܒ ܬܡܐ ܓܘ ܕܐܗܐ ܛܘܩܢܐ ܐܝܬ ܗܘܐ ܪܒܐ ܟܬܒ̈ܐ ܕܟܐ ܩܪܝ ܩܕ ܝܢܐ ܩܐ ܡܦܠܚܬܐ ܓܘܝܬܐ ܕܐܢܐ، ܘܚܙܐ ܠܝ ܬܡܐ ܡܢܝܢܐ ܓܘ ܟܘܢܫܐ ܩܐ ܛܘܦܣܐ ܒܝܬܐ ܕܐܪܙܢ ܓܘ ܐܪܡܝܢܝܐ ܝܕܥܢ ܗܘܐ ܡܢܝܢܐ ܕܥܡܪ̈ܢܐ ܟܡܐ ܝܢܐ، ܟܡܐ ܝܢܐ ܢܩܒ̈ܐ، ܟܡܐ ܝܢܐ ܐܘܪ̈ܙܐ، ܟܡܐ ܝܢܐ ܐܬܘܪ̈ܝܐ، ܟܡܐ ܝܢܐ ܠܐ ܝܢܐ ܐܬܘܪ̈ܝܐ، ܟܠ ܡܢܕܝ ܒܣ. ܘܐܢܝ ܡܢܕܝܢ̈ܐ ܓܡܝܥܢ ܗܘܐ ܘܬܚܡܘܢܢ ܗܘܐ ܩܐ ܕܥܬܝܕ ܩܕ ܒܠܟܐ ܒܬ ܗܘܝ ܠܙܡ، ܒܬ ܗܘܢ ܣܢܝܩܐ ܥܠܝܗܝ ܒܕܥܬܝܕ. ܘܚܪܬܐ ܚܫܠܝ، carrière ܕܝܝ ܫܘܪܐ ܠܗ ܡܐܟ ܡܬܪܓܡܢܐ. ܩܕܡܝܬܐ ܦܠܚ ܠܝ ܡܐܟ ܡܬܪܓܡܢܐ ܚܫܝܐ ܓܘ ܚܕܟܡܐ ܕܘܟܢ̈ܐ ܩܐ ܛܘܦܣܐ ܐܝܬ ܗܘܐ ܠܘܡܕܐ ܘܡܢܕܝ. ܚܪܬܐ ܚܫܠܝ ܐܚܝܕܐ ܓܘ ܓܝܣܐ ܡܘܬܒܝܐ، ܐܝܢܐ ܐܚܝܕܐ ܐܝܟ ܡܬܪܓܡܢܐ. ܦܠܚܚ ܗܘܐ ܥܡ ܓܝܣܐ ܕܐܬܪ̈ܘܬܐ ܕܥܪ̈ܒܝܐ، ܐܬܝ ܗܘܐ ܥܕܢܐ ܡܕܝܠܢ̈ܐ ܓܝܣܝ̈ܐ ܩܐ ܚܘܝܕܐ ܣܘܒܝܛܝܐ، ܟܐ ܡܩܪܝ ܗܘܐ ܠܗܘܢ ܡܦܠܚܬܐ ܕܟܟ ܘܬܟܬܝܟ ܘܐܢܝ ܡܢܕܝܢ̈ܐ، ܘܐܢܐ ܝܘܢ ܗܘܐ ܬܡܐ ܬܪܬܝ ܫܢ̈ܐ ܦܠܝܚܐ ܝܘܢ، ܝܥܢܝ ܥܒܝܕܐ ܝܘܢ ܬܫܡܫܬܐ ܓܝܣܝܬܐ ܐܝܟ officer، ܐܝܟ ܐܚܝܕܐ ܓܘ ܓܝܣܐ ܡܘܬܒܝܐ. ܚܪܬܐ ܦܠܝܛ ܠܝ ܡܢ ܓܝܣܐ، ܕܝܪ ܠܝ ܠܒܝܬܐ، ܘܡܢ ܒܬܪ ܚܕܟܡܐ ܥܕܢܐ، ܡܢ ܒܬܪ ܐܝܬ ܗܘܐ ܚܕ ܡܬܚܐ ܐܚܪܢܐ ܕܦܠܚܢ ܗܘܐ ܬܠܬܐ ܐܪܒܥܐ ܝܪ̈ܚܐ ܡܢܕܪܫ ܦܠܚܢ ܗܘܐ ܓܘ ܬܘܩܢܐ ܕܡܘܢܝܐ ܕܚܫܒܘܢܐ، ܘܚܪܬܐ ܙܝܠ ܠܝ ܦܠܚ ܠܝ ܓܘ ܥܝܪܩ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܚܙܐ ܠܘܟܘܢ ܗܘܐ ܠܗܘܢ ܚܕܟܡܐ ܟܬܪ̈ܐ ܬܟܢܝܩܝ̈ܐ ܥܕܢܐ ܕܚܘܪܙܐ، ܪܒܐ ܡܦܫܡܢܬܐ ܝܠܗ ܥܠܬܐ ܕܦܫܡܬܐ، ܚܘܪܙܐ ܝܠܗ ܚܝܐ ܘܚܕ ܟܬܪܐ ܗܘܐ ܠܗ ܗܪܓܢܢ، ܠܐ ܝܕܥ ܠܢ ܡܘܕܝ ܒܪܐ ܠܗ. ܐܝܢܐ ܐܕܝܐ ܐܢܐ ܘܡܠܦܢܐ ܡܘܚܒܐ ܪܒܝ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ ܥܡܘܟܘܢ ܝܘܚ. ܐܚܟܝ ܐܪܚܢ ܡܢ ܡܕܝܢܬܐ ܕܡܘܣܟܘ ܗܠܐ ܠܐ ܝܠܗ ܥܡܢ، ܐܝܢܐ ܓܪܘܒܐ ܝܘܚ ܡܢܕܪܫ ܡܝܬܚ ܠܗ ܓܘ ܚܘܪܙܐ. ܪܒܝ ܣܡܝܪ، ܒܠܟܐ ܚܕ ܡܢܕܝ ܐܡܪܬ ܩܐ ܦܪ̈ܓܢܢ ܗܠ ܕܗܝ ܥܕܢܐ ܕܐܪܚܢ ܐܬܐ ܓܘ ܚܘܪܙܢ. ܐܚܢܢ ܪܒܐ ܒܛܠܒܐ ܝܘܚ ܦܚܠܬܐ ܩܐ ܕܐܗܐ ܩܛܪܐ ܕܗܘܐ ܠܗ ܕܠܐ ܝܠܗ ܓܘ ܐܝܕܢ، ܘܐܝܬܠܢ ܣܒܪܐ ܒܬ ܦܪܡܘܬܘܢ ܐܝܟܢܝܘܬܐ ܕܝܢ ܟܕ ܫܘܠܐ ܕܬܘܩܢܐ ܝܠܗ ܥܣܩܐ ܝܠܗ ܚܕ ܚܕܐ ܓܗܐ، ܚܕ ܚܕܐ ܓܗܐ ܒܓܘܓܐ ܝܠܗ، ܐܝܟ ܕܡܚܒ ܐܢܫܐ، ܒܣ ܚܕ ܚܕܐ ܓܗܐ ܗܘܝܐ ܝܢܐ ܚܕܟܡܐ ܩܛܪ̈ܐ ܕܐܢܫܐ ܠܐ ܝܠܗ ܡܚܘܓܒܢܐ ܠܗ. ܐܝܬܠܝ ܣܒܪܐ ܕܡܝܩܪܐ ܪܘܠܢܕ ܒܬ ܗܘܐ ܥܡܢ ܒܥܕܢܐ ܩܘܪܒܐ. ܐܝܟ ܕܡܘܨܝܬ ܠܘܟܘܢ ܡܢ ܫܘܪܝܐ ܚܙܐ ܠܘܟܘܢ ܩܕ ܡܝܩܪܐ ܪܘܠܢܕ ܝܠܗ ܚܕ ܐܬܘܪܝܐ ܟܫܝܪܐ، ܒܪܝܐ ܡܓܕ ܡܕܟܪܐ ܝܠܗ ܒܪܝܐ ܓܘ ܐܬܪܐ ܕܓܘܪܓܝܐ، ܝܢ ܓܘܪܓܣܬܢ ܕܐܡܪܝ ܠܗ ܐܬܘܪ̈ܝܐ ܬܡܐ. ܟܕ ܝܗܘܐ ܗܘܐ ܚܕ ܡܢ ܕܐܢܝ ܐܬܪ̈ܘܬܐ ܕܝܗܘܐ ܗܘܐ ܓܘ ܚܘܝܕܐ ܣܘܒܝܬܝܐ ܒܗܘ ܙܒܢܐ، ܗܠ 1989 ܗܠ 1990، ܡܫܘܪܐ ܗܘܐ ܠܗ ܐܢܝ ܫܘܚܠܦ̈ܐ ܘܐܬܪ̈ܘܬܐ، ܗܘ ܚܘܝܕܐ ܣܘܒܝܬܝܐ ܦܪܩ ܗܘܐ ܠܗ، ܫܪܐ ܗܘܐ ܠܗ، ܘܐܢܝ ܐܬܪ̈ܘܬܐ ܐܢ ܓܘܝܗܝ ܙܥܘܪ̈ܐ ܝܢ ܓܘܪ̈ܐ ܫܩܠ ܗܘܐ ܠܗܘܢ ܠܚܐܪܘܬܐ، ܘܚܕ ܡܢ ܕܐܢܝ ܐܬܪ̈ܘܬܐ ܝܠܗ ܐܬܪܐ ܕܓܘܪܓܝܐ ܡܓܕ ܝܕܥܚ، ܘܐܬܪܐ ܕܐܪܡܢܝܐ ܘܐܬܪ̈ܘܬܐ ܐܚܪ̈ܢܐ. ܘܐܚܘܢܐ ܪܘܠܢܕ ܝܠܗ ܚܝܢܐ ܕܡܕܝܢܬܐ ܕܡܘܣܟܘ، ܐܕܝܐ ܝܠܗ ܓܘ ܐܬܪܐ ܕܪܘܣܝܐ، ܘܪܒܐ ܐܠܨܝܬܐ ܝܠܗ ܕܐܚܢܢ ܐܬܘܪ̈ܝܐ ܝܕܥܚ ܒܘܬ ܚܕܕܐ، ܟܕ ܐܝܬܠܢ ܐܢܫ̈ܐ ܘܦܪ̈ܨܘܦܐ ܟܫܝܪ̈ܐ، ܐܝܬܠܗܘܢ ܚܘܒܐ ܕܐܘܡܬܐ ܘܐܝܬܠܗܘܢ ܡܨܝܬܐ ܓܘ ܚܩܠ̈ܐ ܦܪ̈ܝܫܐ. ܪܒܐ ܐܠܨܝܬܐ ܝܠܗ ܕܡܕܥܚ ܐܢܝ ܦܪ̈ܨܘܦܐ ܩܐ ܒܢܝ̈ ܐܘܡܬܢ. ܐܚܢܢ ܣܢܝܩܐ ܝܘܚ ܠܚܕ ܐܣܘܪܐ ܚܝܠܢܐ ܘܒܘܬ ܗܕܟܐ ܡܕܥܢܘܬܐ ܩܕ ܐܢܝ ܐܢܫ̈ܐ ܕܐܝܬܠܗܘܢ ܚܘܒܐ ܕܦܘܠܚܢܐ ܐܘܡܬܢܝܐ ܓܘ ܕܐܝܡܝ ܚܩܠܐ ܕܗܘܐ، ܩܕ ܡܨܝ ܕܦܠܚܝ ܡܚܕܕܐ. ܣܒܒ ܚܕ ܦܪܨܘܦܐ ܟܡܐ ܕܗܘܐ ܚܝܠܢܐ، ܟܡܐ ܕܗܘܐ ܝܠܝܦܐ، ܠܐ ܡܛܐ ܠܚܕ ܢܝܫܐ ܕܝܠܗ ܢܝܫܐ ܕܐܘܡܬܐ. ܗܕܝܐ ܥܡܢ ܝܠܗ ܐܚܘܢܐ ܡܢܕܪܫ، ܐܚܘܢܢ ܪܘܠܢܕ، ܠܐ ܝܕܥܢ ܐܢ ܡܨܚ ܕܫܡܥܚ ܠܗ ܩܠܗ. ܡܝܩܪܐ ܪܘܠܢܕ. ܪܒܝ ܣܡܝܪ، ܐܢܐ ܠܐܟܐ ܝܘܢ، ܐܢܐ ܥܡܘܟܘܢ ܝܘܢ. ܪܒܐ ܨܦܝܝ. ܪܒܐ ܚܕܐ ܠܝ ܕܡܢܕܪܫ ܦܠܚܢ ܐܢܝ ܬܘܩܢ̈ܐ، ܛܠܒ ܠܢ ܦܚܠܬܐ ܡܢ ܒܢܝ̈ ܐܘܡܬܢ ܩܐ ܕܐܗܐ ܬܪܩܠܬܐ ܕܥܒܝܪܐ، ܕܗܘܐ ܠܢ، ܦܚܠܬ ܠܝ. ܘܐܚܪܢܐ ܪܘܠܢܕ، ܒܬ ܐܙܠܚ ܠܩܕܡܐ ܓܘ ܚܘܪܙܢ، ܟܡܐ ܕܡܨܝܬܘܢ، ܦܘܢܝܘܟܘܢ ܗܒܠܘܢ ܩܕܝܡܐ ܐܝܬ، ܡܛܠ ܐܝܬܠܢ ܚܕ ܡܢܝܢܐ ܕܒܘܩܪ̈ܐ، ܒܥܝܚ ܒܩܪܚ ܠܗ ܘܠܐ ܒܥܝܚ ܕܫܩܠܚ ܪܒܐ ܥܕܢܐ ܡܢ ܦܪ̈ܓܢܢ ܡܘܚܒ̈ܐ. ܦܩܕܘܢ، ܡܝܩܪܐ ܪܘܠܢܕ، ܬܡܡܘܢ ܡܕܥܢܘܬܐ ܕܝܘܬܘܢ ܗܘܐ ܠܗ ܒܘܬ ܓܢܘܟܘܢ. ܐܘܟܝ، ܕܘܙܘܬܐ ܡܢ ܣܒܒ ܕܐܗܐ ܩܛܪܐ ܕܗܘܐ ܠܗ ܐܢܐ ܠܐ ܝܘܢ ܒܬܟܪܐ، ܝܥܢܝ ܗܠ ܠܐ ܟܐ ܡܛܝ ܠܝ، ܣܒܒ ܐܢܐ ܫܘܪܐ ܠܝ ܥܒܪ، ܫܘܪܐ ܠܝ ܗܡܙܘܡܐ ܘܒܣܦܪܢ ܗܘܐ ܐܝܡܢ ܕܐܚܬܘܢ ܡܟܠܝܬܘܢ ܠܝ ܝܗܒܝܬܘܢ ܠܝ ܚܕ ܒܘܩܪܐ ܐܚܪܢܐ، ܘܒܚܫܒܢ ܗܡܙܡܢ ܪܒܐ ܙܘܕܐ ܡܢ ܠܙܡ. ܠܐ، ܠܐ ܝܠܗ ܚܕ ܡܢܕܝ، ܒܣ ܐܢܬ ܗܡܙܘܡܐ ܝܘܬ ܗܘܐ ܟܕ ܝܘܬ ܗܘܐ ܐܝܟ ܝܚܝܕܐ ܓܘ ܓܝܣܐ ܕܣܘܒܝܬܝܐ ܕܗܘ ܙܒܢܐ، ܘܝܘܬ ܗܘܐ ܡܬܚܐ ܕܬܪܝ ܫܢ̈ܐ ܒܚܫܒܢ ܓܘ ܐܬܪܐ ܕܥܝܪܩ. ܘܬܡܐ ܐܡܝܪܘܟ ܓܕܢܐ ܕܝܘܬ ܗܘܐ ܓܘ ܡܕܝܢܬܐ ܕܒܓܕܕ، ܘܒܚܘܫܒܝ ܡܢ ܗܝ ܓܗܐ ܩܛܥ ܗܘܐ ܠܗ ܩܠܐ. ܦܩܕܘܢ. ܗܐ، ܨܦܝܝ ܒܕܝܪܚ ܠܢ ܝܘܡܢ̈ܐ ܐܝܟ ܕܐܡܝܪܝ، ܪܒܐ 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 ܡܪܝ ܦܝܕܐ ܝܗܘܐ ܩܬܝ ܗܘܝܬܝ ܓܘ ܒܓܕܕ، ܣܒܒ ܡܢܕܝ ܩܕܡܝܐ ܚܙܐ ܠܝ ܩܕ ܬܡܐ ܥܘܡܪ̈ܢܐ ܕܝܢ، ܚܙܐ ܠܝ ܣܦܝܢܘܬܐ ܕܝܢ، ܚܙܐ ܠܝ ܠܫܢܐ ܕܝܢ ܘܠܫܢܐ ܣܘܪܝܝܐ ܥܬܝܩܐ ܕܐܚܢܢ ܒܩܪܝܐ ܝܘܚ ܗܘܐ ܠܐܟܐ ܓܘ ܪܘܣܝܐ ܒܐܘܪܚܐ ܕܟܬܒܐ ܕܡܠܦܬܐ، ܐܝܢܐ ܣܒܒ ܠܝܬ ܗܘܐ ܠܢ ܥܘܡܪ̈ܢܐ ܕܠܐܟܐ، ܐܘܦ ܐܝܐ، ܝܥܢܝ ܩܪܝܬܐ ܘܟܬܒܬܐ ܒܠܫܢܐ ܥܬܝܩܐ ܠܐ ܝܢܐ ܩܬܢ ܡܘܠܦܐ ܐܝܟ ܕܝܠܗ ܠܙܡ، ܐܝܟ ܕܝܠܗ tradition ܣܦܝܢܘܬܐ ܕܝܢ. ܘܩܐ ܒܘܬ ܕܐܗܐ، ܐܗܐ ܡܢܕܝ ܩܬܝ ܪܒܐ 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 ܗܘܝܪܗ ܕܥܬܝܕ، ܘܡܨܐ ܠܝ ܪܒܐ ܩܕ ܡܛܘܪܢ ܗܘܐ ܬܡܐ ܗܘ ܝܘܠܦܢܐ ܕܝܝ ܫܒܘܩ ܡܢ ܕܐܗܐ، ܥܕܢܐ ܐܝܬ ܗܘܐ ܓܘ ܒܓܕܕ مجمع اللغة السريانية، ܝܥܢܝ ܟܢܘܫܝܐ ܕܠܫܢܐ ܣܘܪܝܝܐ، ܝܐܙܠܢ ܗܘܐ ܓܘ ܒܬܝ ܟܬܒ̈ܐ، ܐܝܬ ܗܘܐ ܠܝ ܗܕܟܐ ܦܪܣܬ ܘܟܠ ܐܢܝ ܡܠܘܐ̈ܐ ܕܐܝܬ ܗܘܐ ܓܘ ܕܐܗܐ ܟܘܢܫܐ، ܘܫܒܘܩ ܡܢ ܕܐܝܐ ܪܒܐ ܡܠܘܐ̈ܐ ܫܦܝܪ̈ܐ ܕܐܝܬ ܗܘܐ ܓܘ ܡܓܠܬܐ ܕܒܝܬ ܢܗܪܝܢ ܕܟܐ ܦܠܛ ܗܘܐ ܠܗ ܡܢܚܐ دكتور يوسف حبي، ܐܢܐ ܓܡܥܢ ܗܘܐ، ܟܬܒܢ ܗܘܐ ܠܗ ܩܐ ܓܢܝ ܘܥܒܕܢ ܗܘܐ ܠܗ ܐܘܪܘܣܢܝܐ ܟܐ ܬܢܝ ܒܟܪܝܘܬܐ، ܝܥܢܝ ܐܡܪܝ ܠܗ ܩܘܢܣܦܝܟܬܐ، ܘܪܒܐ ܚܫܚܬܐ ܫܩܝܠܐ ܝܘܢ ܡܢ ܬܡܐ ܡܘܝܐ ܝܘܢ ܥܡܝ ܠܚܘܝܕܐ ܣܘܒܝܬܝܐ، ܣܒܒ ܚܫܚܬܐ ܕܦܘܠܝܛܝܩܝܬܐ ܘܐܩܘܢܘܡܝܬܐ ܕܠܫܢܐ ܐܬܘܪܝܐ، ܐܗܐ ܝܗܘܐ ܬܚܡܢܬܐ ܕܝܝ ܘܐܟܕܝܡܝܟ ܡܢܚܐ ܬܣܪܝܬܝܠܝ، ܝܗܘܐ ܚܕ ܐܟܕܝܡܝܟ ܓܘܪܓܝܐ، ܗܘ ܗܝܪ ܗܘܐ ܩܬܝ ܘܐܝܬ ܗܘܐ ܠܢ ܦܟܪ ܩܕ ܐܢܐ ܓܪܓ ܟܬܒܢ ܗܘܐ ܐܘܛܪܘܚܐ ܕܝܣܪܬܨܝܐ ܕܝܝ، ܠܐ ܗܘܝܐ ܗܘܐ ܐܝܟ ܕܝܠܗ ܐܕܝܘܡ ܝܘܡܐ PhD ܓܘ ܫܘܠܢ̈ܐ ܦܘܠܝܛܝܩܝ̈ܐ، ܐܝܢܐ ܓܘ ܦܝܠܘܠܘܓܝܐ. ܘܗܠ ܐܕܝܘܡ ܝܘܡܐ ܐܝܬ ܠܝ ܪܒܐ ܐܢܐ ܡܢܕܝܢ̈ܐ ܕܝܘܢ ܦܠܝܚܐ ܐܠܝܗܝ، ܡܒܨܪܬܐ ܕܦܪܝܕܘܢ ܐܬܘܪܝܐ، ܐܝܬ، ܡܨܚ ܐܡܪܚ، ܗܠ 800 ܚܒܪ̈ܐ ܕܝܠܗ ܡܘܦܠܚܐ ܦܪܝܕܘܢ، ܐܢ ܕܝܗܘܐ ܬܪܓܘܡܐ ܡܢ ܠܫܢܐ ܐܘܪܘܣܢܝܐ ܠܠܫܢܐ ܐܬܘܪܝܐ. ܚܕܟܡܐ ܡܢ ܕܐܢܐ ܚܒܪ̈ܐ ܥܒܝܪܗܘܢ ܓܘ ܠܫܢܐ ܐܬܘܪܝܐ، ܚܪܬܐ ܦܝܫܐ ܗܘܐ ܡܘܦܠܚܐ، ܐܝܢܐ ܚܕܟܡܐ ܡܢܝܗܝ ܡܘܢܫܝܐ ܝܢܐ، ܘܚܕ ܥܕܢܐ ܟܬܝܒܢ ܗܘܐ ܚܕ ܡܠܘܐܐ ܙܥܘܪܐ، ܐܝܢܐ ܗܘܡܙܡܐ ܝܘܢ ܓܘ ܚܕ ܡܢ ܠܘܡܕ̈ܐ ܒܘܬ ܕܐܗܐ ܩܨܬ، ܝܥܢܝ ܦܪܝܫܐܝܬ ܡܛܘܪܬܐ ܕܐܗܐ ܬܪܡܝܢܘܠܘܓܝܐ ܟܐ ܩܪܝ ܠܗ، ܝܢ ܚܫܚܬܐ ܕܠܫܢܐ ܐܬܘܪܝܐ ܕܩܐܡ ܓܘ ܚܘܝܕܐ ܣܘܒܝܬܝܐ. ܐܝܢܐ ܐܝܟ ܕܐܡܝܪܝ، ܡܢ ܣܒܒ ܕܐܢܐ ܩܨܬ ܕܝܗܘܐ ܠܗܘܢ ܓܘ ܒܝܬ ܥܬܝܩܐ ܕܚܒܪܘܬܐ ܕܐܡܘ̈ܬܐ ܓܘ ܪܘܣܝܐ ܘܚܫܬܐ ܚܪܬܐ ܠܓܝܣܐ ܘܚܪܬܐ ܦܘܠܚܢܐ ܓܘ ܥܝܪܩ، ܗܘܐ ܠܗ ܩܕ ܐܗܐ ܬܪܡܝܬܐ ܦܝܫܠܗ ܡܘܢܫܝܬܐ. ܣܒܒ ܐܝܡܢ ܕܕܥܪܢ ܠܚܘܝܕܐ ܣܘܒܝܬܝܐ، ܟܠ ܡܢܕܝ ܦܝܫܐ ܗܘܐ ܫܘܚܠܦܐ، ܐܪܥܐ، ܝܥܢܝ ܡܨܚ ܬܢܚ، ܝܥܢܝ ܪܒܐ ܚܪܝܒܐ ܗܘܐ، ܘܪܒܐ ܡܢ ܐܬܘܪ̈ܝܐ ܕܓܘܪܓܣܛܢ ܘܐܪܡܢܝܐ ܘܐܢ ܐܬܪ̈ܘܬܐ ܦܪ̈ܝܫܐ، ܝܥܢܝ ܗܘܐ ܠܢ ܐܠܝܨܐ ܩܕ ܫܒܩܚ ܗܘܐ ܠܢ ܐܬܪ̈ܘܬܐ ܕܓܢܢ، ܒܬ̈ܐ ܕܓܢܢ، ܦܠܝܛ ܠܢ ܚܕ ܣܗܡܐ ܚܝܫܐ ܠܗ ܠܪܘܣܝܐ، ܚܕ ܣܗܡܐ ܠܐܬܪ̈ܘܬܐ ܐܚܪ̈ܢܐ. ܐܢܐ ܚܝܫܢ ܗܘܐ ܚܕܐ ܫܢܬܐ، ܚܕܐ ܫܢܬܐ ܒܚܝܐ ܝܘܢ ܗܘܐ ܓܘ ܣܢܟܬ ܦܝܬܪܒܘܪܓ، ܐܝܢܐ ܐܘܦ ܐܗܐ ܙܒܢܐ ܡܘܦܠܚܢ ܗܘܐ ܪܒܐ ܨܦܝܝ ܣܒܒ ܬܡܐ ܦܠܚܚ ܗܘܐ ܠܡܓܠܬܐ ܕܐܬܪܐ، ܝܗܘܐ ܡܓܠܬܐ ܩܕܡܝܬܐ ܓܘ ܚܘܝܕܐ ܣܘܒܝܬܝܐ، ܥܡ ܐܚܘܢܝ ܘܣܝܠܝ ܫܘܡܢܘܦ، ܥܡ ܡܢܝܚܬܐ ܠܘܕܡܝܠܐ ܢܝܣܢܘܒܐ، ܪܒܐ ܥܕܢܐ ܡܘܥܒܪܐ ܝܘܚ ܩܕ ܐܗܐ ܡܓܠܬܐ ܦܠܛܐ ܗܘܐ ܘܚܙܝܐ ܗܘܐ ܒܗܪܐ، ܩܕ ܦܝܫܐ ܗܘܐ ܒܘܙܒܩܬܐ ܩܐ ܟܠܗ ܐܬܘܪ̈ܝܐ ܕܟܠܗ ܐܢܐ ܕܘܟܢ̈ܐ ܕܟܐ ܚܝܝ ܗܘܘ ܓܘ ܚܘܝܕܐ ܣܘܒܝܬܝܐ ܘܚܪܬܐ ܥܕܢܐ ܕܚܘܝܕܐ ܣܘܒܝܬܝܐ ܠܐ ܗܘܐ ܠܗ ܡܢܕܪܫ، ܗܠ ܐܕܝܘܡ ܝܘܡܐ ܐܢܐ ܡܓܠܝܬ̈ܐ ܦܝܫܐ ܝܢܐ ܓܘ ܒܬܘܬ̈ܐ ܕܐܬܘܪ̈ܝܐ ܘܐܝܬ ܠܝ ܐܝܩܪܐ ܩܕ ܝܘܢ ܫܘܪܟܐ ܓܘ ܕܐܗܐ ܦܘܠܚܢܐ ܕܝܗܘܐ ܚܕ ܦܘܠܚܢܐ ܥܠ ܡܛܒܚܐ ܕܐܘܡܬܐ ܡܨܢ ܐܡܪܢ. ܡܝܩܪܐ ܪܘܠܢܕ، ܐܝܬܠܢ ܒܘܩܪ̈ܐ ܐܚܪ̈ܢܐ ܚܪܬܐ ܒܘܬ ܠܫܢܐ، ܘܣܗܡܐ ܙܘܕܐ ܠܫܢܐ ܕܥܕܬܐ ܕܐܡܪܚ ܠܗ ܠܫܢܐ ܥܬܝܩܐ ܝܢ ܠܫܢܐ ܣܘܪܝܝܐ. ܗܕܝܐ ܒܬ ܐܙܠܚ ܠܩܕܡܐ ܒܘܬ ܒܘܩܪ̈ܐ ܦܪ̈ܝܫܐ، ܒܘܩܪ̈ܐ ܦܪ̈ܝܫܐ، ܘܗܕܝܐ ܒܬ ܦܩܕܐ ܡܝܩܪܬܐ ܓܢܐ. ܡܝܩܪܐ ܪܘܠܢܕ، ܪܒܐ ܗܘܩܝ ܠܘܟܘܢ ܒܘܬ ܚܝܘܬܘܟܘܢ ܘܚܫ ܠܘܟܘܢ ܠܩܕܡܐ، ܘܐܕܝܐ ܚܕܟܡܐ ܕܥܪܚ ܠܒܬܪܐ ܘܒܘܩܪܝ ܝܠܗ ܐܝܡܢ ܘܕܐܟܝ ܝܠܦ ܠܘܟܘܢ ܠܫܢܐ ܕܝܡܐ، ܗܠܒܬ ܠܐ ܡܨܘܬܬܐ، ܠܐ ܗܡܙܡܬܐ، ܟܬܒܬܐ ܘܩܪܝܬܐ، ܡܣܒܒ ܠܐܟܐ ܓܘ ܐܬܪܐ ܕܝܢ ܐܚܢܢ ܠܐ ܝܠܗ ܗܘܝܢ ܪ̈ܒܝܐ، ܠܐ ܝܠܗ ܗܘܝܢ ܟܬܒ̈ܐ، ܘܠܐ ܝܘܚ ܝܠܝܦܐ ܕܐܟܝ ܓܘ ܐܬܪܐ ܒܢܝ̈ ܐܘܡܬܢ ܒܝܠܦܐ ܝܢܐ ܠܫܢܐ. ܦܩܕܘܢ ܡܝܩܪܐ ܪܘܠܢܕ، ܚܕܐ ܡܘܕܥܢܘܬܐ ܩܕܡܬܐ، ܕܐܟܝ ܗܘܐ ܠܗ ܩܕ ܐܚܬܘܢ ܝܠܦ ܠܘܟܘܢ؟ ܐܚܟܝ ܚܕ ܡܢܕܝ ܬܢܢ ܩܕܡܐܝܬ، ܐܗܐ ܝܠܗ ܡܝܬܪܘܬܐ ܕܢܢܘܢܬܝ، ܐܠܗܐ ܡܢܚ ܠܗ، ܡܪܝܐ ܘܣܝܠܝܒܢܐ ܐܓܚܢܘܒܐ، ܒܓܡܘܒܐ، ܝܥܢܝ ܝܡܐ ܕܒܒܝ، ܐܢܐ ܓܘܪܘܣܢ ܓܘ ܐܝܕܐ ܕܐܝܢ، ܘܐܝܢ ܝܗܘܐ ܚܕܐ ܡܚܘܪܬܐ، ܐܝܬ ܗܘܐ ܠܗ ܟܟܪܐ ܓܘ ܠܫܢܐ ܐܬܘܪܝܐ. ܗܠ ܐܕܝܘܡ ܝܘܡܐ ܓܘ ܒܝܬܝ ܦܝܫܐ ܝܢܐ ܬܪܝ ܦܘܝܡ̈ܐ ܓܘܪ̈ܐ ܕܝܗ، ܚܕ ܡܢܝܗܝ ܝܠܗ ܒܘܬ ܫܕܪܬܐ ܕܐܬܘܪ̈ܝܐ ܕܝܠܗ ܗܘܝܬܐ ܒܫܢܬܐ ܕ1949، ܕܐܟܝ ܐܬܘܪ̈ܝܐ ܫܘܕܪܐ ܗܘܘ ܡܢ ܓܘܪܓܣܛܢ ܓܘ ܐܙܪܒܝܓܢ، ܓܘ ܕܘܟܢ̈ܐ ܐܚܪ̈ܢܐ، ܫܘܕܪܐ ܗܘܘ ܠܣܝܒܝܪܝܐ، ܘܟܠ ܐܗܐ ܩܨܬ ܦܝܫܬܐ ܝܠܗ ܟܬܝܒܬܐ، ܝܥܢܝ ܫܕܪܬܐ، ܛܪܕܬܐ ܡܢ ܓܘܪܓܝܐ، ܘܝܠܗ ܫܡܐ ܕܐܗܐ ܦܘܝܡܐ ܝܠܗ ܦܠܛܬܢ ܡܢ ܬܦܠܝܣ، ܝܥܢܝ ܡܢ ܓܘܪܓܝܐ. ܘܐܝܬ ܠܗ ܚܕܐ ܦܘܝܡܐ ܐܚܪܬܐ ܝܠܗ ܫܡܗ ܦܠܛܬܢ ܡܢ ܓܝܠܘ، ܣܒܒ ܐܝ ܓܒܝܪܬܐ ܝܗܘܐ ܓܘ ܓܝܠܘ، ܝܥܢܝ ܣܒܘܢܝ ܓܠܘܝܐ ܝܗܘܐ، ܘܪܒܐ ܟܐ ܫܡܥܐ ܗܘܐ ܐܢ ܣܒ̈ܐ ܕܝܢܐ ܦܠܝܛܐ ܡܢ ܓܝܠܘ، ܦܪܝܫܐܝܬ، ܝܥܢܝ ܐܚܘܢܘ̈ܬܐ ܓܘܪ̈ܐ ܕܣܒܘܢܝ، ܕܐܟܝ ܚܩܝ ܗܘܘ، ܕܐܟܝ ܦܠܝܛ ܠܗܘܢ ܡܢ ܐܬܪܢ ܒܪܝܟܐ ܘܡܒܪܟܐ ܥܡ ܕܡܪܝ ܫܡܥܘܢ، ܥܡ ܟܠܗ ܡܠܬ، ܘܚܫ ܠܗܘܢ ܩܕܡܝܬܐ ܠܣܠܡܣ، ܡܛܝ ܠܗܘܢ ܠܚܘܣܪܘܐ، ܚܪܬܐ ܥܕܢܐ ܕܡܠܬ ܒܘܪܒܙ ܠܗ، ܐܙܠ ܠܗܘܢ ܪܘܣܝܐ ܘܦܝܫ ܠܗܘܢ ܬܡܐ ܓܘ ܪܘܣܝܐ، ܘܗܠ ܐܕܝܘܡ ܝܘܡܐ ܐܚܢܢ ܝܠܘܦ̈ܐ ܒܢܝ̈ ܐܘܓܕܝܐ ܕܝܗ ܦܝܫܐ ܝܘܚ ܓܘ ܕܐܗܐ ܐܬܪܐ، ܓܘ ܕܐܢܝ ܐܬܪ̈ܘܬܐ، ܐܦܢ ܕܚܕܟܡܐ ܡܢ ܐܙܝܠ ܠܗ. ܝܥܢܝ ܡܨܢ ܬܢܢ ܐܚܟܝ ܢܢܘܢܬܝ ܝܠܗ ܡܘܠܦܬܐ، ܣܒܒ ܐܢܐ ܗܝܟ ܥܕܢܐ ܠܐ ܝܘܢ ܝܠܝܦܐ، ܘܐܦܢ ܗܘܝܢ ܚܕܟܡܐ ܪܚܛ، ܥܕܢܐ ܕܝܢ ܗܘܐ، ܝܥܢܝ ܐܢܐ ܒܓܠܕܘܬܐ ܝܠܝܦܢ ܗܘܐ، ܣܒܒ ܐܝܬ ܗܘܐ ܠܝ ܚܕ ܟܟܪܐ ܐܝܡܢ ܕܝܘܢ ܗܘܐ ܝܠܐ ܙܥܘܪܐ، ܪܒܐ ܨܦܝܝ ܚܝܠܐ ܕܕܟܪܐ ܐܝܬ ܗܘܐ ܠܝ، ܡܨܢ ܗܘܐ، ܝܥܢܝ ܓܘ ܡܕܪܫܬܐ ܗܠ ܩܠܣܐ ܕ7، ܩܠܣܐ ܕ8، ܐܝܡܢ ܛܠܒܝ ܗܘܘ ܡܢܢ ܩܪܚ ܗܘܐ ܚܕܐ ܡܫܘܚܬܐ، ܐܢܐ ܐܚܟܝ ܓܫܩܢ ܗܘܐ ܥܠ ܦܬܐ، ܓܫܩܢ ܗܘܐ ܥܠܘܗ، ܚܪܬܐ ܐܝܟ ܚܕ ܫܟܠܐ ܟܐ ܓܪܫܝ ܠܗ ܨܘܪܬܐ، ܝܗܘܐ ܥܠ ܒܠܝ، ܘܗܝܟ ܥܕܢܐ ܗܕܟܐ ܝܠܦܢ ܗܘܐ ܠܗ ܟܠ ܡܢܕܝ. ܗܕܟܐ ܕܗܘܐ ܠܗ ܢܢܘܢܬܝ ܚܕ ܝܘܡܐ ܗܘܐ ܠܗ ܩܕ ܛܠܝܒܢ ܗܘܐ ܡܢܗ ܩܕ ܡܚܙܝܐ ܗܘܐ ܩܬܝ، ܝܥܢܝ ܐܬܘܬ̈ܐ ܕܝܢ، 22 ܐܬܘܬ̈ܐ ܡܘܚܙܝܬܐ ܝܗܘܐ، ܒܕܦܢܐ ܟܬܝܒܬܐ ܗܘܐ ܩܕ ܐܘܣܐ ܐܠܦ ܐ، ܒܝܬ ܒ، ܒܠܫܢܐ ܪܘܣܢܝܐ ܩܕ ܐܢܐ ܝܠܦܢ ܗܘܐ. ܚܪܬܐ ܚܫ ܠܗ، ܝܥܢܝ ܐܚܢܢ ܒܚܝܐ ܝܘܚ ܗܘܐ ܒܢܘܫܢ، ܐܢܝ ܒܚܝܐ ܝܗܘܘ ܓܘ ܚܕܐ ܕܘܟܬܐ ܐܚܪܬܐ. ܘܐܢܐ ܓܠܕܘܬܐ ܝܠܦ ܠܝ ܐܢܝ ܐܬܘܬ̈ܐ. ܐܝܢܐ ܒܥܐ ܠܝ، ܐܦܢ ܕܝܘܢ ܗܘܐ ܝܠܐ ܙܥܘܪܐ، ܒܥܐ ܠܝ ܚܕ ܡܢܕܝ ܟܬܒܢ ܗܘܐ ܒܠܫܢܐ ܕܝܡܐ، ܝܥܢܝ ܬܪܓܡܢ ܗܘܐ. ܫܩܝܠ ܠܝ ܐܝܬ ܟܬܒܐ ܒܘܬ ܡܕܝܢܬܐ ܕܒܢܝܨܝܐ ܓܘ ܐܝܛܠܝܐ، ܕܐܟܝ ܝܠܗ ܥܠ، ܓܘ ܝܡܐ ܘܥܠ ܡܝܐ ܒܢܝܬܐ ܘܗܕܟܐ ܡܢܕܝ. ܝܥܢܝ ܫܩܝܠ ܠܝ ܟܬܝܒ ܠܝ ܚܕ ܬܘܢܝܐ ܙܥܘܪܐ، ܡܢ 10، 12 ܦܩܕܡ̈ܐ. ܐܝܬ ܚܙܐ ܠܝ ܥܣܩܘܬܐ ܣܒܒ ܙܩܦܐ ܘܙܠܡܐ، ܝܥܢܝ ܕܐܢܝ ܡܪܝܡ ܠܐ ܝܗܘܐ ܡܘܠܦܬܐ ܣܒܒ ܩܡ، ܝܥܢܝ، ܐܡܝܪܗ ܐܢܝ ܠܘܦ ܠܗ ܘܚܪܬܐ ܒܬ ܐܬܝܢ ܒܪܚܫܐ ܒܬ ܡܠܦܢ ܚܕ ܡܢܕܝ ܐܚܪܢܐ. ܐܢܐ ܗܘ ܡܢܕܝ ܥܒܝܕܐ ܝܘܢ، ܝܬܝܒܐ ܝܘܢ ܐܝܬ، ܠܐ ܝܘܢ ܒܝܕܥܐ ܕܐܟܝ ܟܬܒܢ ܐܝ، ܕܐܟܝ ܟܬܒܢ ܫܩܝܠܢ ܡܢ ܓܒܐ ܕܩܛܘܣܐ ܙܠܡܐ ܩܫܝܐ ܝܢ ܙܠܡܐ ܝܪܝܟܐ ܟܬܝܒܢ ܝܘܕ، ܡܢ ܓܒܐ ܕܙܩܦܐ ܘܟܠ ܕܘܟܬܐ ܡܘܬܒܢ ܐܠܦ، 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 ܐܠܦ. ܚܕ ܡܢܕܝ ܐܘܕܝܝܐ، ܥܕܢܐ ܕܒܬܪ ܚܕܐ ܫܒܬܐ ܢܢܝ ܐܬܐ ܠܗ، ܐܢܐ ܐܡܪܝ ܚܙܝ ܡܘܕܝ ܝܘܢ ܟܬܝܒܐ ܝܘܢ ܚܕ ܬܘܢܝܐ ܒܘܬ ܡܕܝܢܬܐ ܕܒܝܢܝܬܣܐ. ܗܝ ܫܩܠ ܠܗ ܗܕܟܐ ܕܦܬܪ ܓܘܫܩ ܠܗ ܩܠ، ܝܗܘܐ ܒܐܡܪܐ ܒܒܐ ܕܢܢܐ ܡܘܕܝ ܝܘܬ ܥܒܝܕܐ؟ ܬܐ ܡܠܦܢܘܟ ܙܩܦܐ ܙܠܡܐ. ܩܡ ܡܠܦ ܠܝ ܙܩܦܐ ܙܠܡܐ ܘܚܪܬܐ ܓܘ ܟܠܣܐ ܕܬܠܬܝ ܝܘܚ ܩܐ ܬܪܝ ܫܒ̈ܬܐ ܝܗܒܐ ܩܬܢ ܟܬܒܐ ܕܟܘܪܫ ܒܢܝܡܝܢ ܡܢ ܐܝܪܢ ܡܘܡܛܝܐ ܝܗܘܐ. ܐܝܬ ܐܗܐ ܡܢܕܝ ܓܘ ܬܦܠܝܣ ܠܐ ܝܗܘܐ ܚܕ ܩܐ ܕܗܘ ܐܚܪܢܐ، ܝܗܘܐ ܚܕ ܟܬܒܐ ܩܐ ܟܠ ܐܬܘܪܝܘܬܐ ܕܓܘܪܓܝܐ. ܩܡ ܡܬܚܐ ܬܪܝ ܫܒ̈ܬܐ ܫܩܝܠܚ ܗܘܐ ܗܘ ܟܬܒܐ ܘܢܢܝ ܓܘ ܐܪܒܥܐ ܕܪ̈ܫܐ ܩܡ ܡܠܦܐ ܠܝ ܐܢ ܕܐܟܝ ܠܙܡ ܝܠܗ ܥܒܕܐ ܗܘܓܝܐ، ܕܐܟܝ ܠܙܡ ܝܠܗ ܩܪܝܬܐ، ܕܐܟܝ ܪܬܡܚ ܦܬܚܐ، ܙܩܦܐ، ܘܩܡ ܡܠܦܐ ܠܝ ܒܐܘܪܚܐ ܕܐܗܐ ܟܬܒܐ ܕܬܪܬܝ، ܟܬܒܐ ܕܟܠܣ ܬܪܝ، ܟܘܪܫ ܒܢܝܡܝܢ، ܘܡܘܕܥܪܢ ܐܗܐ ܟܬܒܐ. ܘܚܪܬܐ ܝܘܢ ܗܘܐ ܓܘ ܣܕܪܐ ܕܫܒܝܥܐ ܕܡܕܪܫܬܐ، ܟܠܣ ܕܫܒܥܐ ܟܐ ܬܢܝ ܠܗ، ܚܕ ܝܘܡܐ ܫܩܠ ܠܝ، ܐܝܬ ܗܘܐ ܠܢ ܪܒܐ ܟܬܒ̈ܐ، ܚܕܬܐ ܘܪܝܬܐ ܓܘ ܒܝܬܐ، ܩܘܪܒܢ ܫܩܠ ܠܝ ܚܕܬܐ ܗܕܟܐ ܫܘܪܐ ܠܝ ܢܝܚܐ ܢܝܚܐ ܒܩܪܝܐ، ܩܪܐ ܠܝ ܚܕ ܦܨܠܐ ܓܡܐ ܬܪܝ ܬܠܬܐ، ܦܘܪܡܐ ܠܝ ܩܕ ܒܩܪܝܐ ܝܘܢ ܒܠܫܢܐ ܕܝܡܐ. ܐܗܐ ܝܗܘܐ ܟܠ ܩܪܝܬܝ، ܟܠ ܡܠܦܬܝ. ܒܣܝܡܐ ܪܒܐ. ܒܣܡܐ ܓܢܘܟܘܢ. ܒܣܝܡܐ ܪܒܝ ܣܡܝܪ. ܒܣܡܐ ܓܢܘܟܘܢ، ܡܝܩܪܐ ܪܘܠܢܕ، ܟܕ ܒܚܙܝܐ ܝܘܚ ܐܕܝܐ ܩܕ ܡܛܝܬܘܢ ܠܚܕ ܫܘܝܐ ܥܠܝܐ ܕܠܫܢܐ، ܬܪܘܝ ܠܫܢ̈ܐ ܟܕ ܝܕܥܚ ܐܚܢܝ ܐܘܡܬܢ ܐܝܬ ܠܗ ܬܪܝ ܠܫܢ̈ܐ، ܐܝܬ ܠܢ ܗܘ ܕܩܪܚ ܠܗ ܠܫܢܐ ܐܬܘܪܝܐ ܕܪܝܐ، ܕܝܘܚ ܗܡܙܘܡܐ ܒܝܗ ܘܒܟܬܒܐ ܘܒܩܪܝܐ ܒܝܗ، ܘܐܝܬ ܠܢ ܠܫܢܐ ܕܥܕܬܐ، ܠܫܢܐ ܣܘܪܝܝܐ، ܕܩܪܚ ܠܗ ܠܫܢܐ ܥܬܝܩܐ. ܗܠܒܬ، ܡܛܝܬܐ ܠܗܕܟܐ ܕܪܓܐ، ܗܕܟܐ ܕܪܓܐ ܥܠܝܐ ܕܠܫܢܐ، ܣܢܝܩܬܐ ܝܠܗ ܠܪܒܐ ܟܟܚܐ، ܠܡܬܚܐ ܕܫܢ̈ܐ ܪܒܐ. ܘܚܕ ܡܢ ܒܘܩܪ̈ܐ، ܠܐܟܐ ܕܟܝܪܚ ܟܬܒܐ ܕܟܘܪܫ ܒܢܝܡܝܢ، ܐܝܢܐ ܩܐ ܫܒܪ̈ܐ ܘܥܠܝܡ̈ܐ ܠܐ ܝܠܗ ܡܠܝܢܬܐ ܚܕ ܟܬܒܐ ܘܬܪܝ ܘܬܠܬܐ، ܘܐܚܢܢ ܓܘ ܐܘܡܬܢ ܠܝܬ ܠܢ ܟܬܒ̈ܐ ܡܠܝܢ̈ܐ، ܐܝܬ ܗܘܐ ܚܕܟܡܐ ܟܬܒ̈ܐ ܦܝܫܝ ܗܘܘ ܛܒܝܥܐ ܓܘ ܐܬܪܐ ܕܐܝܪܢ، ܬܡܐ ܬܒܥ ܠܢ ܦܣܣܐ، ܘܒܚܪܬܐ ܐܦ ܓܘ ܐܬܪܐ ܕܥܝܪܩ. ܐܝܢܐ ܟܕ ܚܘܝܕܐ ܣܘܒܝܬܝܐ ܝܗܘܐ ܚܕ ܚܘܝܕܐ ܕܒܝܪܐ، ܐܝܬ ܗܘܐ ܟܬܒ̈ܐ ܐܚܪ̈ܢܐ ܡܛܝܐ ܠܐܝܕܘܟܘܢ، ܡܨܐ ܠܘܟܘܢ ܡܦܠܚܘܬܘܢ ܠܗ ܩܕ ܐܙܠܝܬܘܢ ܗܘܐ ܠܩܕܡܐ، ܢܝܫܐ ܝܠܗ ܟܬܒ̈ܐ ܕܝܢܐ ܚܫܝܚ̈ܐ ܩܐ ܕܐܢܝ ܫܢ̈ܐ ܕܫܒܪܘܬܐ ܘܥܠܝܡܘܬܐ؟ ܐܟܐ ܐܚܢܢ ܓܪܓ ܚܕ ܡܢܕܝ ܬܟܪܚ، ܩܕ ܐܚܢܢ ܓܘ ܚܘܝܕܐ ܣܘܒܝܬܝܐ، ܡܢ ܒܬܪ ܕܟܠ ܟܬܒ̈ܐ ܕܡܠܦܬܐ ܕܠܫܢܐ ܐܬܘܪܝܐ ܘܟܠ ܡܕܪܫܝܬܐ ܕܝܢ ܕܐܝܬ ܗܘܐ ܠܢ ܠܐܟܐ ܗܠ ܫܢܬܐ 38، ܡܕܪܫܝܬܐ ܕܐܬܘܪ̈ܝܬܐ ܡܢ ܗܠ ܟܠܣܐ ܕܐܪܒܥܐ، ܟܠ ܡܩܪܝܬܐ ܝܗܘܐ ܒܠܫܢܐ ܕܝܡܐ، ܩܐ ܛܘܦܣܐ ܒܒܝ ܒܫܢܬܐ ܕ1938 ܓܘ ܡܕܝܢܬܐ ܕܬܦܠܝܣ ܐܝܬ ܗܘܐ ܠܢ ܬܪܬܝ ܡܕܪܫܝܬܐ ܐܬܘܪ̈ܝܬܐ. ܗܐ ܡܢ ܫܢ̈ܐ ܡܢ ܙܒܢܐ ܕܡܢܚܐ ܩܫܐ ܥܒܕܝܫܘܥ ܓܝܘܪܓܝܣ، ܦܪܝܕܘܢ ܐܬܘܪܝܐ ܘܐܢܝ ܐܚܪ̈ܢܐ ܕܝܢܐ ܦܠܝܚܐ ܥܠ ܟܬܒ̈ܐ ܕܡܠܦܬܐ ܕܠܫܢܐ ܐܬܘܪܝܐ، ܘܝܗܘܐ ܒܐܬܘܬ̈ܐ ܕܓܢܢ. ܚܪܬܐ ܐܝܡܢ ܕܫܘܪܐ ܠܗܘܢ ܦܠܘܛܐ ܓܪܡܛܝܩܐ ܘܬܘܪܨ ܡܡܠܠܐ ܘܟܬܒ̈ܐ ܕܡܠܦܬܐ ܝܗܘܐ ܒܐܬܘܬ̈ܐ ܕܠܬܝܢ. ܐܝܢܐ ܒܫܢܬܐ ܕ38 ܐܗܐ ܡܢܕܝ ܦܪܣ ܠܗ، ܣܒܒ ܒܬܪ ܕܘܦܝܐ ܕܝܗܘܐ ܠܗ ܒܫܢܬܐ ܕ1937، ܥܕܢܐ ܕܟܠ ܡܘܪܕܢܐ ܐܬܘܪܝܐ، 99 ܡܢ ܟܬܒ̈ܐ ܕܝܢ، ܡܚܘܪ̈ܐ ܕܝܢ، ܪ̈ܒܝܐ ܕܝܢ، 99 ܡܢ 100 ܦܝܫ ܠܗܘܢ ܕܒܚܐ ܕܐܗܐ ܪܕܘܦܝܐ، ܐܘܦ ܡܕܪ̈ܫܝܬܐ ܕܝܢ ܕܒܝܪܐ ܠܗܘܢ. ܩܐ ܛܘܦܣܐ ܒܒܝ ܒܫܢܬܐ ܕ1938، ܐܝܟ ܝܠ̈ܐ ܙܥܘܪ̈ܐ ܕܝܢ ܣܘܪ̈ܝܐ ܓܪܓ ܐܙܠܝ ܗܘܘ ܓܘ ܡܕܪܫܬܐ ܕܣܘܪ̈ܝܐ ܟܐ ܩܪܝ ܗܘܘ ܠܗ. ܐܝܢܐ ܐܝܡܢ ܐܬܐ ܠܗܘܢ ܒܝܪܚܐ ܕܣܦܬܡܒܪ ܡܕܪܫܬܐ ܕܒܝܪܬܐ ܗܘܐ، ܣܒܒ ܚܘܟܡܐ ܫܩܝܠܐ ܗܘܐ ܩܛܝܬܐ ܥܕܢܐ ܚܘܟܡܐ ܕܓܘܪܓܣܛܢ، ܘܝܗܘܐ ܓܘܢܐܝܬ ܓܘ ܐܬܪܐ ܣܘܒܝܬܝܐ ܐܗܐ ܟܡܦܢܝܐ ܝܗܘܐ، ܝܗܘܐ ܕܒܝܪܐ ܡܕܪܫܝܬܐ ܕܝܢ، ܬܪܬܝ ܡܕܪܫܝܬܐ ܕܝܢ. ܚܕܐ ܡܕܪܫܬܐ ܐܝܬ ܗܘܐ ܠܗܘܢ ܕܣܢܝ̈ܐ ܩܘܪ̈ܕܝܐ، ܟܐ ܩܪܝ ܗܘܐ ܠܗ ܡܕܪܫܬܐ ܩܘܪ̈ܕܝܐ ܘܕܣܢܝ̈ܐ، ܘܙܘܕܐ ܡܢ 130 ܡܕܪܫܝܬܐ ܓܘ ܟܠܗ ܓܘܪܓܣܛܢ ܓܘ ܦܢܝܬܐ ܦܪܝܫܐ ܐܝܬ ܗܘܐ ܠܗܘܢ ܓܪܝܟܝ، ܝܥܢܝ ܝܘܢܝ̈ܐ. ܟܠ ܐܢܐ ܡܕܪܫܝܬܐ ܕܒܝܪܐ ܠܗܘܢ. ܘܟܠ ܐܢܐ ܒܢܝ̈ ܓܪܝܟܢܝ̈ܐ ܘܕܣܢܝ̈ܐ ܕܐܚܢܢ، ܐܚܢܢ ܝܗܘܐ ܪܒܐ ܡܚܝܬܐ ܥܠܢ ܩܕ ܐܗܐ ܡܢܕܝ ܝܠܗ ܡܚܝ ܠܗ ܥܠ ܡܪܕܘܬܢ ܘܚܘܙܕܓ ܠܗ. ܗܪ ܗܕܟܐ ܦܘܠܝܛܝܩܐ ܝܗܘܐ ܓܘ ܐܪܡܢܝܐ ܘܓܘ ܐܙܪܒܝܓܢ ܐܝܕܢ ܚܝܝ ܗܘܘ ܐܬܘܪ̈ܝܐ ܐܘܦ ܬܡܐ ܕܒܝܪܐ ܠܗܘܢ ܡܕܪܫܝܬܐ ܕܝܢ، ܓܘ ܐܘܟܪܢܝܐ، ܓܘ ܬܝܡܢܐ ܕܪܘܣܝܐ، ܘܟܠ ܡܕܪܫܝܬܐ ܦܝܫ ܠܗܘܢ ܕܒܝܪܐ. ܘܐܝܢܐ ܡܢ ܒܬܪ ܦܠܫܐ ܬܪܝܢܐ ܕܕܘܢܝܐ ܠܐ ܡܨܝ ܠܢ ܐܚܢܢ ܐܢܐ ܡܕܪܫܝܬܐ ܡܕܥܪܚ ܗܘܐ ܠܗܘܢ. ܐܘܦܢ ܕܐܝܬ ܗܘܐ ܠܗܘܢ ܐܢܣܡܒܠܝ ܓܘܕܐ ܕܪܩܕܐ ܘܫܘܪܐ ܘܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ، ܚܕܟܐ ܝܗܘܐ ܡܕܪܫܬܐ، ܐܝܢܐ ܪܒܐ ܥܣܩܐ ܗܘܐ ܣܒܒ ܠܐ ܝܗܘܐ ܦܝܫܐ ܠܗ ܟܬܒܐ ܒܡܠܦܬܐ، ܠܝܬ ܗܘܐ ܚܕ ܡܢܕܝ. ܐܚܟܝ ܒܫܢܬܐ ܕ1972، ܡܢܚܐ ܕܪܒܝ ܓܝܘܪܓܝܣ ܐܪܣܢܝܣ ܘܐܚܘܢܐ ܡܪܘܢܐ ܐܪܣܢܝܣ، ܒܢܘܢ̈ܐ ܕܪܒܝ ܒܢܝܡܝܢ ܐܪܣܢܝܣ ܡܢ ܐܝܪܢ، ܐܢܝ ܦܘܠܛ ܠܗܘܢ ܚܕ ܟܬܒܐ، ܫܡܗ ܝܗܘܐ ܪܚܬܐ ܐܒܓܕܝܐ ܕܠܫܢܐ ܐܬܘܪܝܐ ܕܩܐܡ. ܝܗܘܐ ܚܕ ܟܬܒܐ، ܣܝܣܬܡ ܕܝܗ ܝܗܘܐ ܪܒܐ ܦܪܝܫܐ ܩܐ ܛܘܦܣܐ ܡܢ ܣܝܣܬܡ ܕܟܘܪܫ ܒܢܝܡܝܢ. ܝܗܘܐ ܚܕ ܡܢܕܝ ܚܕܬܐ، ܐܝܢܐ ܐܝܬ ܗܘܐ ܠܗ ܚܕ ܒܨܝܪܘܬܐ ܠܐܟܐ، ܐܚܢܢ ܠܝܬ ܗܘܐ ܠܢ ܐܬܘܬ̈ܐ، ܐܝܡܢ ܕܛܠܒ ܠܗܘܢ ܐܬܘܬ̈ܐ ܡܢ ܓܘܪܓܣܛܢ، ܐܢܝ ܕܝܗܘܐ ܣܦܪܝܘܡܐ ܐܬܘܪܝܐ ܟܘܟܒܐ ܕܡܕܢܚܐ، ܗܘܐ ܠܗ ܗܕܟܐ ܦܠܝܛ ܠܗ ܩܕ ܒܗܝ ܥܕܢܐ ܟܠܗ ܐܢܐ ܐܬܘܬ̈ܐ، ܡܢ ܣܒܒ ܠܝܬ ܗܘܐ ܣܝܘܡܘܬܐ ܕܒܝܪܬܐ ܗܘܐ ܪܘܙܢܡܐ ܕܝܢ ܝܢ ܣܦܪܝܘܡܐ ܕܟܘܟܒܐ ܕܡܕܢܚܐ ܕܦܠܛ ܗܘܐ ܡܢ ܫܢܬܐ ܕ1927 ܗܠ ܫܢܬܐ ܕ1938، ܟܠ ܬܪܝ ܫܒ̈ܬܐ ܒܠܫܢܐ ܕܝܡܢ، ܒܬܪܘܝ ܐܒܓܕ̈ܐ، ܒܐܒܓܕ ܠܛܝܢܝܬܐ، ܒܐܒܓܕ ܕܝܢ، ܐܝܕܐ ܦܝܫ ܠܗ ܕܒܝܪܬܐ. ܫܩܝܠܐ ܗܘܐ ܐܢܐ ܟܠ ܐܬܘܬ̈ܐ ܕܝܢ، ܕܝܢܐ ܬܝܦܘܓܪܦܝܐ، ܝܗܒܐ ܗܘܐ ܩܐ ܒܝܬ ܨܘܒܐ ܕܬܦܠܝܣ. ܘܓܘ ܒܝܬ ܨܘܒܐ ܕܬܦܠܝܣ ܡܢ ܒܬܪ ܕܚܙܐ ܠܗܘܢ ܩܕ ܐܗܐ ܡܢܕܝ ܠܐ ܝܠܗ ܠܙܡ، ܐܚܟܝ ܦܘܠܛܐ ܗܘܐ ܒܫܢܬܐ ܕ1958 ܨܝܪܬܠܝ ܦܘܠܛ ܠܗ ܟܪܝܣܬܘܡܬܝܐ ܕܠܫܢܐ ܐܬܘܪܝܐ ܥܡ ܠܟܣܝܩܘܢ، ܘܡܢܚܬܐ ܪܒܝ ܐܣܬܪ ܦܝܪܝܐ ܗܘܐ ܚܘܝܪܬܐ ܗܘܐ ܩܬܗ، ܡܢܚܬܐ ܟܬܪܝܢܐ ܓܘܠܝܢܘܐ ܐܝ ܕܩܕܡܝܬܐ ܟܐ ܦܠܚܐ ܗܘܐ ܓܘ ܟܘܟܒܐ ܕܡܕܢܚܐ، ܐܝ ܒܐܝܕܬܐ ܕܓܢܗ ܚܪܙܬܐ ܝܠܗ ܐܢܐ ܐܬܘܬ̈ܐ ܣܒܒ ܝܕܥܝܬܘܢ ܥܕܢܐ ܟܡܦܝܘܬܪ ܠܝܬ ܗܘܐ ܘܐܢܐ ܡܢܕܝܢ̈ܐ. ܪܒܝ ܡܪܘܢܐ ܠܐ ܡܨܝ ܠܗ ܡܫܟܚ ܗܘܐ ܠܗܘܢ، ܠܐ ܡܨܝ ܠܗܘܢ ܡܘܫܟܚ ܠܗܘܢ ܐܢܐ ܐܬܘܬ̈ܐ، ܠܐ ܩܡ ܝܗܒܝ ܠܗܘܢ ܣܒܒ ܐܬܘܬ̈ܐ ܦܝܫܐ ܗܘܐ ܐܚܟܝ ܩܐ ܚܕ ܦܬܐ ܫܒܝܩܐ ܝܢܐ ܐܬܘܬ̈ܐ. ܟܠ ܐܬܘܬ̈ܐ ܫܩܝܠܐ ܝܢܐ، ܚܫܝܠܐ ܝܢܐ ܘܡܘܦܠܚܐ ܝܢܐ ܩܐ ܚܕܟܡܐ ܠܫܢ̈ܐ ܐܚܪ̈ܢܐ. ܝܥܢܝ ܪܒܝ ܡܪܘܢܐ ܠܐ ܡܢܚ ܠܗ، ܗܘܐ ܠܗ ܡܓܒܘܪ ܚܙܐ ܠܗ ܚܕ ܚܘܪܐ ܐܘܪܘܣܢܝܐ، ܗܘ ܚܘܪܐ ܐܘܪܘܣܢܝܐ ܫܩܝܠ ܠܗܘܢ ܐܗܐ ܛܘܩܢܐ ܟܐ ܩܪܝ ܠܗ ܛܒܘܬܐ، печатная машинка ܒܪܘܣܢܝܐ، ܥܪܒܝܐ ܟܐ ܩܪܝ ܠܗ آلة طابعة. ܫܩܝܠ ܠܗܘܢ ܐܢܐ ܐܬܘܬ̈ܐ ܕܠܫܢܐ ܦܪܣܝܐ، ܒܐܝܕܐ ܕܓܢܝܗܝ ܬܘܪܨܐ ܠܗܘܢ، ܗܠܒܬ ܠܐ ܡܨܝ ܠܗܘܢ ܥܒܕ ܠܗܘܢ ܚܕ ܡܢܕܝ ܫܦܝܪܐ، ܥܒܕ ܠܗܘܢ ܐܬܘܬ̈ܐ ܕܐܬܘܪ̈ܝܐ. ܘܐܝܬ ܗܘܐ ܓܘ ܚܘܝܕܐ ܣܘܒܝܬܝܐ ܐܢܐ ܬܠܬܐ ܡܢ ܕܐܢܐ، ܐܢܐ ܛܒܘܝܬ̈ܐ. ܚܕܐ ܡܢܢ ܢܦܠܬܐ ܗܘܐ ܓܘ ܠܢܝܢܓܪܕ ܓܘ ܐܝܕܐ ܕܝܢ، ܘܐܚܢܢ ܪܒܐ ܥܓܙܚ ܗܘܐ، ܝܥܢܝ ܟܠ ܐܬܘܬܐ ܕܝܘܚ ܗܘܐ ܒܡܚܝܐ ܥܠܘܗ ܚܪܬܐ ܡܓܒܘܪ ܝܘܚ ܗܘܐ ܩܪܝܬܐ ܕܝܗ ܓܪܫܚ ܗܘܐ ܠܗ ܠܝܒܐ ܠܘܝܒܐ. ܩܕ ܝܗܘܐ ܚܕܐ ܟܬܘܢܘܬܐ، ܠܐ ܝܠܗ ܡܐܟ ܐܕܝܘܡ ܝܘܡܐ ܝܠ̈ܐ ܙܥܘܪ̈ܐ ܫܟܝܪܐ ܫܡܐ ܕܡܪܝܐ ܡܨܝ ܥܠ ܟܡܦܝܘܬܪ ܟܬܒܝ ܒܠܫܢܐ ܕܝܡܢ ܐܬܘܬ̈ܐ ܐܝܬܠܢ ܟܠ ܡܢܕܝ ܐܝܬ ܗܘܐ. ܚܪܬܐ ܒܕܐܢܝ، ܪܒܝ ܡܪܘܢܐ ܘܪܒܝ ܓܝܘܪܓܝܣ، ܪܒܝ ܓܝܘܪܓܝܣ ܝܗܘܐ ܡܠܦܢܐ ܕܠܫܢܐ ܦܪܣܝܐ ܓܘ ܒܝܬ ܨܘܒܐ ܡܓܝܡܘܡ ܫܡܗܐ، ܐܝܟܐ ܕܟܠ ܕܝܦܠܘܡܛ̈ܐ ܕܚܘܝܕܐ ܣܘܒܝܬܝܐ، ܝܥܢܝ، ܦܝܫܐ ܠܗܘܢ، ܘܪܒܐ ܡܢ ܐܝܙܓܕ̈ܐ ܕܚܘܝܕܐ ܣܘܒܝܬܝܐ ܕܝܗܘܐ ܦܠܝܚܐ ܓܘ ܐܝܪܢ، ܚܕܟܡܐ ܬܠܬܐ ܝܢ ܐܪܒܥܐ ܝܢ ܚܡܫܐ ܐܝܙܓܕ̈ܐ ܝܗܘܐ ܬܠܡܝ̈ܕܐ ܝܠܝܦܐ ܗܘܐ ܠܫܢܐ ܦܪܣܝܐ ܪܒܝ ܓܝܘܪܓܝܣ. ܘܪܒܝ ܡܪܘܢܐ ܐܚܘܢܗ ܙܥܘܪܐ ܗܘ ܦܠܚܐ ܗܘܐ ܓܘ ܦܪܣܩܠܐ، ܓܘ ܣܗܡܐ ܕܠܫܢܐ ܦܪܣܝܐ، ܚܪܬܐ ܦܠܝܛ ܠܗ ܡܫܝܬܘܬܐ، ܝܥܢܝ ܠܦܢܣܝܐ، ܘܚܪܬܐ ܕܥܪܗ ܐܝܡܢ ܒܫܢܬܐ ܕ1922 ܫܘܬܐܣ ܠܗܘܢ ܦܪܣ ܩܠܐ ܐܬܘܪܝܐ، ܫܘܬܐܣ ܠܗ ܐܗܐ ܬܪܡܝܬܐ ܕܩܠܐ ܐܬܘܪܝܐ، ܗܘܐ ܠܗ ܣܝܘܢܝܐ ܕܩܠܐ ܐܬܘܪܝܐ، ܪܒܝ ܓܝܘܪܓܝܣ ܝܗܘܐ ܡܢܗܪܢܐ ܕܦܪܣ ܩܠܐ. ܐܝܢܐ ܐܢܐ ܚܕܟܡܐ ܙܠܝ ܠܩܕܡܐ ܒܥܝܢ ܬܢܢ ܩܕ ܚܪܬܐ ܐܗܐ ܟܬܒܐ ܕܪܚܛܐ ܐܒܓܕܝܐ ܫܩܠ ܠܗ ܪܘܫܡܝܘܬܐ ܓܘ ܪܘܣܝܐ، ܘܫܩܠ ܠܗ ܪܘܫܡܝܘܬܐ ܓܘ ܐܪܡܢܝܐ، ܘܦܪܝܫܐܝܬ ܓܘ ܐܪܡܢܝܐ ܝܗܒ ܠܗܘܢ ܦܨܨܐ ܩܕ ܐܗܐ ܟܬܒܐ ܦܐܫ ܡܘܩܪܝܐ ܓܘ ܡܕܪ̈ܫܝܬܐ ܕܐܢܝ ܡܬܘܬ̈ܐ ܕܝܢ ܕܐܝܬܠܢ ܐܚܢܢ ܓܘ ܐܪܡܢܝܐ، ܕܝܠܗ ܐܪܙܢ ܘܩܘܝܠܣܪ ܘܫܗܪܝܪ، ܐܟܐ ܨܒܘܬܐ ܕܝܠܗ ܩܐ ܝܠ̈ܐ ܙܥܘܪ̈ܐ ܕܪܫܝ ܠܗ. ܐܝܢܐ ܠܐ ܝܗܘܐ ܚܕ ܨܒܘܬܐ ܐܢܢܩܝܬܐ، ܝܥܢܝ ܚܕ ܡܠܘܐܐ ܕܓܪܓ ܓܪܫܝ ܠܗ ܚܪܬܐ، ܩܕܡܝܬܐ ܗܕܟܐ ܗܘܐ. ܘܚܪܬܐ ܦܘܠܛ ܠܗܘܢ ܡܢܕܪܫ ܚܕ ܟܬܒܐ ܡܢ ܒܬܪ ܚܡܫܐ ܫܢ̈ܐ، ܐܘܦ ܐܝ ܥܒܕܢܐ computer. ܗܠ ܐܕܝܘܡ ܝܘܡܐ ܡܨܢ ܬܢܢ ܐܢܐ ܟܬܒ̈ܐ ܪܒܐ ܡܘܬܪܢܐ ܝܢܐ، ܣܒܒ ܐܝܬܠܗܘܢ ܪܒܐ ܚܫܚܬ̈ܐ ܓܘܗ، ܪܒܐ ܡܢܕܝܢ̈ܐ ܩܕ ܠܐ ܚܙܝܬܘܢ ܓܘ ܕܐܢܝ ܟܬܒ̈ܐ ܕܡܠܦܬܐ ܕܐܝܬܢ ܠܫܢ̈ܐ ܐܚܪ̈ܢܐ. ܚܪܬܐ ܒܫܢ̈ܐ ܕ90 ܪܒܝ ܛܝܣܝܐ ܡܘܪܙܕܐ ܗܘܐ ܪܒܝܬܐ، ܐܠܗܐ ܡܢܚ ܠܗ، ܐܘܦ ܐܝ ܦܘܠܛ ܠܗ ܚܕ ܟܬܒܐ ܕܡܠܦܬܐ ܕܠܫܢܐ ܐܬܘܪܝܐ، ܐܝ ܗܘܐ ܒܘܫ ܫܦܝܪܐ ܣܒܒ ܐܝܬ ܗܘܐ ܚܕܐ ܟܠܬܐ ܕܝܢ ܐܪܡܢܝܬܐ ܝܠܗ، ܐܝܢܐ ܓܘܪܬܐ ܗܘܐ ܩܐ ܐܬܘܪ̈ܝܐ، ܒܝܬܐ ܝܥܩܘܒ ܗܘܐ، ܝܥܢܝ ܐܝ ܝܠܗ ܨܝܪܬܐ، ܐܝ ܓܪܝܫܬܐ ܗܘܐ ܪܒܐ ܫܟܠܐ ܫܦܝܪܐ، ܝܥܢܝ ܥܒܕ ܠܗܘܢ ܚܕ ܟܬܒܐ ܓܘ ܐܪܡܢܝܐ ܩܕ ܝܗܘܐ ܪܒܐ ܠܚܝܡܐ ܒܘܫ ܕܪܝܐ ܡܢ ܕܗܘ ܟܬܒܐ ܕܒܢܝܡܝܢ ܐܪܣܢܝܣ. ܐܝܢܐ ܗܠ ܐܕܝܘܡ ܝܘܡܐ ܐܚܢܢ ܬܚܡܘܢܐ ܝܘܚ ܩܕ ممكن ܝܠܗ ܩܕ ܟܬܒܐ ܕܪܒܝ ܒܢܝܡܝܢ ܐܪܣܢܝܣ ܐܢ ܗܘܝ ܗܘܐ ܠܢ ܐܚܢܢ ܚܝܠܐ ܘܡܨܝܬܐ، ܡܢܕܪܫ ܐܚܢܢ ܓܫܩܚ ܗܘܐ ܥܠ ܘܚܩܠܚ ܗܘܐ ܡܢ ܕܗܘ ܚܕ ܡܢܕܝ ܡܙܝܕܚ ܗܘܐ ܕܝܠܗ ܠܙܡ، ܣܒܒ ܐܝܬ ܗܘܐ ܬܡܐ ܚܕܟܡܐ ܡܢܕܝܢ̈ܐ ܕܝܢܐ ܪܒܐ ܥܘܕܩܢ̈ܐ ܠܐ ܝܢܐ ܐܕܝܘܡ ܝܘܡܐ. ܝܢ ܥܒܕܚ ܗܘܐ ܫܟܠܐ، ܝܢ ܒܚܕ ܦܨܠܐ، ܐܢܐ ܒܚܫܒܢ ܩܕ ܐܢܐ ܟܬܒ̈ܐ ܕܡܠܦܬܐ ܪܚܛܐ ܐܒܓܕܝܐ ܡܨܝ ܦܝܫܝ ܡܘܠܦܐ، ܣܒܒ ܩܐ ܛܘܦܣܐ ܐܢܐ ܚܕ ܝܠܦܬܐ ܝܠܗ ܒܐܘܪܚܐ ܕܐܗܐ ܟܬܒܐ ܩܪܝܬܐ ܘܟܬܒܬܐ. ܬܫܥܝܬܐ ܕܝܠܦܬܐ ܕܠܫܢܐ ܕܝܗ ܚܕ ܡܢܕܝ ܐܚܪܢܐ ܗܘܐ، ܣܒܒ ܐܝܕܢ ܕܓܘ ܐܪܡܢܝܐ ܛܒܝ ܠܗܘܢ ܐܗܐ ܟܬܒܐ، ܒܠܟܐ ܙܟܪܐ ܝܠܗ ܪܒܝ ܠܘܒܐ ܣܪܓܝܣܘܦ، ܐܠܗܐ ܡܢܚ ܠܗ، ܚܘܝܪܗ ܩܕ ܟܬܒ ܠܗܘܢ، ܩܕ ܥܒܕ ܠܗܘܢ ܚܕ ܟܬܒܘܢܐ ܙܥܘܪܐ ܕܡܠܦܬܐ، ܝܥܢܝ ܥܠ ܒܢܝܬܐ ܕܟܬܒܐ ܕܐܪܣܢܝܣ. ܘܦܝܫ ܠܗ ܛܒܝܐ ܓܘ ܐܪܡܢܝܐ، ܐܘ ܡܛܝܐ ܗܘܐ ܠܐܝܕܬܐ ܕܚܬܝ ܒܢܘܫܗ، ܝܥܢܝ ܩܪܝܬܐ ܝܠܗ ܡܐܟ ܟܬܒܐ ܕܡܠܦܬܐ ܩܪܝܬܐ ܕܓܢܗ. ܘܐܢܐ ܟܬܒܐ، ܝܥܢܝ ܐܢܐ ܡܨܢ ܬܢܢ ܩܕ ܐܚܢܢ ܟܬܒܐ ܕܡܠܦܬܐ ܕܠܫܢܐ ܣܢܝܩܐ ܝܘܚ ܩܕ ܠܐ ܦܝܫܚ، ܠܐ ܟܠܚ ܠܚܕܐ ܕܘܟܬܐ، ܐܝܢܐ ܐܡܝܢܐܝܬ ܚܕ ܟܠ ܚܘܦܛܐ ܩܐ ܛܘܦܣܐ ܓܘ ܡܘܣܩܘܦ، ܪܒܝ ܥܡܘ ܪܒܝ ܘܣܝܠܝܘܦ، ܐܠܗܐ ܡܢܚ ܠܗ، ܐܘܦ ܗܘ ܥܒܝܕܐ ܗܘܐ ܟܬܒܐ ܕܠܫܢܐ ܐܬܘܪܝܐ، ܐܝܢܐ ܩܐ ܦܫܡܬܐ ܠܐ ܝܢܐ، ܗܠ ܐܕܝܐ ܠܐ ܝܠܗ ܦܝܫܐ ܛܒܝܐ. ܐܝܬܢ ܝܠ̈ܐ ܘܝܠܘܦ̈ܐ ܩܕ ܩܪܝܐ ܝܢܐ ܒܐܘܪܚܐ ܕܐܗܐ ܟܬܒܐ ܕܝܗ. ܝܥܢܝ خلاصة ܒܥܝܢ ܬܢܢ ܩܕ ܟܡܐ ܕܦܠܚܚ ܓܘ ܚܩܠܐ ܕܠܫܢܐ، ܦܠܛܚ ܟܬܒ̈ܐ ܚܕܬ̈ܐ، ܩܐ ܛܘܦܣܐ ܟܬܒܐ ܕܪܒܝ ܡܝܟܐܝܠ ܪܒܐ ܡܘܦܠܚܐ ܝܢܐ ܓܘ ܓܘܪܓܣܛܢ. system ܪܒܐ ܕܪܝܐ ܝܗܘܐ. ܐܝܢܐ ܐܘܦ ܟܬܒܐ ܕܪܒܝ ܡܝܟܐܝܠ ܡܡܘ ܣܢܝܩܐ ܝܢܐ ܐܕܝܐ system ܚܕܬܐ ܝܢܐ، ܐܘܪ̈ܚܬܐ ܕܡܠܦܬܐ ܕܠܫܢܐ، ܝܥܢܝ ܫܚܠܘܦܐ ܝܢܐ. ܩܐ ܛܘܦܣܐ ܒܚܙܝܐ ܝܘܚ ܐܕܝܐ ܓܘ ܐܘܣܬܪܠܝܐ ܥܒܝܕ ܠܗܘܢ ܚܕ ܟܘܢܫܐ ܕܟܬܒܐ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ 12 ܒܚܫܒܢ، ܘܫܒܘܩ ܡܢ ܕܐܟܝ ܥܒܝܕܐ ܝܢܐ ܚܕ ܟܬܒܐ ܩܐ ܕܝܢܐ ܓܘܪ̈ܐ ܒܫܢ̈ܐ ܘܬܙܐ ܫܪܘܝܐ ܝܢܐ ܠܫܢܐ، ܝܥܢܝ ܚܕܐ ܬܪܡܝܬܐ ܪܒܐ ܓܒܪܬܐ ܥܒܝܕ ܠܗ. ܗܝܒܝ ܐܗܐ ܟܬܒܐ ܒܬ ܦܐܫ ܡܘܦܠܚܐ ܘܪܒܐ ܟܬܒ̈ܐ ܐܚܪ̈ܢܐ ܒܬ ܦܝܫܝ ܡܘܦܠܚܐ. ܘܩܐ ܛܘܦܣܐ ܐܢܐ ܥܕܢܐ ܕܝܘܢ ܗܘܐ ܡܩܪܘܝܐ ܠܫܢܐ ܥܬܝܩܐ ܟܣܢ ܓܘ ܥܘܡܪܐ ܝܗܘܐ ܒܥܘܬܐ ܕܡܢܚܐ ܩܕܝܫܘܬܐ ܡܪܝ ܕܢܚܐ ܛܠܝܒܐ ܗܘܐ ܡܢܝ ܩܕ، ܝܥܢܝ ܒܦܨܨܐ ܕܝܗ ܘܒܪܟܬܐ ܕܝܗ، ܝܥܢܝ ܩܕܡ ܡܬܚܐ ܕܚܡܫܐ ܫܢ̈ܐ ܟܠ ܚܕܒܫܒܐ ܒܓܡܥܐ ܝܘܚ ܗܘܐ ܚܕ ܕܣܬܐ ܡܢ 17 ܥܠܝܡ̈ܐ ܘܥܠܝܡ̈ܬܐ ܘܝܠ̈ܐ ܙܥܘܪ̈ܐ، ܘܐܕܝܐ ܚܕܟܡܐ ܡܢܝܗܝ ܓܘܪܘܣܐ ܝܢܐ، ܐܪܒܥܐ ܡܢܝܗܝ ܝܢܐ ܫܡܫ̈ܐ، ܨܝܡܐ ܝܘܚ ܩܫܡܬܐ ܫܢ̈ܐ. ܝܥܢܝ ܡܘܦܠܚܐ ܝܘܢ ܪܒܐ ܟܬܒ̈ܐ ܕܐܝܬ ܗܘܐ ܠܝ ܩܐ ܕܐܢܝ ܕܝܢ ܗܘܐ ܡܘܝܐ ܡܢ ܥܝܪܩ، ܫܒܘܩ ܡܢ ܕܐܗܐ، ܝܥܢܝ ܟܬܒܐ ܕܐܘܓܝܢ ܡܢܐ ܘܟܬܒܐ، ܝܥܢܝ ܐܡܝܢܐܝܬ ܓܘ ܕܪܫܐ ܡܦܠܚܐ ܝܘܚ ܬܠܬܐ ܐܪܒܥܐ ܟܬܒ̈ܐ ܕܓܪܡܛܝܩܐ، تراث ܡܡܠܠܐ، ܘܟܠܫ ܠܝ ܩܕ ܐܘܪܚܐ ܕܡܠܦܬܐ ܝܗܘܐ ܗܝ ܐܘܪܚܐ ܕܝܘܢ ܐܢܐ ܒܝܕܥܝܐ ܝܘܢ ܩܕ ܝܗܘܐ ܐܗܐ ܐܘܪܚܐ ܨܦܝܝ، ܘܐܝܕܢ ܒܩܪܝܐ ܝܘܢ ܗܘܐ ܠܫܢܐ ܥܒܪܝܐ، ܩܪܝܐ ܝܘܢ، ܝܕܥܢ ܣܝܣܬܡܐ، ܘܐܗܐ ܣܝܣܬܡܐ ܕܥܒܪܝܐ ܕܡܠܦܝ ܠܫܢܐ intensive، ܓܠܕܐ ܓܠܕܐ، ܐܝܬ ܠܗܘܢ ܗܕܟܐ ܡܢܕܝ ܟܐ ܩܪܝ ܠܗ ܐܘܠܦܢ ܐܝܢܬܢܣܝܒܝ. ܐܝܢܐ ܐܝܐ ܠܐܙܡ ܝܠܗ ܩܕ ܗܘܚ ܚܡܫܐ ܓܗ̈ܐ، ܐܫܬܐ ܓܗ̈ܐ ܒܫܒܬܐ ܐܬܚ ܩܪܚ ܠܫܢܐ ܩܐ ܡܬܚܐ 2-3 ܣܥܬ. ܝܥܢܝ ܒܬ ܝܠܦܬ ܠܗ ܓܘ ܚܕܟܡܐ، ܓܘ 2-3 4 ܝܪ̈ܚܐ، ܐܢܫܐ ܒܝܠܦܐ ܝܠܗ ܠܫܢܐ، ܓܘܪܐ ܗܘܐ ܝܢ ܙܥܘܪܐ. ܐܚܢܢ ܐܝܬ ܗܘܐ ܠܢ ܚܕ ܝܘܡܐ ܚܕܒܫܒܐ ܟܐ ܡܩܪܝܚ ܗܘܐ، ܐܝܢܐ ܡܨܝ ܠܢ ܩܕ ܟܠܗ ܐܢܝ ܟܬܒ̈ܐ ܕܐܠܒܝܪ ܪܒܘܢܐ ܩܐ ܛܘܦܣܐ ܐܫܬܐ ܟܠܣ̈ܐ ܦܘܪܩܐ ܠܢ، ܓܠܕܐ ܓܠܕܐ ܦܪܩܚ ܗܘܐ ܠܗ ܩܐ ܛܘܦܣܐ ܟܠܣ ܩܕܡܝܐ ܓܘ ܬܪܝ ܝܪ̈ܚܐ ܦܘܪܩ ܠܢ، ܚܪܬܐ ܐܘ ܐܚܪܢܐ، ܚܪܬܐ ܐܝܡܢ ܕܗܘܐ ܠܗܘܢ ܐܢܝ ܟܠܣ̈ܐ، ܣܕܪܐ ܝܗܘܐ ܙܝܕ ܠܗܘܢ، ܡܣܠܐ ܕܝܗ ܙܝܕ ܠܗܘܢ، ܝܥܢܝ ܚܫ ܠܢ ܠܩܕܡܐ ܪܒܐ ܘܡܛܝ ܠܢ ܚܕ ܐܘܪܚܐ، ܝܥܢܝ تراث ܡܡܠܠܐ ܗܠ ܕܐܢܝ، ܝܥܢܝ ܨܘܬ̈ܐ ܕܝܢܐ ܓܘ ܓܪܡܛܝܩܐ ܕܠܫܢܢ ܣܘܪܝܝܐ ܩܕ ܒܝܗܒܢ ܗܘܐ ܩܐ ܡܘܕܥܢܘܬܐ ܠܙܐ ܡܥܪܒܝܐ ܣܘܪܝܝܐ. ܡܝܩܪܐ، ܗܐ، ܒܣ ܚܕ، ܡܝܩܪܐ ܪܘܠܢܕ. ܡܝܩܪܐ ܪܘܠܢܕ، ܡܦܚܠܬܝ ܡܝܩܪܐ ܪܘܠܢܕ. ܐܝܡܢ ܕܕܝܚ ܗܘܐ ܠܗ ܒܘܩܪܐ، ܫܒܩܚ ܠܗ ܦܘܢܝܐ ܐܣܝܪܐ ܒܘܩܪܐ، ܣܒܒ ܐܝܬܠܢ ܒܘܩܪ̈ܐ ܐܚܪ̈ܢܐ، ܒܬ ܐܬܚ ܐܠܝܗܝ. ܐܚܢܝ ܒܘܩܪܢ ܝܗܘܐ ܡܩܪܝܬܐ ܕܠܫܢܐ ܒܗܘ ܙܒܢܐ ܘܓܘ ܕܗܝ ܕܘܟܬܐ، ܟܕ ܐܕܝܘܡ ܝܘܡܐ ܐܝܬܠܢ ܗܠܒܬ ܡܠܦܢ̈ܐ ܛܒ̈ܐ ܕܝܢܐ ܟܝܚ̈ܐ ܘܡܦܘܠܛܐ ܟܬܒ̈ܐ ܒܐܘܪܚܐ ܕܪܝܬܐ ܕܒܠܚܡܐ ܝܠܗ ܡܗܕܪܐ. ܡܚܕ ܡܘܕܟܪܝ ܐܝܬܠܢ ܒܘܩܪ̈ܐ ܐܚܪ̈ܢܐ ܘܘܠܐ ܕܐܙܠܚ ܠܩܕܡܐ. ܗܕܝܐ ܒܬ ܦܩܕܐ ܡܝܩܪܬܐ ܓܢܐ ܩܐ ܒܘܩܪܐ ܕܒܐܬܝܐ ܝܠܗ. ܡܝܩܪܐ ܪܘܠܢܕ، ܒܣܝܡܐ ܪܒܐ ܩܐ ܕܐܢܝ ܦܘܢܝ̈ܐ ܪܘܝܚܐ ܩܕ ܝܗܒܐ ܝܘܬ ܥܠ ܒܘܩܪ̈ܐ، ܐܝܢܐ ܥܕܢܢ ܪܒܐ ܥܝܩܬܐ ܝܠܗ، ܘܒܟܠ ܚܘܒܢ ܘܐܝܩܪܢ ܠܐ ܡܨܚ ܚܘܪܙܢ ܡܪܝܚܚ ܠܗ، ܘܐܝܬܠܢ ܚܕܟܡܐ ܒܘܩܪ̈ܐ ܩܕ ܐܢܢܩܝܐ ܝܢܐ ܒܩܪܚ ܠܗܘܢ ܥܡܘܟ ܘܠܐ ܡܣܩܕܚ ܠܗܘܢ ܦܪ̈ܓܢܢ ܡܘܚܒ̈ܐ، ܡܣܒܒ ܚܘܪܙܐ ܝܪܝܟܐ ܗܘܝܐ ܝܠܗ ܚܕܟܡܐ ܡܣܩܕܢܐ، ܘܒܘܩܪܝ ܝܠܗ ܦܘܩܕ ܠܘܟܘܢ ܘܐܡܝܪܘܟܘܢ ܩܕ ܝܬܘܢ ܗܘܐ ܓܘ ܚܕ ܡܬܚܐ ܟܪܝܐ ܓܘ ܐܬܪܐ ܕܥܝܪܩ، ܓܘ ܐܬܪܐ ܕܐܒܗ̈ܬܢ. ܘܐܕܝܐ ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܕܟܪܐ ܒܣܝܡܐ ܡܢ ܐܬܪܐ ܕܬܦܩܝܬܐ ܥܡ ܒܢܝ̈ ܐܘܡܬܢ، ܣܚܒܪܬܐ ܥܠ ܡܬܘ̈ܬܐ ܕܝܢ، ܥܠ ܥܬܝܩ̈ܐ ܕܝܢ ܩܕ ܝܢܐ ܓܘ ܐܬܪܐ. ܡܘܕܝ ܕܟܪܐ ܒܣܝܡܐ ܐܝܬܠܘܟܘܢ ܡܢ ܬܡܐ، ܦܩܕܘܢ. ܚܬܝ ܓܢܐ، ܐܢܐ ܛܒ ܝܘܢ ܩܕ ܒܒܘ ܐܠܗܐ ܝܗܒܠ ܩܬܝ ܐܗܐ ܦܪܣܬ، ܐܢܐ 2 ܫܢ̈ܐ ܚܝܢ ܓܘ ܐܬܪܐ ܕܐܒܗ̈ܬܢ. ܐܝܢܐ ܡܢ ܣܒܒ ܕܝܗܘܐ ܫܘܠܢ ܥܡ ܕܫܘܠܛܢܐ ܕܪܘܣܝܐ، ܐܢܐ ܠܐ ܡܨܢ ܗܘܐ ܗܕܟܐ ܒܪܗܬܘܬܐ ܓܘܓܢ ܗܘܐ ܓܘ ܟܠ ܕܘܟܢ̈ܐ. ܐܝ ܓܘܓܢ ܗܘܐ ܐܚܟܝ ܓܘ ܒܓܕܕ، ܩܕ ܘܣܠܝܬ ܗܘܐ ܠܝ ܦܪܣܬ ܐܙܠܢ ܗܘܐ ܠܓܪܒܝܐ ܕܐܬܪܐ ܘܐܢܐ ܕܘܟܢ̈ܐ ܐܚܪ̈ܢܐ. ܐܚܬܘܢ ܒܝܕܥܝܐ ܝܬܘܢ ܐܢܐ ܦܠܝܚܢ ܒܗܘ ܙܒܢܐ ܝܗܘܐ ܒܝܠ ܦܠܫܐ ܕܐܝܪܢ ܦܪܩܐ ܗܘܐ، ܦܠܝܛܐ ܝܘܢ ܐܝܡܢ ܕܦܠܫܐ ܕܟܘܝܬ ܫܘܪܝܐ ܗܘܐ. ܐܝܡܢ ܕܚܝܠܘ̈ܬܐ ܥܝܪܩܝ̈ܐ ܥܒܝܪܗܘܢ ܓܘ ܟܘܝܬ، ܐܢܐ ܒܗܘ ܙܒܢܐ ܝܘܢ ܗܘܐ ܬܡܐ. ܘܩܐ ܒܘܬ ܕܐܗܐ ܠܐ ܡܨܢ ܬܢܢ ܩܕ ܐܢܐ ܐܝܬ ܗܘܐ ܠܝ ܗܕܟܐ ܪܗܬܘܬܐ ܚܕܪܢ ܗܘܐ، ܣܒܒ ܪܒܐ ܒܣܗܝܪܘܬܐ، ܪܒܐ ܒܗܫܝܪܘܬܐ، ܩܕ ܠܐ ܥܒܕܢ ܗܘܐ ܚܘܙܕܓܐ ܩܐ ܐܬܘܪ̈ܝܐ ܕܝܢ ܬܡܐ، ܩܕ ܦܪܝܫܐܝܬ ܒܙܒܢܐ ܕܐܝܡܢ ܕܦܝܫܠܗ ܟܘܝܬ ܫܩܝܠܬܐ ܓܘ ܦܪܣܩܠܐ ܕܒܓܕܕ، ܒܝܗܒܐ ܗܘܐ ܙܘܗܪܐ ܩܐ ܒܢܝ̈ ܐܬܪܐ ܥܝܪܩܝܐ ܩܕ ܠܐ ܩܒܠܝ ܐܪ̈ܚܐ ܢܘܟܪ̈ܝܐ. ܒܣܒܒ ܐܢܐ ܕܝܘܢ ܗܘܐ ܢܘܟܪܝܐ، ܗܠܒܬ ܐܢܐ ܠܐ ܒܥܝܢ ܗܘܐ ܩܕ ܥܠܡܐ ܕܝܢ، ܐܢܫ̈ܐ ܕܝܢ، ܡܢ ܐܘܦ ܚܙܡܢ̈ܐ ܕܝܘܚ ܬܘܠܩܐ ܐܚܢܢ ܡܢ ܩܕܡ 70 ܫܢ̈ܐ ܕܚܝ ܗܘܐ ܓܘ ܒܓܕܕ، ܐܝܢܐ ܠܐ ܝܘܢ ܗܘܐ ܩܪܒܘܢܐ ܡܢܝܗܝ ܩܕ ܠܐ ܦܝܫ ܥܒܝܕܐ ܚܕ ܙܝܢܐ ܥܠ ܐܢܫ̈ܐ ܕܝܢ ܓܘ ܐܘܡܬܐ، ܣܒܒ ܛܟܣܐ ܝܗܘܐ ܕܝܟܬܬܘܪܝܐ ܘܠܐ ܝܠܗ ܡܐܟ ܐܕܝܘܡ ܝܘܡܐ. ܐܕܝܘܡ ܝܘܡܐ ܚܕ ܩܢܛܐ ܐܚܪܢܐ ܐܝܬܢ ܓܘ ܒܓܕܕ، ܐܝܡܢ ܩܕ ܐܘܦ ܣܚܝܐ ܡܟܝܕܐ ܝܗܘܐ ܩܬܝ ܥܠ ܠܘܡܕܐ ܡܫܝܚܝܐ ܐܣܠܡܝܐ ܒܥܝ ܗܘܐ ܙܢ ܗܘܐ، ܬܡܐ ܗܡܙܡܚ ܗܘܐ ܒܘܬ ܚܒܪܘܬܐ، ܒܘܬ ܬܘܕܝܬ̈ܐ ܘܒܘܬ ܥܢܝܢܐ ܕܬܘܕܝܬ̈ܐ. ܐܕܝܐ ܚܕ ܩܢܛܐ ܐܚܪܢܐ ܐܝܬܢ ܓܘ ܥܝܪܩ ܣܒܒ ܐܝܬܢ ܪܚܝܒܘܬܐ ܣܘܪܕܐ. ܐܝܢܐ ܩܕܡܝܬܐ ܐܝܬܢ ܚܕܟܡܐ nuance، ܐܢܐ ܠܐ ܡܨܢ ܬܢܢ ܩܕ ܐܢܐ ܝܘܢ ܗܘܐ ܬܡܐ ܪܒܐ راحت. ܐܝܢܐ ܪܒܐ ܚܕܝܐ ܝܘܢ ܩܕ ܝܘܡܐ ܩܕܡܝܐ ܕܐܢܐ ܪܓܫ ܠܝ ܡܘܪܝܫܐ ܓܘ ܒܓܕܕ، ܐܢ ܚܒܪ̈ܢܐ ܩܕܡܝܐ ܕܫܡܥ ܠܝ ܓܘ ܒܓܕܕ ܒܠܫܢܐ ܐܬܘܪܝܐ ܝܗܘܐ، ܣܒܒ ܕܘܟܬܐ ܕܐܚܢܢ ܒܚܝܐ ܓܘܗ، ܐܚܟܝ ܐܬܘܪ̈ܝܬܐ ܟܐ ܫܒܩܝ ܗܘܘ ܕܘܟܬܐ ܕܐܡܘ̈ܬܐ ܡܚܝܕ̈ܬܐ، ܘܐܚܢܢ ܐܚܟܝ ܐܬܘܪ̈ܝܬܐ ܟܐ ܡܦܠܚܝ ܗܘܘ ܠܗܘܢ ܥܪܒܝܐ ܒܟܬܬ̈ܐ ܕܝܢ، ܬܡܐ ܬܡܙܢ̈ܐ ܘܓܫܩܢ̈ܐ. ܡܢܕܝ ܩܕܡܝܐ ܡܘܪܝܫܐ ܫܡܥ ܠܝ، ܒܫܡܥܐ ܝܘܢ ܠܫܢܐ ܕܓܢܢ ܗܡܙܘܡܐ. ܩܘܪܒܢܐ ܡܢ ܬܪܥܐ ܒܫܡܥܐ ܝܘܢ ܒܐܡܪܐ: ܡܝܘ، ܡܝ̈ܐ ܡܘܣܩܬܐ ܠܛܦܐ ܕܫܘܐ ܝܢ ܠܐ؟ ܐܡܪܝ ܐܝ ܒܒܐ، ܐܢܫ̈ܐ ܕܝܢ ܚܪܬܐ ܚܙܐ ܠܝ ܟܠ ܐܢܝ ܒܟܬܬ̈ܐ ܕܝܢ، ܝܥܢܝ ܡܢ ܐܘܦ ܐܪ̈ܡܠܝܬܐ ܕܟܠ ܗܝ ܕܘܟܬܐ ܬܡܘܙܐ ܗܘܐ، ܝܥܢܝ ܡܒܪܘܩܐ ܗܘܐ ܐܢܝ، ܗܝ ܕܘܟܬܐ ܕܝܘܚ ܗܘܐ ܐܚܢܢ ܒܚܝܐ ܓܘ ܩܢܛܪܘܢ ܒܓܕܕ. ܐܢܐ ܟܠ ܕܘܟܢܐ ܦܠܛܬ ܗܘܐ ܓܘ ܫܘܩܐ، ܦܠܛܬ ܗܘܐ ܓܘ ܥܠܠܐ، ܒܫܡܥܐ ܝܘܢ ܗܘܐ ܠܫܢܐ ܕܝܡܢ، ܠܐ ܐܚܟܝ ܠܫܢܐ ܕܝܡܢ، ܐܝܢܐ ܠܥܙܐ ܦܪ̈ܝܫܐ ܦܪ̈ܝܫܐ ܕܐܢܫ̈ܐ ܕܝܢ ܟܐ ܚܝܝ ܗܘܘ ܬܡܐ. ܠܐ ܒܥܝܢ ܓܪܫܢ، ܐܝܢܐ ܒܘܬ ܩܡܘܕܝ ܐܢܐ ܡܪܝܘܚܐ ܝܘܢ، ܒܥܝܢ ܚܕ ܡܢܕܝ ܬܢܢ. ܐܢܐ ܪܒܐ ܠܐ ܒܣܡܐ ܠܝ ܥܕܢܐ ܕܦܪ̈ܨܘܦܐ ܦܠܛܐ ܝܢܐ، ܗܡܙܘܡܐ ܝܢܐ ܐܚܟܝ ܒܘܬ ܓܢܝܗܝ ܘܠܐ ܝܢܐ ܒܬܟܪܐ ܐܢܫ̈ܐ ܕܝܢ، ܐܢܫ̈ܐ ܐܚܪ̈ܢܐ. ܐܗܐ ܡܢܕܝ ܠܐ ܝܠܗ ܫܦܝܪܐ. ܐܢܐ ܘܠܝܬܝ ܝܠܗ ܟܠ ܥܕܢܐ ܥܕܢܐ ܕܝܘܢ ܦܠܛܐ ܓܪܓ ܬܟܪܢ ܠܗܘܢ ܐܢܓܠܝܢܐ ܓܪܝܓܘܠܝܐ، ܓܪܓ ܬܟܪܢ ܪܒܝ ܡܪܘܢܐ ܐܪܣܢܝܣ، ܪܒܝ ܓܝܘܪܓܝܣ ܕܝܢ، ܣܒܒ ܐܢܝ ܝܢܐ ܫܬܐܣܬܐ ܕܝܢ، ܐܢܝ ܕܝܢܐ ܡܘܠܦܢ، ܐܢܝ ܕܝܢܐ ܦܠܝܚܐ ܩܐ ܡܠܬ ܡܢ ܩܕܡ ܕܝܢ. ܐܢ ܩܕ ܐܝܡܢ ܕܫܕ ܠܘܟܘܢ ܩܬܝ ܠܐܗܐ ܚܘܪܙܐ ܗܡܙܡܢ، ܐܡܪܝ ܩܐ ܒܬ ܓܪܫܐ. ܘܦܚܠܬܐ ܡܕܪ ܒܛܠܒܐ ܝܘܢ ܩܕ ܒܐܪܝܟܬܐ ܗܡܙܡ ܠܝ، ܐܝܢܐ ܒܚܫܒܢ ܐܢܐ ܩܕ ܠܒܝ ܗܘܝ راحت، ܣܒܒ ܐܢܐ ܐܕܝܘܡ ܐܢܐ ܠܐ ܕܦܟܢ ܐܢ ܠܐ ܗܡܙܡܢ ܒܘܬ ܪܒܝ ܡܪܘܢܐ، ܒܘܬ ܪܒܝ ܓܝܘܪܓܝܣ، ܒܘܬ ܐܢܓܠܝܢܐ، ܒܘܬ ܕܐܢܝ ܐܚܪ̈ܢܐ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܡܨܢ ܗܡܙܡܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܡܝܩܪܐ ܪܘܠܢܕ. ܦܪ̈ܓܢܢ ܡܘܚܒ̈ܐ، ܠܐܟܐ ܐܢ ܟܐ ܐܬܐ ܠܗ ܠܡܕܟܘܪܐ، ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ ܐܬܘܪܝܐ.com، ܥܠ page ܕܝܢ ܒܫܡܐ ܕܗܓܝܢܐ ܐܬܘܪܝܐ ܓܘ Facebook، ܘܗܡ ܗܕܐ ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܘܗܡ ܗܕܐ ܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live ܠܐܝܩܪܐ ܕܟܠ ܦܪ̈ܓܢܢ ܓܘ ܐܬܪܐ ܕܐܒܗ̈ܬܢ، ܩܕ ܐܕܝܐ ܡܝܩܪܐ ܪܘܠܢܕ ܗܘܡܙܡ ܠܗ ܒܘܬ ܐܬܪܐ ܩܕ ܗܘܝܐ ܝܠܗ ܬܡܐ ܘܬܦܝܩܐ ܝܠܗ ܒܐܬܘܪ̈ܝܐ. ܐܝܢܐ ܐܕܝܐ، ܪܒܝ ܣܡܝܪ، ܦܩܕܘܢ، ܐܝܬܠܘܟܘܢ ܒܘܩܪܐ، ܚܘܪܙܢ ܬܡܡܚ ܠܗ. ܦܩܕܘܢ ܪܒܝ ܣܡܝܪ ܚܘܫܒܐ، ܡܠܦܢܐ ܡܘܚܒܐ، ܡܠܦܢܐ ܟܫܝܪܐ، ܐܘܡܬܢܝܐ ܥܒܘܕܐ ܓܘ ܐܬܪܐ ܕܣܘܝܕܢ. ܒܣܡܬܐ، ܒܣܡܬܐ ܪܒܐ، ܒܣܡܬܐ ܪܒܐ ܚܬܐ ܓܢܐ. ܡܝܩܪܐ ܪܘܠܢܕ، ܐܚܢܢ ܒܫܪܪܐ ܪܒܐ ܐܝܬܠܢ ܐܝܩܪܐ ܩܐ ܕܐܢܝ ܦܪ̈ܨܘܦܐ ܕܡܘܬܟܪܝ ܠܘܟܘܢ ܘܫܡܝܗܝ ܠܓܠܓܢܐ ܝܠܗ ܓܘ ܬܫܥܝܬܐ ܕܐܘܡܬܢ ܘܓܘ ܬܫܥܝܬܐ ܡܪܕܘܬܢܝܬܐ ܕܐܘܡܬܢ. ܘܐܗܐ ܡܢܕܝ ܕܡܘܬܟܪܘܟܘܢ ܚܕ ܡܢܕܝ ܪܒܐ ܐܠܨܝܐ ܝܠܗ، ܣܒܒ ܝܗܒܠܘܟܘܢ ܚܕܐ ܡܢܬܐ ܟܪܝܬܐ، ܡܢܕܝ ܪܒܐ ܪܒܐ ܓܕܡܬܐ ܒܘܬ ܡܩܪܝܬܐ ܕܠܫܢܐ ܓܘ ܕܗܘ ܙܒܢܐ ܓܘ ܚܘܝܕܐ ܣܘܒܝܬܝܐ. ܘܐܚܢܢ ܒܫܪܪܐ ܣܢܝܩܘܚ ܕܗܘܐ ܠܢ ܚܕ ܚܘܪܙܐ ܦܪܝܫܐܝܬ ܩܐ ܗܕܟܐ ܚܘܦܛܐ. ܪܒܐ ܣܢܝܩܬܐ ܝܠܗ ܘܐܝܬܠܝ ܣܒܪܐ ܒܬ ܬܦܩܚ ܓܗܬ̈ܐ ܐܚܪ̈ܢܐ، ܘܟܠ ܚܘܪܙܐ ܒܬ ܗܘܐ ܒܘܬ ܚܕ ܡܢܕܝ، ܣܒܒ ܐܢܝ ܡܢܕܝܢ̈ܐ ܪܒܐ ܪܒܐ ܐܢܢܩܝܐ ܝܢܐ ܩܬܢ ܕܝܕܥܚ، ܘܩܐ ܒܢܘܢ̈ܢ ܘܒܢܬ̈ܢ ܘܥܠܝܡ̈ܢ ܘܥܠܝܡܬ̈ܢ، ܕܚܙܝ ܡܘܕܝ ܥܣܩܘܬܐ ܐܝܬ ܗܘܐ ܓܘ ܕܗܘ ܙܒܢܐ ܘܒܗܝ ܕܘܟܬܐ ܩܐ ܝܠܦܬܐ ܕܠܫܢܐ، ܐܝܢܐ ܚܘܒܐ ܪܒܐ ܗܘܐ ܗܘܐ ܘܡܨܐ ܠܘܟܘܢ ܐܢܬ ܦܪܨܘܦܘܟܘܢ ܘܦܪ̈ܨܘܦܐ ܐܚܪ̈ܢܐ ܕܩܢܐ ܠܗ ܝܘܠܦܢܐ ܒܠܫܢܐ ܕܝܡܐ. ܐܝܢܐ ܐܕܝܘܡ ܝܘܡܐ ܐܘܪ̈ܚܬܐ ܕܡܩܪܝܬܐ ܒܪܒܐ ܒܘܫ ܦܫܝܛܐ ܝܢܐ، ܘܐܝܬܠܢ ܬܘܩܢ̈ܐ ܪܒܐ، ܘܐܝܬܠܢ ܡܠܦܢ̈ܐ ܪܒܐ ܡܗܝܪ̈ܐ، ܐܝܢܐ ܒܚܙܝܐ ܝܘܚ ܪܒܐ ܓܗ̈ܐ ܚܘܒܐ ܕܠܫܢܐ ܐܬܘܪܝܐ، ܚܘܒܐ ܕܠܫܢܐ ܕܝܡܐ ܩܝܫܐ ܝܠܗ، ܠܐ ܝܠܗ ܗܕܟ ܚܝܡܐ ܐܝܟ ܕܗܘܐ ܒܙܒܢܘܟܘܢ. ܘܚܕ ܡܢܕܝ ܐܢܐ ܪܒܐ ܚܕܐ ܠܝ ܕܡܘܕܟܪ ܠܘܟܘܢ ܒܘܬ ܢܢܘܢܬܘܟܘܢ، ܟܕ ܒܗܘ ܙܒܢܐ ܢܢܘܢܬܘܟܘܢ ܩܡ ܡܠܦܐ ܠܘܟܘܢ. ܐܝܬ ܚܕ ܡܬܠܐ ܐܡܪ: ܡܠܦ ܚܕܐ ܢܩܒܐ ܘܗܝ ܒܬ ܡܠܦܐ ܚܕ ܝܘܒܠܐ، ܝܢ ܚܕ generation. ܘܗܕܟܐ ܝܠܗ ܐܚܢܢ ܘܠܐ ܕܐܕܝܘܡ ܝܘܡܐ ܡܠܦܚ ܢܩܒ̈ܢ ܒܘܫ ܪܒܐ ܡܢ ܐܘܪ̈ܙܢ، ܣܒܒ ܢܩܒܐ ܝܠܗ ܝܡܐ ܘܝܠܗ ܢܢܘܢܬܐ، ܘܒܘܫ ܡܨܝܐ ܕܡܠܦܐ ܩܐ ܝܘܒܠܐ، ܠܐ ܩܐ ܚܕ ܦܪܨܘܦܐ. ܡܕܟܪܝ ܐܝܬܠܢ ܒܘܩܪ̈ܐ ܪܒܐ ܘܠܐ ܒܥܝܚ ܫܩܠܚ ܥܕܢܐ ܡܢ ܦܪ̈ܓܢܢ ܚܒܝܒ̈ܐ. ܡܝܩܪܐ ܪܘܠܢܕ، ܡܘܕܟܪ ܗܘܐ ܠܘܟܘܢ ܒܘܬ ܦܪܣܩܠܐ. ܟܕ ܐܚܬܘܢ ܦܠܝܚܐ ܝܬܘܢ ܓܘ ܦܪܣܩܠܐ ܒܠܫܢܐ ܐܬܘܪܝܐ ܓܘ ܡܕܝܢܬܐ ܕܡܘܣܟܘ. ܒܥܝܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ، ܡܢܕܝ ܩܕܡܝܐ ܡܢ ܐܝܡܢ ܗܠ ܐܝܡܢ ܐܘܐ ܦܪܣܩܠܐ ܝܗܘܐ، ܘܐܚܬܘܢ ܓܘ ܕܐܝܡܝ ܡܬܚܐ ܦܠܚ ܠܘܟܘܢ ܓܘ ܕܐܗܐ ܦܪܣܩܠܐ، ܘܡܢܝ ܝܗܘܘ ܡܥܕܪܢܘܟܘܢ ܓܘ ܕܐܗܐ ܚܩܠܐ، ܘܟܡܐ ܫܥ̈ܐ ܒܫܒܘܥܐ ܟܐ ܦܪܣܘܬܘܢ ܗܘܐ، ܘܗܠ ܐܝܟܐ ܡܛܝܐ ܗܘܐ ܦܪܣܬܐ ܕܐܗܐ ܦܪܣܩܠܐ، ܝܗܘܐ ܗܘܐ ܚܕܐ ܕܘܟܬܐ ܫܘܦܢܝܬܐ ܝܢ ܬܒܝܠܝܬܐ ܝܢ ܐܬܪܝܬܐ. ܦܩܕܘܢ ܡܝܩܪܐ ܪܘܠܢܕ. ܦܪܣܩܠܐ ܕܝܢ ܩܠܐ ܐܬܘܪܝܐ ܡܢ ܡܘܣܟܘ ܦܝܫܐ ܗܘܐ ܫܘܬܐܣܐ ܒܫܢܬܐ ܕ1992. ܝܗܘܐ ܫܪܝܬܐ ܡܢ ܫܘܬܦܘܬܐ ܕܠܪܘܣ، ܘܫܘܫܘܝܢܐ ܕܦܪܣܩܠܐ ܝܗܘܐ ܡܝܩܪܐ ܐܝܓܘܪ ܒܠܘ، ܚܕ businessman، ܓܒܪܐ ܕܫܘܠܐ ܡܫܡܗܐ ܓܘ ܪܘܣܝܐ. ܘܐܗܐ ܦܪܣܩܠܐ، ܐܝܟ ܕܐܡܝܪܝ، ܪܒܝ ܡܪܘܢܐ ܝܗܘܐ ܣܝܘܡܐ ܓܘܢܝܐ، ܘܐܗܐ ܦܪܣܩܠܐ ܦܠܚ ܠܗ ܗܠ ܫܢܬܐ ܕ2005. ܘܐܢܐ ܥܕܢܐ ܕܐܬܐ ܠܝ ܠܡܘܣܟܘ، ܝܥܢܝ ܚܕ ܪܫܐ، ܝܥܢܝ ܥܒܪܝ ܓܘ ܣܝܥܬܐ ܕܐܗܐ ܦܪܣܩܠܐ، ܫܘܪܐ ܠܝ ܦܠܚܐ ܡܢܝܗܝ، ܝܗܘܐ ܒܫܢܬܐ ܕ1994. ܘܦܠܚܐ ܝܘܚ ܗܘܐ ܗܠܒܬ، ܦܘܠܚܢܐ ܒܓܘܓܐ ܝܗܘܐ ܠܩܕܡܐ، ܐܝܢܐ ܚܪܬܐ ܪܒܝ ܡܪܘܢܐ ܣܒܒ ܡܢ ܫܢ̈ܐ ܕܣܝܒܘܬܗ ܠܐ ܡܨܝ ܗܘܐ ܦܠܚ ܗܘܐ، ܚܡܘܨ ܠܝ ܗܘܐ ܐܠܗܐ ܡܢܚ ܠܗ ܘܥܒܕ ܗܘܐ ܢܘܟܪܐ ܒܠܫܢܐ ܥܪܒܝܐ، ܓܘ ܦܪܣܩܠܐ ܐܝܬ ܗܘܐ ܠܢ ܚܕ ܣܗܡܐ ܕܠܫܢܐ ܥܪܒܝܐ، ܐܘܢ ܕܦܠܛ ܠܗ. ܒܫܢܬܐ ܕ1997، ܒܝܪܚܐ ܕܢܝܣܢ ܝܗܘܐ ܥܐܕܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܗܪ ܒܗܝ ܥܕܢܐ، ܗܪ ܗܘ ܝܘܡܐ، ܐܢܐ، ܝܥܢܝ ܫܩܝܠ ܠܝ ܪܫܢܘܬܐ ܕܦܪܣܩܠܐ، ܘܐܗܐ ܓܪܫ ܠܗ ܐܗܐ ܪܫ ܣܝܘܡܘܬܐ ܕܝܝ ܘܦܘܠܚܢܐ ܕܝܝ ܗܠ ܫܢܬܐ ܕ2002، ܥܕܢܐ ܕܫܘܠܐ ܛܠܒ ܠܗ ܩܕ ܐܢܐ ܐܙܠܢ ܗܘܐ ܦܠܚܢ ܗܘܐ ܓܘ ܡܨܪܝܢ، ܘܐܚܢܢ ܬܚܡܘܢܐ ܝܘܚ ܗܘܐ ܩܕ ܚܕ ܫܢܬܐ ܒܬ ܡܥܒܪܢ ܠܐ ܙܘܕܐ ܓܘ ܡܨܪܝܢ، ܐܝܢܐ ܗܕܟܐ ܗܘܐ ܠܗ ܩܕ ܦܝܫ ܠܝ ܬܡܐ ܩܐ ܡܬܚܐ ܕ10 ܫܢ̈ܐ ܘܙܘܕܐ، ܡܨܢ ܬܢܢ ܚܕ ܫܢܬܐ ܕܝܪܢ ܗܘܐ ܡܘܣܟܘ، ܚܪܬܐ ܡܢܕܪܫ ܕܝܪܢ ܗܘܐ، ܚܪܬܐ ܬܡܐ ܐܝܬ ܗܘܐ ܩܘܝܡܐ، ܘܐܗܐ ܚܝܘܬܝ ܓܘ ܡܨܪܝܢ ܡܘܥܒܕ ܠܗ ܩܕ ܐܢ ܝܠ̈ܐ ܕܝܢ ܕܝܗܘܐ ܦܝܫܐ ܡܢ ܒܬܪ ܕܐܢܐ ܙܠܝ، ܝܥܢܝ ܠܐ ܡܨܝ ܠܗܘܢ ܚܘܡܝ ܠܗܘܢ ܐܗܐ ܦܪܣܩܠܐ، ܚܘܡܝ ܠܗܘܢ ܩܐ ܡܬܚܐ ܕܬܠܬ ܫܢ̈ܐ، ܚܪܬܐ ܕܒܝܪܐ ܠܗܘܢ. ܐܝܬ ܗܘܐ ܬܚܡܢܬܐ ܬܘܢܝ ܠܗܘܢ ܩܕ ܐܚܢܢ ܠܐ ܝܠܗ ܠܙܡ ܦܪܣܩܠܐ، ܐܚܢܢ ܐܕܝܐ ܥܒܕܚ ܦܪܣܩܠܐ ܥܠ internet، ܐܝܢܐ ܗܠܒܬ ܠܐ ܡܨܝ ܠܗܘܢ ܥܒܕ ܠܗܘܢ ܗܝܟ ܡܢܕܝ، ܘܐܚܢܢ ܦܪܣܩܠܐ ܬܘܠܩ ܠܢ. ܗܪ ܒܗܝ ܥܕܢܐ، ܝܥܢܝ ܦܠܛ ܠܗ ܡܢ ܐܝܕܐ. ܐܝܢܐ ܐܝܟܐ ܕܒܘܩܪܘܟ ܐܝܟܐ ܗܘܐ ܡܛܝܐ، ܩܕܡܝܬܐ ܡܛܝܐ ܗܘܐ ܠܪܒܐ ܕܘܟܢ̈ܐ، ܣܒܒ ܪܘܣܝܐ ܐܝܬ ܗܘܐ ܠܗ ܪܒܐ ܡܫܕܪܢ̈ܐ ܕܠܦܐ ܟܐ ܬܢܝ ܠܗܘܢ، ܝܥܢܝ أجهزة إرسال، ܘܚܕ ܡܢ ܕܐܢܝ ܡܫܕܪܢ̈ܐ ܝܗܘܐ ܓܘ ܐܬܪܐ ܕܐܪܡܝܢܝܐ، ܘܚܕ ܡܢ ܕܐܢܝ ܝܗܘܐ ܓܘ ܦܢܝܬܐ ܕܟܪܣܢܕܪ ܐܝܟܐ ܕܡܝܩܪܬܐ ܙܢܐ ܒܚܝܐ ܝܠܗ، ܓܘ ܣܛܢܝܬܣܐ ܕܒܝܠܝܣܟܐ ܟܐ ܩܪܝ ܠܗ. ܐܗܐ ܡܫܕܪܢܐ ܕܠܦܐ ܒܫܩܠܐ ܝܠܗ ܟܠܗ ܐܗܐ ܦܢܝܬܐ ܕܡܕܢܚܐ ܡܨܥܝܐ، ܝܢ ܡܨܥܝܬܐ، ܟܠ ܕܐܟܝ ܕܒܥܝܬܘܢ، ܘܦܪܣܩܠܐ ܕܐܪܡܝܢܝܐ ܗܠܐ ܥܠ ܐܝܪܢ ܘܐܢܐ ܕܘܟܢ̈ܐ، ܘܐܝܬ ܗܘܐ ܠܢ ܚܕ ܡܫܕܪܢܐ ܐܚܪܢܐ ܓܘ ܓܪܒܝܐ ܕܪܘܣܝܐ، ܗܘ ܡܛܝܐ ܗܘܐ ܗܠ ܠܘܢܕܘܢ، ܓܘ ܠܘܢܕܘܢ ܟܐ ܫܡܥܝ ܗܘܘ ܠܢ، ܓܘ ܒܓܕܕ ܟܐ ܫܡܥܝ ܗܘܘ ܠܢ، ܓܘ ܒܝܪܘܬ ܟܐ ܫܡܥܝ ܗܘܘ ܠܢ، ܝܥܢܝ ܟܠ ܫܒܬܐ ܝܬܝ ܗܘܐ ܠܢ ܟܬܒܐ ܓܘ ܚܒܘܪ، ܓܘ ܣܘܪܝܐ، ܓܘ ܡܬܘ̈ܬܐ ܕܚܒܘܪ ܥܠܡܐ ܝܠܝܦܐ ܗܘܐ، ܝܥܢܝ ܟܠ ܫܒܬܐ ܟܐ ܫܡܥܝ ܗܘܘ ܦܪܣܩܠܐ ܡܢ ܡܘܣܟܘ، ܡܢ ܣܥܬ 7 ܗܠ ܣܥܬ 8 ܒܪܡܫܐ، ܘܦܪܝܫܐܝܬ ܥܕܢܐ ܕܣܬܘܐ ܒܗܘܝܐ ܝܠܗ ܠܦ̈ܐ، ܝܥܢܝ ܠܦ̈ܐ ܕܪܕܝܘ ܪܚܫܐ ܝܢܐ ܥܠ ܚܕ ܡܬܚܐ ܪܒܐ ܓܘܪܐ، ܪܒܐ ܒܘܫ ܨܦܝܝ ܟܐ ܫܡܥܝ ܗܘܘ ܠܗ، ܐܝܢܐ ܒܩܝܬܐ ܐܝܬ ܗܘܐ ܚܕܟܡܐ ܙܒܘܢܘܬܐ، ܘܦܪܝܫܐܝܬ ܡܢ ܒܬܪ ܬܘܠܩ ܠܢ ܡܫܕܪܢܐ ܕܝܗܘܐ ܓܘ ܐܪܡܝܢܝܐ، ܐܪܡܢܝܐ ܝܗܒ ܠܗܘܢ ܩܐ Voice of America، ܩܐ ܪܕܝܘ ܕܝܗ، ܝܥܢܝ ܐܚܢܢ ܠܐ ܡܨܝ ܠܢ ܡܘܦܠܚ ܠܢ، ܘܗܠ ܚܪܬܐ، ܝܥܢܝ ܒܫܢ̈ܐ ܐܚܪ̈ܝܐ ܦܝܫܐ ܗܘܐ ܗܘ ܡܫܕܪܢܐ ܕܝܠܗ ܓܘ ܡܘܣܟܘ ܚܕܪܘܢܗ، ܗܘ ܚܕܟܡܐ ܙܒܘܢܐ ܝܗܘܐ، ܐܝܢܐ ܒܣ ܗܘܐ ܡܠܝܐ ܩܐ ܐܬܘܪܝܘܬܐ ܕܡܘܣܟܘ، ܘܡܛܝܐ ܗܘܐ، ܐܝܢܐ ܗܘ ܦܪܣܩܠܐ، ܗܘ ܡܫܕܪܢܐ ܕܠܦ̈ܐ ܕܝܗܘܐ ܚܝܠܢܐ ܕܝܗܘܐ ܓܘ ܦܢܝܬܐ ܕܩܪܣܢܕܪ، ܗܘ ܗܠܐ ܦܪܣܐ ܗܘܐ ܩܐ ܐܘܟܪܝܢܐ ܘܩܐ ܬܝܡܢܐ ܕܪܘܣܝܐ، ܩܐ ܬܘܪܟܝܐ ܘܩܐ ܐܝܪܢ، ܝܥܢܝ ܩܐ ܥܝܪܩ، ܣܘܪܝܐ ܘܠܘܒܢܢ، ܡܛܝܐ ܗܘܐ ܬܡܐ. ܚܙܝܬܘܢ ܩܪܣܢܕܪ ܟܡܐ ܚܝܠܢܬܐ. ܗܐ، ܦܪܣ ܠܗܘܢ، ܢܝܚܐ ܢܝܚܐ ܥܒܪܘܢ ܐܝܟ ܐܢ ܕܘܟܢ̈ܐ ܐܚܪ̈ܢܐ. ܒܘܬ ܦܪܣܩܠܐ ܡܢܕܪܫ ܬܢܢ ܒܘܬ ܚܘܪܙܐ، ܚܦܘܛܢ ܗܘܐ ܩܕ ܐܡܝܢܐܝܬ ܟܠ ܚܘܪܙܐ ܥܒܕܢ ܗܘܐ ܛܒܐ ܒܠܫܢܐ ܐܬܘܪܝܐ، ܘܛܒܐ ܒܠܫܢܐ ܐܬܘܪܝܐ ܝܗܘܐ ܗܪ ܐܢܐ ܛܒ̈ܐ ܕܝܗܘܐ ܩܐ ܛܘܦܣܐ ܓܘ ܣܗܡܐ ܥܪܒܝܐ، ܐܢܐ ܦܠܚܢ ܗܘܐ ܓܘ ܣܗܡܐ ܥܪܒܝܐ ܐܝܟ ܒܫܕܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܡܙܝܕܢ ܗܘܐ ܥܠ ܕܐܢܐ ܛܒ̈ܐ ܕܐܝܬ ܠܗܘܢ ܐܝܬܘܬܐ، ܚܝܢܘܬܐ، ܐܣܘܪܐ ܥܡ ܐܘܡܬܐ ܐܬܘܪܝܬܐ. ܝܥܢܝ ܐܝܬ ܗܘܐ ܠܢ ܛܒ̈ܐ ܬܒܝܠܝ̈ܐ، ܛܒ̈ܐ ܕܪܘܣܝܐ، ܛܒ̈ܐ ܣܘܒܝܬܝ̈ܐ، ܘܟܠ ܫܒܬܐ ܐܗܐ ܒܛܠܒܐ ܗܘܐ ܡܢܝ ܩܕ ܡܫܟܚܢ ܚܕܐ ܚܫܚܬܐ ܚܕܬܐ، ܚܕ ܚܒܪܐ ܚܕܬܐ، ܩܕ ܠܐ ܗܘܚ ܐܚܢܢ ܒܨܘܪܐ ܒܘܫ ܡܢ ܥܪܒܝܐ، ܩܕ ܠܐ ܒܥܝܢ ܗܘܐ ܩܕ ܥܪܒܝܐ ܓܚܟܝ ܗܘܐ ܒܝܢ، ܩܕ ܬܢܝ ܗܘܐ ܩܕ ܠܫܢܐ ܐܬܘܪܝܐ ܝܠܗ ܙܒܘܢ، ܘܐܚܢܢ ܣܢܝܩܐ ܝܘܚ ܩܕ ܡܦܠܚܚ ܚܒܪ̈ܢܐ ܕܝܗ ܕܥܪܒܝܐ ܩܕ ܦܝܫܚ ܦܘܪܡܝܐ ܝܢܐ. ܘܫܒܘܩ ܡܢ ܕܐܗܐ ܐܝܬ ܗܘܐ ܠܢ ܩܐ ܛܘܦܣܐ ܙܡܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ، ܐܝܬ ܗܘܐ ܠܢ ܬܦܩܝܬ̈ܐ، ܐܪ̈ܚܐ ܟܐ ܡܝܬܝܢ ܗܘܐ ܠܗܘܢ ܦܪܣܩܠܐ، ܪܒܐ ܓܗ̈ܐ ܟܐ ܗܡܙܡܢ ܗܘܐ ܥܠ ܬܠܝܦܘܢ، ܫܩܠܢ ܗܘܐ ܒܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܥܒܕܚ ܗܘܐ interview. ܐܝܬ ܗܘܐ ܣܗܡܐ ܕܡܚܪܐ، ܐܝܬ ܗܘܐ ܠܝ ܣܗܡܐ ܕܡܡܪܐ ܫܪܝܐ، ܩܐ ܛܘܦܣܐ ܓܘ ܣܗܡܐ ܕܡܡܪܐ ܫܪܝܐ ܩܪܐ ܠܝ، ܐܝܬܢ ܚܠܘܠܐ ܕܓܒܘ ܩܪܐ ܠܝ، ܗܕܟܐ ܡܢܕܝ ܝܠܗ ܬܘܢܝܐ ܕܝܗܘܐ ܟܬܝܒܐ ܒܝܕ ܦܛܪܘܣ ܣܘܪܐ، ܐܝܬ ܗܘܐ ܠܢ ܗܕܟܐ ܟܬܒܐ ܡܢ ܐܪܡܝܢܝܐ ܟܐ ܚܝܐ ܗܘܐ ܓܘ ܡܘܣܟܘ، ܐܘܦ ܗܘ ܦܝܫܠܗ ܕܒܚܐ ܕܐܗܐ ܪܕܘܦܝܐ ܕܗܘܡܙܡ ܠܢ ܒܣ ܒܫܘܪܝܐ ܕܚܘܪܙܐ. ܘܐܝܬ ܗܘܐ ܠܢ ܡܢܕܪܫ ܒܝܠܕܪܘܬܐ ܕܦܪܣܩܠܐ ܗܡܙܡܚ ܗܘܐ، ܘܝܥܢܝ ܓܘܢܐܝܬ ܟܠ ܡܢܕܝ ܝܗܘܐ ܚܕܐ ܣܥܬ، ܐܝܢܐ ܪܒܐ ܡܠܝܢܬܐ ܗܘܐ. ܘܐܢܐ ܟܠܗ ܚܝܠܝ ܡܚܝܢ ܗܘܐ، ܐܘܦ ܕܪܫܐ ܥܠܝܐ ܪܘܦܢ ܗܘܐ ܥܕܢܐ ܒܩܪܝܢ ܗܘܐ ܓܘ ܕܪܫܐ ܥܠܝܐ ܕܒܝܬ ܨܘܒܐ ܕܐܦܪܝܩܝܐ ܟܐ ܩܪܝ ܗܘܐ ܠܗ، ܓܪܓ ܟܬܒܢ ܗܘܐ ܚܕ ܡܠܘܐܐ ܥܠ ܡܫܝܚܝ̈ܐ ܕܡܕܢܚܐ، ܐܝܢܐ ܐܘܦ ܐܗܐ ܫܘܠܐ ܪܘܦܝܢ ܗܘܐ ܩܕ ܝܗܒܢ ܗܘܐ ܟܠ ܚܝܠܐ ܩܐ ܦܪܣܩܠܐ. ܝܥܢܝ ܓܘܢܐܝܬ ܝܗܘܐ ܚܕ ܢܣܝܘܢܐ ܪܒܐ ܠܚܘܡܐ. ܚܝܝܬܘܢ. ܦܪ̈ܓܢܢ ܡܘܚܒ̈ܐ، ܥܡܢ ܝܠܗ ܡܝܩܪܐ ܪܘܠܢܕ ܒܝܓܡܘܦ، ܥܒܘܕܐ ܟܫܝܪܐ ܐܘܡܬܢܝܐ ܡܢ ܡܕܝܢܬܐ ܕܡܘܣܟܘ، ܐܪܫܟܝܬܐ ܕܐܬܪܐ ܕܪܘܣܝܐ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܦܘܫܘܢ ܥܡܢ ܘܦܚܝܬܘܢ ܒܣܝܡܐ ܩܕ ܥܡܢ ܝܬܘܢ، ܒܚܙܝܢ ܝܬܘܢ ܘܒܫܡܥܝܢ ܝܬܘܢ. ܐܕܝܐ ܗܘܝܐ ܠܝ ܚܕܟܡܐ ܪܦܦܐ ܦܪܣܬ ܩܕ ܚܙܢ ܗܘܐ ܓܘ Facebook، ܒܟܬܒܐ ܝܬܘܢ ܬܡܐ ܐܓܪ̈ܝܬܐ ܩܬܢ، ܦܚܠܝܬܘܢ ܠܢ ܩܕ ܠܐ ܝܘܚ ܓܘܘܒܐ ܟܠܗ، ܐܝܢܐ ܒܟܠ ܚܘܒܢ ܘܐܝܩܪܢ ܟܠܗ ܒܬ ܚܙܚ ܠܗܘܢ ܘܒܬ ܓܘܒܚ ܠܗܘܢ ܒܘܩܪܘܟܘܢ ܐܢ ܗܘܝ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܡܝܩܪܐ ܪܘܠܢܕ، ܦܘܩܕ ܠܘܟܘܢ ܘܗܘܡܙܡ ܠܘܟܘܢ ܪܒܐ ܒܡܠܝܘܬܐ ܒܘܬ ܪܕܝܘ. ܐܢ ܠܐ ܝܘܢ ܒܚܠܛܐ، ܝܬܘܢ ܥܒܘܕܐ ܓܘ ܚܕ ܦܪܣܩܠܐ ܕܐܬܪܐ ܕܐܘܣܬܪܠܝܐ. ܡܨܝܬܘܢ ܝܗܒܝܬܘܢ ܠܢ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܕܐܢܝ ܥܒܘܕܝܬ̈ܐ ܕܓܘ ܕܐܗܐ ܦܪܣܩܠܐ؟ ܝܥܢܝ ܒܥܕܢܬ̈ܐ ܐܚܪ̈ܝܐ ܫܘܪܐ ܠܝ ܗܝܘܪܐ ܩܐ ܐܚܘܢܘ̈ܬܢ ܓܘ ܦܪܣܩܠܝܐ ܕܐܘܣܬܪܠܝܐ ܒܠܫܢܐ ܐܬܘܪܝܐ، SBS Assyrian، ܘܬܙܐ ܕܝܗ ܫܘܪܝܐ ܝܘܚ ܐܢ ܐܫܬܐ ܚܘܪ̈ܙܐ ܥܒܝܕܐ ܝܘܚ. ܦܠܛܐ ܝܘܢ ܬܡܐ ܐܝܟ ܚܕ ܦܘܠܝܛܝܩܘܪܐ، ܐܝܟ ܚܕ analyst، ܣܒܒ ܐܢܐ ܪܒܐ ܓܗ̈ܐ ܟܐ ܦܠܛܢ ܐܘܦ ܓܘ ܦܪܣ ܚܙܘܐ ܕܥܪܒܝܐ، ܓܘ channels ܕܥܪܒܝܐ، ܝܗܒܢ ܢܘܗܪܐ ܥܠ ܦܘܠܝܛܝܩܐ ܕܪܘܣܝܐ ܘܥܠ ܐܢܐ ܡܢܕܝܢ̈ܐ. ܐܚܪܢܐ ܣܒܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܪܒܐ ܒܚܕܝܐ ܝܘܢ ܩܕ ܒܠܫܢܐ ܕܝܡܐ ܐܝܬ ܠܝ ܦܪܣܬ ܗܡܙܡܢ ܒܘܬ ܣܒܘܬ̈ܐ ܦܘܠܝܛܝܩܝ̈ܐ. ܒܚܫܒܐ ܝܘܢ ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ، ܘܩܕ ܐܗܐ ܡܢܕܝ ܠܐ ܝܠܗ ܐܚܟܝ ܚܕ ܫܘܠܐ ܕܝܘܢ ܒܝܗܒܐ ܚܕ ܢܘܗܪܐ ܥܠ ܣܒܘܬ̈ܐ ܦܘܠܝܛܝܩܝ̈ܐ ܩܕ ܘܣܐ ܐܣܘܪܐ ܒܝܠ ܨܝܢ ܘܐܘܣܬܪܠܝܐ ܝܢ ܦܠܫܐ ܕܬܓܘܪܬܐ ܒܝܠ ܨܝܢ ܘܐܘܣܬܪܠܝܐ ܘܝܢ ܚܕܟܡܐ ܒܘܩܪ̈ܐ ܐܚܪ̈ܢܐ ܥܒܝܕܐ ܝܘܚ ܒܐܢܝ ܝܘܡܢ̈ܐ. ܐܝܢܐ ܐܢܐ ܒܚܕܝܐ ܝܘܢ ܩܕ ܐܝܬ ܠܝ ܦܪܣܬ ܩܕ ܟܠ ܥܕܢܐ ܥܕܢܐ ܕܝܘܬ ܐܢܬ ܦܠܚܐ ܥܠ ܚܕ ܨܘܬܐ ܩܕ ܘܣܐ ܐܚܘܢܝ ܢܝܢܘܣ ܥܡܢܘܐܝܠ ܕܝܠܗ ܐܕܝܐ ܣܝܘܡܐ ܓܘܢܝܐ ܕܐܗܐ ܦܪܣܩܠܐ، ܒܩܘܪܐ ܝܠܗ ܡܢܝ ܐܢܐ ܦܠܚܐ ܥܠ ܕܐܢܝ ܢܘܩܙ̈ܐ ܘܚܦܘܛܐ ܝܘܢ ܩܕ ܐܝܡܢ ܕܝܘܚ ܒܥܒܕܐ ܬܦܩܬܐ ܗܡܙܘܡܐ ܝܘܚ ܒܘܬ ܕܐܢܝ ܡܢܕܝܢ̈ܐ، ܐܢܐ ܡܦܠܘܚܐ ܝܘܢ ܚܫܚܬܐ ܒܠܫܢܐ ܕܝܡܢ. ܐܗܐ ܡܢܕܝ ܒܗܘܝܐ ܝܠܗ ܚܕܐ ܡܕܪܫܬܐ ܩܐ ܠܫܢܐ ܐܬܘܪܝܐ، ܠܐ ܐܚܟܝ ܚܕ ܦܘܠܚܢܐ ܐܝܟ ܬܢܝ ܝܘܕܥܐ، ܐܝܢܐ ܝܠܗ ܦܘܠܚܢܐ ܝܘܕܥܝܐ ܘܗܡ ܦܘܠܚܢܐ ܕܡܦܠܚܬܐ ܝܠܗ ܚܕ ܫܘܠܐ ܪܒܐ ܨܦܝܝ ܩܐ ܐܘܡܬܐ. ܘܠܐܟܐ ܓܪܓ ܐܡܪܢ ܘܬܟܪܢ ܩܕ ܐܢܐ ܐܝܬ ܗܘܐ ܠܝ ܐܣܘܪܐ ܥܡ ܕܐܗܐ ܦܪܣܩܠܐ، ܣܒܒ ܡܢܚܐ ܘܝܠܣܘܢ ܝܘܢܢ ܩܕ ܝܗܘܐ ܪܒܐ ܫܢ̈ܐ ܐܠܗܐ ܡܢܚ ܠܗ، ܣܝܘܡܐ ܓܘܢܝܐ ܕܐܗܐ ܦܪܣܩܠܐ. ܒܙܒܢܐ ܕܐܚܢܢ ܝܘܚ ܗܘܐ ܓܘ ܩܠܐ ܐܬܘܪܝܐ، ܐܝ ܡܚܝ ܗܘܐ ܙܝܓܐ ܩܐ ܪܒܝ ܡܪܘܢܐ ܘܩܐ ܕܝܝ ܚܪܬܐ، ܘܪܒܐ ܫܢ̈ܐ ܐܚܢܢ، ܐܢܐ ܐܝܬ ܠܝ ܐܗܐ ܐܣܘܪܐ ܥܡ ܦܪܣܩܠܐ ܕܐܬܘܪ̈ܝܐ ܕܐܘܣܬܪܠܝܐ، ܗܝ ܥܕܢܐ ܐܝ ܒܩܪܝ ܗܘܐ ܡܢܝ ܒܘܬ ܡܢܕܝܢ̈ܐ ܕܝܗܘܐ ܗܘܝܐ ܓܘ ܪܘܣܝܐ ܘܐܝܡܢ ܡܘܕܝ ܗܘܝܐ ܝܠܗ. ܐܝܢܐ ܡܢ ܒܬܪ ܦܠܝܛ ܠܝ ܡܢ ܪܘܣܝܐ 2002، ܠܐ ܗܘܐ ܠܗ ܦܪܣܬ، ܐܚܟܝ ܗܝ ܥܕܢܐ ܕܡܢܚܬܐ ܓܘܢܐ ܡܘܢܝܚܬܐ ܗܘܐ، ܗܝ ܥܕܢܐ ܡܚܝ ܠܗܘܢ ܩܬܝ ܙܝܓܐ، ܡܢܚܐ ܘܝܠܣܘܢ ܡܚܝܐ ܗܘܐ، ܐܢܐ ܗܪ ܡܢ ܓܘ ܒܝܬ ܩܒܘܪ̈ܘܬܐ، ܡܢ ܒܝܬ ܩܒܘܪܐ ܝܗܒܠ ܠܝ ܬܫܪܪܐ ܥܠ ܕܐܗܐ ܩܨܬ ܕܝܗܘܐ ܗܘܝܬܐ. ܘܐܕܝܐ ܫܟܝܪܐ ܫܡܐ ܕܐܠܗܐ، ܝܥܢܝ ܐܘܪܚܐ ܦܬܚ ܠܗ ܩܬܝ ܩܕ ܪܒܐ ܚܕܝܐ ܝܘܢ ܒܕܐܗܐ ܬܪܡܝܬܐ. ܒܚܫܒܐ ܝܘܢ ܪܒܐ ܐܢܢܩܝܬܐ ܝܠܗ. ܘܫܒܘܩ ܡܢ ܕܐܗܐ ܐܝܬ ܠܝ ܚܕܐ ܬܪܡܝܬܐ، ܐܙܠܢ ܠܩܕܡܐ ܐܝܟ ܕܥܝܕܐ، ܐܝܬ ܠܝ ܚܕܐ ܬܪܡܝܬܐ ܣܦܪܝܬܐ ܩܕ ܠܐ ܡܢܫܝܢ ܠܗ، ܝܠܗ ܦܘܫܩܐ ܕܚܕ ܟܬܒܐ ܬܫܥܝܬܢܝܐ ܦܐܫ ܡܦܘܫܩܐ ܥܠ ܠܫܢܐ ܐܘܪܘܣܢܝܐ، ܘܒܬ ܗܘܐ ܡܘܬܪܢܐ ܒܚܫܒܐ ܝܘܢ ܩܐ ܒܢܘܢ̈ܐ ܕܐܘܡܬܐ ܣܒܒ ܟܬܒܐ ܬܫܥܝܬܢܝܐ ܝܠܗ. ܒܚܝܠܐ ܕܐܠܗܐ، ܐܗܐ ܫܘܪܐ ܫܪܚ ܠܗ ܘܥܒܕܚ ܠܗ. ܒܣܝܡܐ ܪܒܐ. ܪܒܐ ܨܦܝܝ ܡܕܥܢܘܬܐ، ܪܒܐ ܨܦܝܝ ܡܕܥܢܘܬܐ ܡܘܩܪܒ ܠܘܟܘܢ، ܡܝܩܪܐ ܪܘܠܢܕ، ܘܟܕ ܐܝܬ ܠܘܟܘܢ ܢܣܝܢܐ ܕܫܘܠܐ ܓܘ ܦܪܣܩܠܐ ܡܢ ܙܒܢܐ ܕܦܪܣܩܠܐ ܕܡܘܣܟܘ، ܕܐܝܬ ܗܘܐ ܠܘܟܘܢ ܚܕܐ ܫܥܬܐ ܒܫܒܘܥܐ ܒܠܫܢܐ ܐܬܘܪܝܐ، ܘܗܕܝܐ ܕܝܬܘܢ ܦܠܚܐ ܥܡ ܝܗܠܐ ܕSBS. ܒܣܡܐ ܓܢܘܟܘܢ. ܒܫܪܪܐ ܐܚܢܢ ܝܘܕܥܐ ܝܠܗ ܚܕ ܡܢܕܝ ܪܒܐ ܐܠܨܝܐ ܩܬܢ ܩܕ ܡܨܚ ܐܙܠܚ ܠܩܕܡܐ. ܘܡܢ ܡܕܟܪܘܟܘܢ، ܐܗܐ ܠܐ ܝܠܗ ܫܘܠܐ ܝܘܕܥܝܐ ܒܠܚܘܕ، ܒܠ ܝܠܗ ܫܘܠܐ ܠܫܢܝܐ. ܣܒܒ ܐܚܢܢ ܣܢܝܩܐ ܝܘܚ ܕܒܪܚ ܚܫܚܬܐ ܚܕܬܐ ܕܠܚܡܝ ܥܡ ܙܒܢܐ. ܐܦܢ ܕܐܝܬܠܢ ܚܫܚܬܐ ܗܠܒܬ ܓܘ ܠܫܢܢ، ܒܣ ܠܐ ܝܢܐ ܡܘܦܠܚܐ ܩܐ ܕܐܢܝ ܡܢܕܝܢ̈ܐ ܕܪ̈ܝܐ. ܘܣܢܝܩܬܐ ܝܠܗ ܪܒܐ ܕܚܫܚܬܐ ܚܕܬܐ ܦܝܫܝ ܚܫܝܠܐ ܗܠܒܬ ܘܦܪܝܣܐ ܓܘ ܝܘܕܥܐ، ܘܡܢ ܒܬܪ ܕܗܝܓܗ ܥܡܐ ܒܬ ܫܡܥ ܠܗܘܢ ܘܒܬ ܡܦܠܚ ܠܗܘܢ. ܠܐܟܐ ܒܘܩܪܝ ܝܠܗ ܗܪ ܐܣܝܪܐ ܒܗܘ ܡܢܕܝ، ܟܡܐ ܥܣܩܘܬܐ ܝܬܘܢ ܒܚܙܝܐ ܩܐ ܒܪܝܬܐ ܕܐܢܝ ܚܫܚܬܐ ܚܕܬܐ ܟܕ ܐܢ ܗܘܝ ܓܘ ܫܒܝܠܐ ܦܘܠܝܛܝܩܝܐ، ܫܒܝܠܐ ܐܩܢܘܡܝܐ، ܫܒܝܠܐ ܬܒܝܠܝܐ، ܝܢ ܡܐ ܕܗܘܐ، ܡܛܠ ܓܘ ܛܒ̈ܐ ܦܪܣܐ ܝܠܗ ܐܢܫܐ ܛܒ̈ܐ ܓܘ ܫܒܝܠ̈ܐ ܦܪ̈ܝܫܐ ܘܓܘ ܚܩܠ̈ܐ ܦܪ̈ܝܫܐ. ܚܕ ܡܢ ܒܘܩܪܐ ܝܠܗ ܡܘܕܝ ܥܣܩܘܬܐ ܝܬܘܢ ܒܚܙܝܐ ܩܐ ܒܪܝܬܐ ܕܐܢܝ ܚܫܚܬ̈ܐ. ܡܢܕܝ ܬܪܝ، ܥܡܐ ܕܝܢܐ ܒܫܡܥܐ، ܫܡܘܥܐ ܕܐܢܝ ܦܪܣ ܩܠܐ، ܝܢ ܦܪܣ ܚܙܘܐ، ܥܡܐ ܡܛܝܐ ܝܠܗ ܠܗܠ ܫܘܝܐ ܩܕ ܦܪܡ ܠܗ ܐܗܐ ܕܪܓܐ ܠܫܢܝܐ ܕܦܪܣܐ ܝܢ ܦܪܣ ܩܠܐ ܒܝܗ ܕܝܗ؟ ܦܩܕܘܢ. ܚܙܝܡܘܢ، ܐܕܝܐ ܒܥܝܢ ܬܢܢ ܚܕ ܡܢܕܝ، ܝܥܢܝ ܡܢܕܝ ܩܕܡܝܐ ܐܢ ܒܢܬ ܒܚܙܝܐ ܝܘܚ ܚܕܐ ܚܫܚܬܐ ܒܠܫܢܐ ܘܠܝܬܢ ܒܠܫܢܐ ܕܝ، ܘܒܥܝܚ ܝܗܒܚ ܠܗ ܬܘܪܓܡܐ ܕܝܗ، ܡܢܕܝ ܩܕܡܝܐ ܓܫܘܩܐ ܝܘܢ، ܐܗܐ ܚܫܚܬܐ ܐܝܬܢ ܓܘ ܠܫܢܐ ܝܢ ܠܝܬܢ. ܡܘܦܠܚܐ ܝܘܢ ܝܢ ܠܐ ܝܢܐ ܡܘܦܠܚܐ. ܣܒܒ ܓܗ̈ܬܐ ܒܗܘܝܐ ܝܠܗ ܩܕ ܐܚܢܢ ܡܘܦܠܚܐ ܝܘܚ ܩܐ ܛܘܦܣܐ ܓܘ ܪܘܣܝܐ ܪܒܐ ܚܒܪܐ، ܐܝܢܐ ܚܪܬܐ ܡܢ ܣܒܒ ܕܗܘܐ ܠܗܘܢ ܐܢܝ ܪ̈ܕܘܦܝܐ ܘܡܢܕܝܢ̈ܐ ܘܐܚܢܢ ܝܘܚ ܓܘ ܕܐܗܐ ܕܘܟܬܐ ܠܚܘܕܝܬܐ، ܐܣܘܪܐ ܩܕ ܝܗܘܐ ܡܢ ܐܬܘܪ̈ܝܐ ܕܬܒܝܠ، ܬܘܠܩ ܠܢ ܐܗܐ ܡܢܕܝ، ܐܗܐ ܡܢܕܝ ܠܐ ܥܒܪ، ܠܐ ܚܙܐ ܠܗ، ܝܥܢܝ ܠܝܬ ܠܗ ܫܘܦܐ ܐܕܝܘܡ ܝܘܡܐ. ܐܢܝ ܚܫܚܬ̈ܐ ܡܘܢܫܝܐ ܝܢܐ، ܠܐ ܝܢܐ ܡܦܠܘܚܐ. ܐܚܟܝ ܐܢܫ̈ܐ ܕܪܘܣܝܐ، ܐܚܢܢ ܒܝܕܥܝܐ ܝܘܚ ܐܕܝܘܡ ܝܘܡܐ ܚܕܟܡܐ ܡܢܕܝܢ̈ܐ ܡܨܚ ܗܡܙܡܚ ܚܕܟܡܐ ܚܒܪ̈ܢܐ، ܐܚܬܘܢ ܠܐ ܦܪܡܝܬܘܢ، ܝܥܢܝ ܐܢܫ̈ܐ ܕܣܘܪܝܐ ܘܥܝܪܩ ܘܐܢܝ ܡܢܕܝ. ܘܕܬܪܝ ܓܫܘܩܐ ܝܘܢ ܥܠ ܠܫܢܐ ܫܡܝܐ ܘܠܫܢܐ ܐܘܪܘܦܝܐ، ܘܓܫܘܩܐ ܝܘܢ ܟܠ ܠܟܣܝܩܘܢ̈ܐ ܕܐܝܬܠܢ. ܐܕܝܐ ܐܝܬܠܢ ܠܟܣܝܩܘܢ̈ܐ ܥܠ internet، ܩܐ ܛܘܦܣܐ ܕܘܟܪܢܐ.com، ܪܒܐ ܠܟܣܝܩܘܢ̈ܐ ܐܝܬܢ، ܠܫܢܐ ܥܬܝܩܐ، ܠܫܢܐ ܚܕܬܐ، ܠܫܢܐ ܕܪܝܐ. ܫܒܘܩ ܡܢ ܕܐܢܝ ܐܝܬܠܝ ܪܒܐ ܠܟܣܝܩܘܢ̈ܐ ܕܝܢܐ ܐܕܝܐ ܥܡܝ، ܐܝܬܢ ܦܪܣܝܐ ܐܬܘܪܝܐ، ܐܝܬܢ ܪܒܐ ܠܟܣܝܩܘܢ̈ܐ ܕܦܝܫܐ ܝܢܐ ܛܒܝܥܐ، ܐܝܢܐ ܠܐ ܝܢܐ ܦܝܫܐ digital video، ܝܥܢܝ ܠܐ ܝܢܐ ܦܝܫܐ ܪܘܩܡܢ̈ܐ، ܠܝܬܢ ܥܠ computer. ܟܠ ܐܢܐ ܡܦܠܘܚܐ ܝܘܢ، ܘܡܢܕܪܫ ܒܕܒܩܐ ܝܘܢ، ܝܥܢܝ ܓܫܘܩܐ ܝܘܢ ܒܠܫܢܐ ܥܒܪܝܐ ܕܐܟܝ ܝܢܐ ܦܝܫܐ ܝܢܐ ܬܘܪܓܡܐ، ܣܒܒ ܥܒܪܝܐ ܐܝܬܠܗܘܢ ܚܕܟܡܐ ܒܘܫ ܨܦܝܝ ܦܠܝܚܐ ܝܢܐ ܡܢ ܥܪܒܝܐ ܓܘ ܕܐܗܐ ܫܘܠܐ. ܥܪܒܝܐ، ܟܠ ܚܫܚܬ̈ܐ ܕܝܗܘܐ ܒܠܫܢܐ ܠܬܝܢܝܐ ܘܓܪܝܟܢܝܐ، ܚܘܦܛܐ ܝܢܐ، ܥܒܝܕܐ ܝܢܐ ܦܘܫܩܐ ܕܝܗ ܘܪܒܐ ܓܗ̈ܐ ܓܠܝܛܐ ܝܢܐ ܓܘ ܦܫܩܬܐ ܕܐܢܝ، ܐܝܟ ܕܐܡܪܝ ܠܗܘܢ ܥܪܒܝܐ مصطلحات، ܐܢܝ ܚܫܚܬ̈ܐ. ܐܝܢܐ ܥܒܪܝܐ ܘܢܣܝܢܐ ܕܝܗ ܝܠܗ ܪܒܐ ܐܢܢܩܝܐ، ܣܒܒ ܐܝܡܢ ܕܠܐ ܚܙܝܬ ܓܘ ܠܫܢܐ ܥܪܒܝܐ ܐܗܐ ܡܢܕܝ، ܡܨܝܬ ܡܫܟܚܬ ܠܗ ܓܘ ܠܫܢܐ ܥܒܪܝܐ. ܘܥܒܪܝܐ ܡܢܕܪܫ ܐܝܬܠܗܘܢ ܚܕܐ ܕܝܠܝܬܐ ܪܒܐ ܫܦܝܪܬܐ، ܠܫܢܐ ܥܒܪܝܐ ܕܪܝܐ، ܡܨܝܬ ܚܙܝܬ ܡܦܠܘܚܐ ܝܠܗ ܚܫܚܬܐ ܕܝܠܗ ܬܒܝܠܝܬܐ، ܝܠܗ ܐܬܝܬܐ ܡܢ ܠܫܢܐ ܠܬܝܢܝܐ ܝܢ ܓܪܝܟܢܝܐ، ܘܡܦܠܘܚܐ ܝܢܐ ܗܪ ܒܥܕܢܐ ܚܫܚܬܐ ܕܝܗ ܕܝܠܗ ܒܠܫܢܐ ܥܒܪܝܐ، ܕܝܠܗ ܠܚܝܡܬܐ ܥܡ ܫܪܫܐ ܕܠܫܢܐ ܥܒܪܝܐ ܕܝܠܗ ܫܡܝܐ. ܐܝܬ ܚܪܬܐ، ܣܘܥܪܢܐ ܚܝ̈ܐ ܡܚܙܘܝܐ ܝܢܐ ܐܝܡܢ ܡܢ ܕܐܢܝ ܚܫܚܬ̈ܐ ܐܢܫ̈ܐ ܥܒܪ̈ܝܐ ܩܒܠܝ ܠܗܘܢ. ܗܪ ܗܘ ܡܢܕܝ ܒܗܘܝܐ ܝܠܗ ܟܣܠܢ ܐܬܘܪ̈ܝܐ. ܐܢܐ ܓܢܝ، ܝܥܢܝ ܚܦܘܛܐ ܝܘܢ ܗܡܙܡܢ ܒܚܕ ܠܫܢܐ ܩܕ ܠܐ ܗܘܝ ܪܒܐ ܠܐ ܦܘܪܡܝܐ. ܣܒܒ ܠܫܢܐ ܕܝܢ، ܐܗܐ ܠܫܢܐ ܕܪܝܐ، ܣܘܕܝܐ، ܪܒܐ ܠܚܘܡܐ ܝܠܗ ܘܪܒܐ ܫܦܝܪܐ. ܡܢܕܝ ܕܝܠܗ ܣܢܝܩܐ، ܐܚܟܝ ܣܢܝܩܐ ܝܠܗ ܢܝܚܐ ܢܝܚܐ ܪܦܚ ܐܢܐ ܚܒܪ̈ܐ ܕܝܢܐ ܢܘܟܪ̈ܝܐ، ܘܡܦܠܚܚ ܚܒܪ̈ܢܐ ܕܝܢ، ܐܝܢܐ ܐܗܐ ܒܛܠܒܐ ܝܠܗ ܡܢܢ ܪܒܐ ܓܗ̈ܐ، ܐܝܡܢ ܕܒܝܗܒܐ ܝܘܬ ܚܕ ܢܘܗܪܐ ܦܘܠܝܛܝܩܝܐ، ܦܝܫܐ ܝܘܬ ܐܠܝܨܐ، مجبور، ܕܗܡܙܡܬ ܒܠܫܢܐ ܕܓܢܢ، ܘܗܪ ܒܥܕܢܐ ܦܫܩܬ ܠܗ ܥܪܒܝܬ، ܘܗܪ ܒܥܕܢܐ ܦܫܩܬ ܠܗ ܒܠܫܢܐ ܐܢܓܠܝܫܝܐ. ܘܬܠܬܐ ܡܢܕܝܢ̈ܐ ܒܕܒܩܐ ܝܢܐ، ܐܗܐ ܡܢܕܝ ܕܘܙܘܬܐ ܝܠܗ ܥܣܩܘܬܐ، ܐܝܢܐ ܐܗܐ ܝܠܗ ܥܣܩܘܬܐ ܙܒܢܢܝܬܐ. ܐܦܢ ܕܐܕܝܘܡ ܝܘܡܐ ܐܚܢܢ ܠܐ ܝܘܢ ܒܚܫܒܐ ܟܐ ܬܢܝܐ ܗܘܐ ܢܢܘܢܬܝ، ܚܙܝ ܒܪܘܢܝ، ܡܠܟܘܬܐ ܕܐܬܘܪ ܡܢܕܪܫ ܒܬ ܩܝܡܐ، ܐܢܬ ܐܢ ܠܐ ܚܙܝܬ ܠܗ، ܐܝܢܐ ܒܢܘܢ̈ܐ ܕܝܘܟ ܒܬ ܚܙܝ ܠܗ. ܐܚܢܢ ܐܕܝܐ ܦܪܡܘܝܐ ܝܘܚ ܩܕ ܡܠܟܘܬܐ ܕܐܬܘܪ ܟܐ ܗܘܝܐ ܡܢܕܪܫ 400 ܫܢ̈ܐ ܠܩܕܡܐ ܝܢ 500 ܫܢ̈ܐ ܠܩܕܡܐ. ܐܝܢܐ ܓܪܓ ܡܦܠܚܚ ܟܠ ܐܢܐ ܦܪܣܬ̈ܐ ܕܝܢܐ ܢܦܠܐ ܐܝܬܠܢ ܩܕ ܦܠܚܚ ܥܠ ܡܛܘܪܬܐ ܕܠܫܢܐ. ܩܐ ܛܘܦܣܐ ܥܕܢܐ ܕܐܘܣܬܪܠܝܐ ܒܝܗܒܐ ܝܠܗ ܩܬܘܟ ܦܪܣܬ ܗܡܙܡ، ܝܥܢܝ ܥܒܕܬ ܚܘܪܙܐ ܒܠܫܢܐ ܐܬܘܪܝܐ، ܐܗܐ ܚܘܪܙܐ ܓܪܓ ܗܘܐ ܪܒܐ ܫܦܝܪܐ ܘܪܒܐ ܠܚܝܡܐ، ܓܪܓ ܛܝܡܐ ܕܐܗܐ ܓܪܓ ܦܐܫ ܡܘܦܠܚܐ ܐܝܟ ܕܝܠܗ ܠܐܙܡ. ܐܗܐ ܡܢܕܝ ܒܥܝܢ ܗܘܐ ܬܢܢ ܗܘܐ. ܝܥܢܝ ܠܐ ܝܠܗ ܗܕܟܐ ܩܐ ܛܘܦܣܐ ܐܚܢܢ ܓܘ ܚܕ ܚܘܪܙܐ ܡܘܦܠܚ ܠܢ ܚܕ ܚܒܪܐ، ܚܪܝܫܐ ܡܠܬ ܒܝܠܦܐ ܠܗ ܘܡܦܠܚܐ ܠܗ ܘܗܡܙܡܚ. ܐܝܢܐ ܐܢܐ ܒܬܟܪܢ ܩܐ ܛܘܦܣܐ ܥܠ ܒܠܝ ܝܠܗ ܓܘ ܠܢܝܢܓܪܕ ܐܝܬ ܗܘܐ ܠܢ ܚܕܐ ܒܟܬܐ ܡܢܚܬܐ، ܚܕ ܝܘܡܐ ܒܩܘܪܐ ܝܠܗ، ܕܐܟܝ ܝܠܗ، مثلا، ܕܐܟܝ ܐܡܪܚ например ܒܠܫܢܐ ܐܬܘܪܝܐ. ܘܣܝܠܝ ܫܘܡܢܘܦ ܐܡܝܪܗ ܩܬܗ ܝܠܗ ܩܐ ܛܘܦܣܐ. ܗܕܟܐ ܚܕܝܬܐ ܗܘܐ ܡܣܟܢܬܐ، ܐܠܗܐ ܡܢܚ ܠܗ، ܒܕܐܗܐ ܚܒܪܐ ܩܐ ܛܘܦܣܐ، ܩܕ ܟܠ ܡܕܝܢܬܐ ܕܣܢܟܬ ܦܝܬܪܒܘܪܓ ܥܕܢܐ ܩܪܝ ܗܘܐ ܠܗ ܠܢܝܢܓܪܕ، ܟܠ ܫܘܪܐ ܠܗܘܢ ܢܝܚܐ ܢܝܚܐ ܗܡܙܘܡܐ ܩܐ ܛܘܦܣܐ، ܩܐ ܛܘܦܣܐ، ܩܐ ܛܘܦܣܐ. ܝܥܢܝ ܗܘ ܕܠܐ ܝܕܥ ܗܘܐ ܠܫܢܐ ܐܬܘܪܝܐ ܚܦܘܛܐ ܗܘܐ ܕܡܦܠܚ ܗܘܐ ܐܗܐ ܚܒܪܐ. ܝܥܢܝ ܠܐܟܐ ܬܠܝܬܐ ܝܠܗ ܥܠ ܚܘܒܐ ܕܐܘܡܬܐ ܩܐ ܠܫܢܗ. ܐܢ ܐܝܬܢ ܚܘܒܐ ܕܐܘܡܬܐ ܩܐ ܠܫܢܗ، ܚܙܚ ܐܢܫ̈ܐ ܩܕ ܐܢ ܒܣܡ ܠܗ ܠܗܘܢ ܐܗܐ ܚܫܚܬܐ، ܡܦܠܚܝ ܠܗ. ܝܢ ܡܦܠܚܝ ܠܗ ܠܫܢܐ ܥܪܒܝܐ، ܝܢ ܡܦܠܚܝ ܠܗ ܠܫܢܐ ܕܝܡܢ. ܒܣܝܡܐ ܪܒܐ. ܩܕ ܠܐ ܗܘܚ ܡܐ ܓܘ Facebook ܐܪܡܢܝ̈ܐ ܒܟܬܒܐ ܝܢܐ ܒܩܪܝܐ ܝܢܐ ܒܠܫܢܐ ܕܓܢܝܗܝ، ܐܚܢܢ ܒܩܪܝܐ ܝܘܚ ܒܟܬܒܐ ܠܫܢܐ ܕܥܪܒܝܐ، ܟܠ ܣܪܐ ܕܠܒܢ ܕܝܠܗ ܒܗܘܝܐ ܓܘ ܡܠܬ ܕܐܬܘܪ ܦܝܫܐ ܝܢܐ ܓܠܝܐ، ܒܥܒܪܐ ܠܥܪܒܝܐ، ܒܥܒܪܐ ܠܩܘܪܕܝܐ، ܒܥܒܪܐ ܠܐܝܡܢ ܕܒܥܝܬ، ܡܠܘܦܐ ܗܘܢܐ ܩܐ ܕܝܢ. ܐܝܢܐ ܐܚܢܢ ܟܬܒܚ ܗܘܐ ܒܠܫܢܐ ܕܦܬܘܬܐ ܕܓܢܢ، ܗܡܙܡܚ ܗܘܐ ܒܠܫܢܐ ܕܓܢܢ، ܗܝ ܥܕܢܐ ܒܗܘܚ ܗܘܐ ܒܘܫ راحة. ܗܘܝ ܗܘܐ ܠܢ privacy. ܗܘܡܙܡ ܠܘܟܘܢ ܡܝܩܪܐ ܪܘܠܢܕ، ܐܗܐ ܪܒܐ ܐܢܢܩܝܬܐ ܝܠܗ ܡܣܒܒ ܛܘܦܣܐ ܡܘܝܐ ܠܘܟܘܢ ܐܕܝܐ ܩܕ ܒܟܬܒܚ ܒܠܫܢܐ ܥܪܒܝܐ ܝܢ ܒܠܫܢܐ ܐܘܪܘܣܢܝܐ ܘܟܠ ܢܘܟܪ̈ܝܐ ܒܚܙܝܐ ܝܢܐ ܐܢ ܟܬܝܒ̈ܬܐ ܕܝܢ ܘܡܢܚܘܦܐ ܝܢܐ ܘܡܠܘܦܐ ܝܢܐ ܘܪܒܐ ܚܪܒܐ ܝܠܗ ܪܒܐ. ܐܝ ܒܠܩܬܢ ܩܕ ܗܕܟܐ ܫܘܠܢ̈ܐ ܥܒܕܐ ܝܘܚ ܘܛܘܦܣܐ ܗܘܝ ܩܬܢ ܐܪܡܢܝ̈ܐ ܕܐܟܝ ܦܘܩܕ ܠܘܟܘܢ ܒܐܘܡܬܢܝܘܬܐ، ܒܚܘܝܕܐ، ܒܪܒܐ ܡܢܕܝܢ̈ܐ ܫܦܝܪ̈ܐ ܩܕ ܐܢܝ ܒܪܫܐ ܝܢܐ ܒܕܐܗܐ ܐܘܪܚܐ. ܛܘܦܣܐ ܗܘܝ ܐܪܡܢܝ̈ܐ، ܐܢܐ ܗܡܫܐ ܐܡܪܢ ܒܟܠ ܥܒܘܕܘܝܬ̈ܐ ܫܦܝܪ̈ܐ ܩܕ ܥܒܕܐ ܝܢܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܬܪܓܢܢ ܡܘܚܒܐ، ܪܒܝ ܣܡܝܪ. ܝܐ، ܒܥܝܢ ܗܘܐ ܦܚܠܬܝ ܐܦ ܐܢܐ ܒܥܝܢ ܕܡܫܪܪܢ ܠܗܘ ܡܢܕܝ ܕܡܘܕܟܪܗ ܐܚܘܢܢ ܪܘܠܢܕ ܟܕ ܡܘܬܒ ܠܗ ܨܦܐ ܕܝܗ ܥܠ ܨܠܦܐ ܕܝܢ. ܐܚܢܢ ܒܚܙܝܐ ܝܘܚ ܓܘ Facebook ܡܘܕܟܪܘܟܘܢ، ܠܐ ܝܘܢ ܐܢܐ ܗܡܙܘܡܐ ܒܘܬ ܐܢܫ̈ܐ ܥܝܕܝ̈ܐ، ܒܫܡܬܐ ܓܘܪܬܐ ܐܝܬܠܢ ܟܗܢ̈ܐ ܘܐܦܣܩܘܦ̈ܐ ܘܫܡܫ̈ܐ ܘܐܢܫ̈ܐ ܐܚܪ̈ܢܐ ܕܥܒܕܝ ܠܗ ܓܢܝܗܝ ܚܝܠܢ̈ܐ ܝܢ ܝܠܝܦ̈ܐ ܓܘ ܠܫܢܢ، ܒܚܙܝܐ ܝܘܚ ܟܬܒܐ ܝܢܐ ܒܠܫܢ̈ܐ ܢܘܟܪ̈ܝܐ، ܠܐ ܕܩܕ ܐܢܫ̈ܐ ܐܚܪ̈ܢܐ ܦܪܡܝ، ܐܝܢܐ ܪܒܐ ܓܗ̈ܐ ܡܢ ܡܚܝܠܘܬܝܗܝ ܝܢ ܠܐ ܒܥܝ ܡܟܟܚܝ ܓܢܗ. ܐܝܐ ܪܒܐ ܦܫܡܬܐ ܓܘܪܬܐ ܝܠܗ، ܘܐܚܢܢ ܘܠܝܬܢ ܬܚܡܢܚ ܒܗܘ ܡܢܕܝ ܘܡܓܪܒܚ ܐܦܢ ܒܟܬܒܐ ܝܘܚ ܚܠܛܐ ܠܐ ܝܠܗ ܥܝܒܐ، ܐܝܕܢ ܟܬܒܢ ܒܠܫܢܐ ܕܓܢܝ ܘܗܘܐ ܚܠܛܐ، ܐܢ ܗܘܐ ܓܪܡܛܝܩܐܝܬ ܝܢ ܡܘܕܝ، ܒܨܦܝܝ ܝܠܗ ܡܢ ܟܬܒܢ ܒܠܫܢ̈ܐ ܢܘܟܪ̈ܝܐ. ܦܩܕܘ. ܒܣܝܡܐ ܪܒܐ ܪܒܝ ܣܡܝܪ. ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܢܐ ܡܝܩܪܢܘܟܘܢ ܘܡܚܒܢܘܟܘܢ، ܐܪܚܢ ܡܘܚܒܐ ܪܘܠܢܕ ܒܝܓܡܘܦ ܡܢ ܡܕܝܢܬܐ ܕܡܘܣܟܘ، ܐܢܐ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ، ܘܡܠܦܢܐ ܡܘܚܒܐ ܡܝܩܪܐ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ. ܚܘܪܙܢ ܝܠܗ ܐܕܝܐ ܩܘܪܒܐ ܕܚܕ ܣܥܬ ܘܦܠܓܐ. ܒܟܠ ܚܘܒܢ ܘܐܝܩܪܢ ܒܚܕܝܐ ܝܘܚ ܩܕ ܥܡܢ ܝܬܘܢ، ܒܚܙܝܢ ܝܬܘܢ، ܪܒܐ ܡܢܘܟܘܢ ܒܟܬܒܐ ܝܢܐ، ܗܘܝܐ ܝܠܗ ܚܕܟܡܐ ܪܦܦܐ ܦܪܣܬ ܚܙܢ ܡܢܝ ܡܘ ܒܟܬܒܐ ܝܠܗ، ܗܘܝܬܘܢ ܒܣܝܡ̈ܐ ܩܐ ܡܚܙܝܬܐ ܕܚܘܒܐ، ܘܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܘܠܐ ܝܘܚ ܒܥܝܐ ܡܪܝܚܚ ܠܗ ܪܒܐ ܥܠ ܦܪ̈ܓܢܢ ܡܘܚܒ̈ܐ ܩܕ ܠܐ ܡܣܩܕܚ ܩܬܘܟܘܢ. ܘܒܚܫܒܢ ܡܛܝܐ ܝܘܚ ܥܠ ܚܘܬܡܐ ܕܚܘܪܙܐ، ܘܐܕܝܐ ܛܠܒܚ ܡܢ ܡܝܩܪܐ ܪܘܠܢܕ ܐܓܪܬܐ ܐܚܪܝܬܐ. ܡܘܕܝ ܕܓܘ ܠܒܘܟܘܢ ܐܡܪܝܬܘܢ ܩܐ ܐܘܡܬܐ ܐܬܘܪܝܬܐ ܓܘ ܚܘܬܡܐ ܕܚܘܪܙܐ ܕܐܕܝܘܡ. ܦܩܕܘܢ ܡܝܩܪܐ ܪܘܠܢܕ. ܐܢܐ ܐܓܪܬܝ ܐܚܟܝ ܚܕ ܝܠܗ، ܚܘܒܐ ܗܘܝ ܠܢ ܐܚܢܢ ܐܬܘܪ̈ܝܐ. ܚܘܒܐ ܘܥܬܝܩܘܢ ܘܢܓܝܒܘܬܐ، ܗܘܚ، ܓܫܩܚ ܚܕ ܒܬܪ ܕܗܘ ܐܚܪܢܐ، ܚܦܛܚ، ܕܠܐ ܩܝܬܚ ܚܕ ܒܝܕ ܗܘ ܐܚܪܢܐ ܐܝܟ ܕܝܠܗ ܒܗܘܝܐ ܩܐ ܛܘܦܣܐ ܓܘ Facebook ܕܐܢܝ ܕܘܟܢ̈ܐ ܗܘܝܐ ܝܠܗ ܩܕ ܪܒܐ ܩܐ ܡܢܕܝܢ̈ܐ ܕܠܐ ܝܢܐ ܚܫܝܚ̈ܐ ܒܗܘܝܐ ܝܢܐ ܕܘܪܫܐ ܒܝܠ ܐܬܘܪ̈ܝܐ ܘܫܒܘܩ ܡܢ ܕܐܗܐ، ܐܝܬܢ ܪܒܐ ܦܪ̈ܨܘܦܐ ܕܝܢܐ ܢܘܟܪ̈ܝܐ ܝܢܐ ܒܫܩܠܐ ܝܢܐ ܥܠ ܓܢܝܗܝ ܫܡܐ ܐܬܘܪܝܐ ܘܝܢܐ ܐܝܟ ܡܗܕܐ ܐܬܘܪܝܐ ܘܐܬܘܪܝܐ ܠܐ ܝܢܐ ܦܪܡܐ ܩܕ ܐܝܡܢ ܕܒܥܝ ܓܘ ܫܒܟܐ ܓܪܕܐ ܕܫܘܬܦܝ ܡܨܝ ܡܦܠܚܝ ܐܝܡܢ ܕܫܡܐ ܕܒܥܝ ܠܗܘܢ ܘܚܙܝ ܘܛܠܒܝ ܒܝܗ. ܝܥܢܝ ܪܒܐ ܚܫܪ ܗܘܚ ܚܕ ܩܐ ܕܗܘ ܐܚܪܢܐ ܘܡܚܒܚ ܚܕ ܩܐ ܕܗܘ ܐܚܪܢܐ. ܐܗܐ ܡܢܕܝ ܠܙܡ ܝܠܗ، ܣܒܒ ܐܚܢܢ ܐܘܡܬܢ ܥܓܙܬܐ ܝܠܗ، ܢܦܝܠܬܐ ܝܠܗ ܒܕܪܐ ܓܘ ܕܐܗܐ ܐܚܘܠܬܐ ܥܣܩܐ ܩܕ ܠܒܢ ܕܘܪܒܢܐ ܝܠܗ. ܠܒܢ ܩܬ ܕܝܗ ܪܒܐ ܚܘܫܩܢܐ ܝܢܐ، ܐܝܢܐ ܓܘ ܗܘ ܠܒܐ ܒܘܫ ܚܫܩܢܐ ܕܗܘ ܦܪܨܘܦܐ ܐܬܘܪܝܐ ܐܚܪܝܐ ܚܙܬ ܐܝܬܢ ܓܘܗ ܙܪܝܪܐ ܕܒܗܪܐ. ܓܪܓ ܦܠܚܚ ܩܕ ܐܢܐ ܠܒܐ ܕܐܬܘܪ̈ܝܐ ܓܪܓ ܦܝܫ ܕܟܝܐ، ܢܝܚܐ ܢܝܚܐ ܕܟܚ ܠܗ، ܩܕ ܒܗܪܐ ܗܘܐ ܓܘ ܠܒܢ. ܩܕ ܐܢܐ ܙܪܝܪܐ ܕܒܗܪܐ ܕܝܢܐ ܓܘ ܠܒܢ ܡܢܕܪܫ ܦܠܛܝ ܠܒܗܪܐ ܘܠܒܘ̈ܬܐ ܕܝܢ ܦܩܚܐ، ܘܐܗܐ ܠܒܐ ܕܟܝܐ ܘܐܗܐ ܚܘܒܐ ܝܠܗ ܗܘ ܡܢܕܝ ܩܕܡܝܐ ܐܢܐ ܕܝܘܢ ܒܚܫܒܐ ܕܝܠܗ ܗܘ ܡܢܕܝ ܪܒܐ ܒܘܫ ܐܢܢܩܝܐ ܩܐ ܕܝܢ، ܣܒܒ ܗܡܘܢܐ ܝܘܢ ܐܚܢܢ ܠܐ ܚܙܚ ܡܠܟܘܬܐ ܕܐܬܘܪ ܗܠ ܕܠܐ ܗܘܚ ܕܟܝܐ ܒܠܒܐ ܘܗܠ ܕܠܐ ܗܘܚ ܐܬܘܪ̈ܝܐ ܫܪܝܪ̈ܐ. ܐܕܝܘܡ ܝܘܡܐ ܐܚܢܢ ܩܐ ܦܫܡܬܐ ܠܐ ܝܘܚ ܥܠ ܕܗܘ ܫܘܝܐ ܩܕ ܗܘܚ ܚܫܝܚ̈ܐ ܩܕ ܥܒܪܚ ܓܘ ܡܠܟܘܬܐ ܕܐܬܘܪ. ܩܕ ܥܒܪܚ ܓܘ ܡܠܟܘܬܐ ܕܐܬܘܪ، ܗܘܝ ܠܢ ܡܠܟܘܬܐ ܕܐܬܘܪ، ܐܚܢܢ ܓܪܓ ܗܘܚ ܐܬܘܪ̈ܝܐ ܫܪܝܪ̈ܐ. ܐܬܘܪܝܐ ܫܪܝܪܐ ܝܠܗ ܦܠܫܐ ܕܒܗܪܐ. ܒܣܝܡܐ ܪܒܐ ܡܝܩܪܐ ܪܘܠܢܕ. ܒܣܝܡܐ ܪܒܐ. ܪܒܐ ܣܡܝܪ. ܡܘܚܒ̈ܝ ܕܚܙܐ ܠܢ ܡܝܩܪܐ ܪܘܠܢܕ ܪܒܐ ܡܘܟܟܚܐ ܠܗ ܓܢܗ ܕܠܐ ܬܪܘܝ ܠܫܢܢ، ܡܚܕ ܡܘܕܟܪܝ ܡܩܕܡ ܥܕܢܐ ܠܫܢܐ ܐܬܘܪܝܐ ܕܪܝܐ ܘܠܫܢܐ ܣܘܪܝܝܐ ܕܝܠܗ ܕܩܪܚ ܠܗ ܠܫܢܐ ܥܬܝܩܐ. ܝܠܝܦܐ ܝܠܗ ܘܡܨܝܐ ܝܠܗ ܕܟܬܒ ܘܗܡܙܡ ܒܠܫܢܐ ܥܪܒܝܐ ܘܒܠܫܢܐ ܥܒܪܝܐ. ܘܕܠܐ ܕܐܢܝ ܗܠܒܬ ܐܝܬ ܠܗ ܝܕܥ ܠܫܢ̈ܐ ܐܚܪ̈ܢܐ ܕܠܐ ܠܫܢܐ ܐܘܪܣܢܝܐ ܘܠܫܢܐ ܐܢܓܠܝܫܝܐ ܘܦܪܢܣܝܐ. ܐܝܟ ܕܒܚܙܝܐ ܝܘܚ ܐܗܐ ܝܘܠܦܢܐ ܠܫܢܝܐ، ܕܠܐ ܝܘܠܦܢ̈ܐ ܐܚܪ̈ܢܐ ܗܠܒܬ ܕܩܢܝܐ ܝܠܗ ܡܝܩܪܐ ܪܘܠܢܕ ܓܘ ܕܐܗܐ ܡܬܚܐ ܕܚܝܘܬܗ، ܠܐ ܝܠܗ ܩܐ ܓܢܗ ܕܝܗ ܦܪܨܘܦܐܝܬ، ܒܣ ܒܚܙܝܐ ܝܘܚ ܕܐܟܝ ܡܦܠܘܚܐ ܝܠܗ ܩܐ ܝܘܬܪܢܐ ܕܠܫܢܐ ܐܬܘܪܝܐ ܕܪܝܐ. ܣܒܒ ܐܚܢܢ ܝܘܚ ܓܘ ܟܘܬܫܐ، ܚܕ ܟܘܬܫܐ ܪܒܐ ܚܝܠܢܐ ܩܐ ܚܡܝܬܐ ܕܠܫܢܢ. ܘܐܢ ܒܥܝܚ ܠܫܢܢ ܕܚܡܚ ܠܗ، ܘܠܐ ܕܡܬܛܘܪܚ ܠܗ، ܩܕ ܠܚܡ ܡܢ ܙܒܢܐ ܕܒܚܝܐ ܝܘܚ ܓܘܗ. ܐܚܢܢ ܗܠܒܬ ܒܥܕܢܐ ܕܐܒܗ̈ܬܢ ܒܚܝܐ ܝܗܘܘ ܓܘ ܡܬܘܬ̈ܐ ܘܒܠܝܓܐ ܒܙܪܥܘܬܐ ܘܒܠܝܓܐ ܒܡܢܕܝܢ̈ܐ ܦܫܝܛܐ، ܐܝܬ ܗܘܐ ܠܢ ܠܫܢܐ ܡܠܝܢܐ ܩܐ ܟܠܝܗܝ ܚܝܘܬܐ ܕܡܪܚܛܚ ܗܘܐ ܠܗ. ܐܝܢܐ ܐܕܝܘܡ ܝܘܡܐ ܓܘ ܙܒܢܐ ܕܬܘܩܢ̈ܐ ܘܓܘ ܙܒܢܐ ܕܝܘܠܦܢ̈ܐ ܒܚܙܝܐ ܝܘܚ ܩܕ ܣܢܝܩܘܬܐ ܪܒܐ ܪܒܬܐ ܝܠܗ ܩܕ ܠܫܢܢ ܡܬܛܘܪܚ ܠܗ ܕܠܚܡ ܥܡ ܙܒܢܐ. ܣܒܒ ܐܢ ܒܪܘܢܐ ܕܓܢܝ ܝܢ ܒܪܬܐ ܕܓܢܝ ܐܢ ܒܩܪܐ ܠܝ ܝܢ ܒܩܪܝ ܡܘܕܝ ܝܠܗ ܐܝܐ ܚܫܚܬܐ ܒܠܫܢܢ ܘܐܝܢ ܐܝܐ ܚܫܚܬܐ ܕܡܢܐ، ܐܢܐ ܠܐ ܝܕܥܢ ܒܠܫܢܢ، ܒܣ ܒܠܫܢܐ ܥܪܒܝܐ ܗܕܟܐ ܝܡܪܚ ܝܢ ܒܠܫܢܐ ܐܢܓܠܝܫܝܐ ܝܢ ܓܘܒܢܐ ܒܠܫܢܐ ܣܘܝܕܝܐ ܝܢ ܡܢܝ ܕܗܘܐ. ܐܝܟ ܕܒܚܙܝܐ ܝܘܚ ܚܒܝܒܝ، ܐܚܢܢ ܪܒܐ ܣܢܝܩܐ ܝܘܚ ܠܗܕܟܐ ܦܪ̈ܨܘܦܐ ܕܐܝܬ ܠܗܘܢ ܚܘܒܐ ܘܡܟܟܘܚܐ ܝܢܐ ܘܕܒܚܐ ܝܢܐ ܡܢ ܕܐܢܝܗܝ. ܘܐܘ ܝܘܠܦܢܐ ܕܝܢܐ ܩܢܝܐ ܠܗ ܗܠܒܬ ܝܠܗ ܐܝܩܪܐ ܩܐ ܦܪܨܘܦܐ ܕܓܢܝܗܝ، ܒܣ ܡܚܕܝܐ ܗܕܝܐ ܕܚܙܐ ܠܢ ܐܗܐ ܛܘܦܣܐ ܒܗܪܢܐ ܩܕ ܝܠܗ ܐܝܩܪܐ ܩܐ ܟܠܗ ܐܘܡܬܢ، ܣܒܒ ܐܗܐ ܝܘܠܦܢܐ ܦܝܫܐ ܝܠܗ ܡܘܦܠܚܐ ܩܐ ܝܘܬܪܢܐ ܕܒܢܝ̈ ܐܘܡܬܢ. ܘܐܝܬ ܠܝ ܣܒܪܐ ܟܕ ܐܝܬ ܦܪ̈ܨܘܦܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܟܒܪ ܕܠܐ ܗܘܝ ܫܡܝܥܐ ܒܘܬ ܡܝܩܪܐ ܪܘܠܢܕ، ܒܣ ܒܬܪ ܕܐܝܐ ܬܦܩܬܐ ܒܝܕ ܝܕܥܝ، ܣܒܒ ܐܚܢܢ ܣܢܝܩܐ ܝܘܚ ܕܗܘܐ ܚܕ ܐܣܘܪܐ ܪܒܐ ܥܡܘܩܐ ܒܝܠ ܐܬܘܪ̈ܝܐ ܕܓܘ ܐܬܪ̈ܘܬܐ ܦܪ̈ܝܫܐ، ܓܘ ܚܩܠ̈ܐ ܦܪ̈ܝܫܐ، ܩܕ ܡܨܚ ܫܘܠܢ ܐܘܡܬܢܝܐ ܢܒܠܚ ܠܗ ܠܩܕܡܐ. ܡܢ ܓܒܐ ܕܓܢܝ، ܘܡܢ ܗܠܒܬ ܡܢ ܓܒܐ ܕܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ ܒܐܡܪܐ ܝܘܢ ܒܣܝܡܐ ܪܒܐ ܪܒܐ ܡܝܩܪܐ ܪܘܠܢܕ، ܐܢܬ ܝܘܬ ܚܕ ܛܘܦܣܐ ܘܐܝܬ ܠܝ ܣܒܪܐ ܥܠܝܡ̈ܬܢ ܘܥܠܝܡ̈ܢ ܒܬ ܓܘܓܝ ܘܪܚܫܝ ܒܐܗܐ ܫܒܝܠܐ ܕܫܩܠ ܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܐܠܗܐ ܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ ܩܕ ܚܙܚ ܪܒܐ ܡܢ ܦܠܛܐ ܕܐܗܐ ܦܘܠܚܢܘܟܘܢ ܩܫܝܐ ܕܪܒܐ ܫܢ̈ܐ، ܘܗܡܘܢܐ ܝܘܢ ܒܬ ܐܙܠ ܫܢ̈ܐ ܐܚܪ̈ܢܐ. ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܘܚܘܠܡܢܐ ܕܡܨܝܬܘܢ ܡܬܡܡܘܬܘܢ ܠܨܒܘܬܘܟܘܢ ܐܘܡܬܢܝܬܐ ܘܐܬܘܪܝܬܐ، ܘܒܣܝܡܐ ܪܒܐ. ܠܐ ܕܩܪܐ ܪܒܝ ܣܡܝܪ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܐܝܬ ܠܝ ܫܠܡܐ ܘܚܘܒܐ ܩܐ ܕܐܢܝ ܓܫܩܢ̈ܐ ܕܐܗܐ ܚܘܪܙܐ ܕܝܘܟܘܢ، ܦܪܝܫܐܝܬ ܩܐ ܕܐܢܝ ܕܐܕܝܐ ܟܬܝܒܐ ܝܢܐ ܒܘܩܪ̈ܐ ܪܒܐ، ܘܡܝܩܪܬܐ ܓܢܐ ܚܕܟܡܐ ܩܪܝܐ ܗܘܐ، ܒܠܟܐ ܚܕܟܡܐ ܫܩܝܠܐ ܝܠܗ. ܘܫܠܡܝ ܘܚܘܒܝ ܩܐ ܟܠܗ ܕܐܗܐ ܐܘܡܬܐ ܕܝܢ ܐܕܝܘܡ ܝܘܡܐ ܒܘܪܒܙܬܐ ܒܐܪܒܥܐ ܦܢܝ̈ܬܐ ܒܐܗܐ ܡܬܥܡܪܢܝܬܐ. ܗܘܝܬܘܢ ܒܣܝܡ̈ܐ ܠܓܗܐ ܐܚܪܬܐ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܝܩܪܐ ܪܘܠܢܕ ܩܕ ܥܡܢ ܝܬܘܢ ܗܘܐ، ܡܘܬܝ ܠܘܟܘܢ ܥܕܢܐ ܘܗܘܐ ܠܗܘܢ ܥܡܢ ܦܪ̈ܓܢܢ ܡܘܚܒ̈ܐ، ܐܘܦ ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܒܚܙܝܐ ܝܬܘܢ، ܒܫܡܥܐ ܝܬܘܢ، ܥܡܢ ܝܬܘܢ، ܡܚܙܘܝܐ ܝܬܘܢ ܚܘܒܐ ܘܐܝܩܪܐ. ܩܒܠܘܢ ܚܘܒܢ، ܫܠܡܢ ܘܐܝܩܪܢ ܟܠ ܚܕ ܡܢܘܟܘܢ. ܪܒܐ ܒܚܕܝܐ ܝܘܚ ܩܕ ܚܘܪܙܐ ܕܝܢ ܠܐ ܝܢܐ ܚܘܪܝ، ܩܕ ܐܗܐ ܟܟܚܐ ܕܝܢ ܠܐ ܝܠܗ ܚܘܪܝ، ܩܕ ܗܘܝܐ ܝܠܗ ܚܕ ܝܘܬܪܢܐ، ܚܕ ܒܘܣܡܐ ܩܐ ܦܪ̈ܓܢܢ ܘܫܡܥܢ̈ܢ. ܐܝܢܐ ܐܕܝܐ ܚܘܪܙܢ ܚܬܡܚ ܠܗ، ܘܫܒܩܚ ܩܐ ܟܠܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܥܡܘܟܘܢ ܘܡܢܕܪܫ ܚܕܒܫܒܐ ܕܐܘܫܥܢܐ ܗܘܐ ܒܪܝܟܐ ܥܠ ܟܠ ܚܕ ܡܢܘܟܘܢ، ܘܦܘܫܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.